ܝܥܢܝ، ܐܘ ܝܕܥܬܢܐ ܕܘ ܣܘܪܝܝܘܬܐ، ܟܘܬ ܟܠ ܥܬ ܡܩܪܒܐ. ܝܘܠܘܦܐ ܗܘܐ ܢܫܝܕܐ، ܩܪܒ ܐܫܘ ܥܝܢ ܫܓܠܐ ܒܩܪܝܒܐ ܝܢܐ ܚܕ، ܟܘ دعوة ܐܚܢܐ ܐܢܘ ܫܝܕܢ. ܡܪܠܗ ܐܘܡܪ ܠܝܬ ܠܥܙܐ ܣܘܪܝܝܐ ܕܟܐ ܒܪܟܟܐ ܟܘ ܕܘ ܠܥܙܬܟܘ. ܘܡܪܠܗ ܣܬܐ، ܟܬܒܘ ܐܘ ܠܥܙܬܟܘ، ܟܬܒܘ ܐܘ ܠܥܙܬܟܘ. ܠܐ ܩܪܝ ܕܟܬܒܢܐ ܠܗ، ܬܘܕܝ ܐܝܠܗ ܐܘ ܛܝܣܐ ܕܟܬܒܠܗ ܐܘ ܠܥܙܐ. ܫܪܠܗ ܟܠܗ ܐܘ ܟܬܒܐ ܡܬܝܩܢܢܐ. ܐܘ ܟܬܒܐ ܐܝܕܐ ܟܬܒܐ ܘܟܬܒܠܗ ܒܐܠܡܢܝܐ، ܒܥܝܢ ܙܒܢܣܬܢܐ. ܒܣ ܟܘܡܢܐ ܚܒܪܐ ܐܘ ܣܝܘܡ ܬܪܓܡ ܠܗ ܠܘ ܥܪܒܝ. ܐܝܘܐ. ܐܝ. ܒܣ ܐܘ ܥܙܐ ܒܣ ܡܫܠܐ ܥܡܝ ܡܠܦܢܐ ܫܒܘ. ܫܒܘ، ܐܝ. ܙܡܪܢܐ ܟܡܐ ܡܐܠܟܐ. ܐܘܟܝ. ܐܝܬܠܢ ܒܘ ܬܠܦܘܢ ܥܘܕܘ ܦܪܘܦܣܘܪ ܐܛܘ ܝܣܬܪܘܝܐ ܥܡܝܢܐ. ܒܫܝܢܐ ܡܠܦܢܐ، ܠܝܬ ܚܪܣܬ ܐܝܕܢ ܕܘܪܐ ܝܘܡܘܟܘ. أهلا وسهلا، ܒܫܝܢܐ ܘܒܫܠܡܐ. ܒܫܝܢܐ. ܥܘܕܘ ܡܒܚܣܠܢ ܥܠ ܦܘܠܚܢܐ ܕܘܟ ܕܣܡܢܘܟ ܒܚܣܪܐ ܕܘ ܠܥܙܐ ܕܘ ܡܠܚܣܐ، ܡܬܝܩܢܢܐ ܟܬܠܘܟ ܟܬܒܐ، ܟܠܗ ܟܬܒܐ ܣܝܕܝܢܐ. ܘܗܪܟܐ ܟܬܠܢ ܦܪܨܘܦܐ ܒܠܟܐ ܟܕܥܬܐ ܣܬܢܐ ܕܟܬܢܐ ܡܠܚܣܐ. ܡܢ ܟܒܥܬ ܕܡܬ ܥܠ ܡܠܚܣܐ ܡܠܦܢܐ؟ ܐܢܐ ܠܐ ܫܡܝܢܐ ܓܠܒܐ ܛܒܐ ܡܕܡܠܟ، ܒܣ ܟܘܡܢܐ ܡܫܝܠܟ ܠܝ ܥܠ ܐܘ ܡܕܐ ܕܣܡܠܝ، ܥܠ ܐܘ ܠܫܢܐ ܕܡܠܚܣܐ، ܝܥܢܝ ܫܪܠܐ، ܫܪܠܐ. ܠܐ ܬܝ ܗܘܟܐ. ܗܘܟܝܐ. ܐܝ، ܐܫܪ ܐܝ ܟܝܪܘܟܬܐ ܐܫܡܗ ܝܪܝܟܬܐ ܝܘ ܟܘܒܥܢܐ ܕܡܪܚܝܢܐ، ܡܪܚܢܐ ܠܗ. ܩܘܕ. ܝܥܢܝ ܐܢܐ ܡܩܡ 40 ܫܢ̈ܐ، ܗܢܝ ܒܫܬܐ ܕ1986 ܟܬ ܗܘܝܢܐ ܒܕܝܪܒܟܪ، ܟܘܪܚ ܗܘܝܢܐ ܥܠ ܡܫܝܚܝ̈ܐ ܕܦܠܝܬܝ ܗܘܘ ܡܘ ܣܝܦܐ، ܢܩܠܐ ܟܬ ܗܘܐ ܗܢ ܩܪܝܒܘܬܐ، ܩܪܝܒܐ ܠܕܝܪܒܟܪ، ܡܫܝܚܝ̈ܐ، ܗܢ ܡܓܓܘܠܝ ܗܘܘ ܥܪܒܝ، ܗܢ ܡܓܓܘܠܝ ܗܘܘ ܒܣܘܪܝܬ، ܘܐܩܪܝ ܗܘܘ ܐܘܣܢܝ ܟܠܗ ܩܛܝܠܝ، ܘܦܠܝܬܝ ܒܣ ܚܕ، ܬܪܝ، ܬܠܬܐ ܡܢ ܟܠ ܩܪܝܬܐ، ܢܩܠܐ ܐܝ ܢܩܠܐ ܝܘ ܟܘܪܚ ܗܘܝܢܐ ܥܠ ܐܢܘ ܫܢܟ ܕܡܓܓܘܠܝ ܗܘܘ ܥܪܒܝ، ܡܢ ܟܥܒܝܐ، ܡܢ ܩܛܪܒܠ، ܡܢ ܟܪܘܚܝܐ، ܡܢ ܩܪܒܫ، ܡܬܩܪܝ ܗܘܘ ܐܘܣܢܟ ܡܢ ܩܪܝܒܐ ܠܕܝܪܒܟܪ، ܢܩܠܐ ܟܬ ܗܘܐ ܒܥܕܬܐ ܕܡܪܝܡ ܐܢܐ ܒܕܝܪܒܟܪ، ܟܬ ܗܘܐ ܩܫܐ ܚܘܪܝ ܥܙܝܙ ܓܘܢܠ. ܘܗܢܘ، ܝܥܢܝ، ܚܒܪܐ ܕܝܕܝ ܗܘܐ ܓܠܒܐ ܡܓܓܘܠܝ ܗܘܝܢܐ ܥܡ ܚܕܘܕܐ ܘܝܘܡܐ ܡܪܠܗ ܠܝ ܟܬܠܝ ܗܪܟܐ ܢܘܫܐ ܕܟܘ ܡܓܓܘܠܝ ܠܫܢܐ ܕܗܫ ܠܐ ܫܡܝܥܬ ܠܗ. ܟܘ ܫܒܚ ܐܫܡܗ ܠܘ ܣܘܪܝܝܐ ܕܝܕܢ، ܐܝܠܗ غير ܡܕܐ ܝܘ. وفعلا ܐܡܬܐ ܠܗ ܬܪܝ ܬܠܬܐ ܢܘܫܐ ܨܘܒܐ ܘܓܓܝܠܝ ܥܡܝ، ܘܐܝܠܗ ܫܘܢܬܐ ܡܕܐ ܓܠܒܐ غريب ܗܘܐ، ܝܥܢܝ ܗܫ ܠܐ ܫܡܝܥ ܗܘܝܢܐ ܗܘܟܐ ܡܕܐ، ܒܣ ܗܢܟ ܓܠܒܐ ܨܘܒܐ ܗܘܝܢܐ ܘܠܐ ܡܓܓܘܠܝ ܗܘܘ ܛܒܐ. ܝܥܢܝ ܠܐ ܠܝܬ ܗܘܐ ܒܦܗܡܢܐ ܛܒܐ ܡܢ ܡܓܓܘܠܝ ܗܘܘ. ܐܢܩܠܐ، ܐܝ ܢܩܠܐ ܝܘ ܗܢܟ ܡܪܐ ܠܝ ܟܡܝ ܟܝܬܘ ܒܩܡܫܠܝ، ܚܕ ܙܠܡ ܕܝܕܢ ܝܘ، ܬܡܐ ܒܩܡܫܠܝ ܒܣܘܪܝܐ ܟܘ ܥܝܫ، ܘܗܘ ܟܡܓܓܠ ܗܫ ܛܒ ܡܝܢܢ. ܐܢܩܠܐ ܕܝܪܝ ܫܬܐ ܐܙܝܠ ܩܡܫܠܝ ܘܟܪܟܢܐ ܥܠ ܐܘ ܙܠܡܐ ܗܘ، وفعلا ܚܙܐ ܠܝ ܐܘ ܙܠܡܐ ܗܘ ܐܫܡܗ ܐܒܪܗܝܡ ܚܢܐ. ܘܐܙܝܢܐ ܓܒܗ ܠܘ ܒܝܬܐ ܘܝܬܝܒܝܢܐ ܘܚܙܐ ܠܝ، فعلا ܐܘ ܙܠܡܐ ܗܘ ܓܠܒܐ ܫܦܝܪܐ ܡܓܓܠ ܗܘܐ ܒܘ ܠܫܢܐ ܗܘ. ܘܡܠܠܗ، ܟܘܕܥܬ ܐܘ ܠܫܢܢܐ ܕܝܕܘܟ ܡܕܐ ܓܠܒܐ مهم ܝܘ، ܫܦܝܪܐ ܝܘ، مهم ܝܘ ܠܘ تاريخ ܕܘ ܠܫܢܐ ܣܘܪܝܝܐ. ܘܐܚܢܐ ܟܒܥܢ، ܐܚܢܐ لازم ܕܣܝܡܝܢܐ ܟܬܒܐ ܠܘ ܠܫܢܢܐ ܕܝܕܘܟ. لازم ܗܬ ܝܬܒܬ ܥܡܝ ܟܡܐ ܝܘܡ̈ܐ، ܒܠܟܐ ܫܒܬܐ، ܟܠ ܝܘܡ ܟܕܘܬܬ ܥܡܝ، ܘܫܘܓܠܝܢܐ ܥܡ ܚܕܘܕܐ، ܘܒܬܪ ܟܒܝ ܟܘܬܒܢܐ ܐܘ ܟܬܒܐ ܗܘ. ܘܡܠܗ ܐܝ ܓܡܘܠܝܬ ܟܣܝܡܝܢܐ ܐܘ ܡܕܢܐ. ܟܫܡܥܬ؟ ܐܝ، ܐܝ، ܒܣܢܛܝܢܐ ܒܣ، ܐܘ ܐܒܪܝܕܐ، ܟܬ ܗܘܐ ܠܗ ܐܒܪܐ، ܐܫܡܗ ܨܠܝܒܐ ܗܘܐ ܟܘܡܢܐ. ܗܘ ܒܘܠܐ ܠܝܘ، ܡܠܗ ܠܘ ܒܒܘ، ܡܠܗ ܒܒܐ، ܠܘ ܟܘܕܥܢܘ ܗܢܘ ܐܘ ܙܡܢܘ ܢܘܟܪܝܘ ܝܘ، ܠܘ ܟܘܕܥܝܢܐ ܠܗ، ܠܘ ܟܘܕܥܝܢܐ ܡܢ ܝܘ ܐܘ مقصد ܕܝܕܗ، ܘܒܬܪ ܐܚܢܐ ܡܫܝܚܘܝܐ ܝܢܐ، ضعيف ܝܢܐ، ܟܘܕܥܝܢܐ ܡܝ ܚܟܘܡܐ، ܝܥܢܝ ܐܘܢܘ ܟܘܡܢܘ ܠܙܘܟ ܓܒܘ ܙܠܡܘ. ܘفعلًا ܕܝܪܝ ܝܘܡܘ، ܒܘ ܣܦܪܘ ܐܬܝ ܐܘ ܙܠܡ ܡܠܗ ܠܝ ܐܫܪ ܐܘܢܘ ܟܘܡܢܘ ܝܥܢܝ ܟܘܕܥܝܢܐ، ܠܝܒܝ ܐܘܣܝܢܘ ܓܒܘܟ، ܝܥܢܝ ܠܝܒܝ ܝܘܬܒܢܘ ܓܒܘܟ، ܐܚܢܐ ܟܘܕܥܝܢܐ. ܒܣ ܡܠܗ ܠܝ، ܒܘ ܩܝܬܘ ܟܬܘܝܢܘ ܒܠܒܢܢ، ܟܝܬ ܠܝ ܒܪܬܘ ܒܠܒܢܢ، ܐܢܩܠܐ، ܐܝ ܢܩܠܝܘ ܒܠܒܢܢ سربست ܝܘ، ܟܝܒܢ إذا ܗܬ، ܝܥܢܝ ܟܕܘܣܬ ܠܒܢܢ، ܟܝܒܢ ܚܘܙܝܢܐ ܚܕܘܕܐ ܘܝܘܬܒܝܢܐ ܥܡ ܚܕܘܕܐ، ܝܥܢܝ ܬܡܘ سربست ܝܘ. ܘܐܘܢܘ ܚܙܐ ܠܝ ܐܘ ܡܕܢܘ ܓܠܒܐ مهم. ܘܣܡ ܠܝ ܓܗ ܕܝܕܗ ܘܐܙܝܠ ܠܒܢܢ، ܘܣܡ ܠܝ contact ܥܡ ܐܝ ܒܪܬܝܘ ܕܝܕܗ، ܐܫܡܐ ܫܡܘ ܟܘܡܢܘ، ܟܬܘܣܟ. ܐܫܡܐ ܫܡܝܪܡ ܠܐ؟ ܐܙܝܠ ܓܒܐ. ܘفعلًا، ܝܥܢܝ، ܒܝ ܚܪܝܬܘ ܐܬܝ ܐܘ ܙܠܡ ܘܦܬܚ ܠܗ ܠܝ تليفون ܐܡܘ ܒܒܐ، ܘܕܝܪܝ ܝܘܡܘ ܐܙܝܠ ܬܡܘ. ܗܢܐ ܥܝܫܝ ܗܘܘ ܒܩܪܝܬܘ ܐܫܡܐ ܛܠܝܐ. ܛܠܝܐ. ܒܘ ܓܒܘ ܕܒܥܠܒܟ. ܐܙܝܠ ܬܡܘ ܘܝܬܝܒܝܢܐ ܘܒܕܐ ܠܢ ܒܘ ܫܘܓܠܘ ܘܓܠܒܐ ܫܦܝܪܘ ܟܠ ܡܕܝ ܐܙܐ، ܡܠܝ ܠܗ ܫܒܬܘ ܗܘܟܐ ܣܝܡܝܢܐ، ܟܬܘܒܐ ܟܠ ܡܕܝ ܚܙܝܪܘ. ܒܣ ܡܝܩܪܘ ܐܘܬܘ، دكتور إسحاق، ܡܝܩܪܘ ܐܝܣܚܩ، ܕܐܙܘܟ ܓܒܝ ܗܪܟܐ ܟܫܘܡܥ ܠܘܟ. ܕܝܪܝ ܝܘܡܘ ܗܘܝ ܡܕܝ ܐܡܝܐ، ܝܥܢܝ ܡܝܬܐ ܡܝܬܘ، ܘܓܒܝܪܝ ܕܥܪܝ ܩܡܫܠܝ. ܘܠܐ ܬܘܝܒܢ ܡܬܝܡܝܢܐ ܐܘ ܫܘܓܠܘ ܕܝܢ. ܝܥܢܝ، ܠܘ ܡܕܢܘ ܟܬܘ ܠܝ ܟܬܘܒܘ ܒܣ ܟܝܬܢ معلومات ܢܘܩܘܣܐ. ܒܣ مع ذلك، ܝܥܢܝ، ܐܘ ܟܬܘܒܘ ܕܟܬܘ ܠܝ ܟܘ ܡܚܘܐ إنه ܟܝܬ ܗܘܐ ܗܘܟܐ ܠܫܢܘ ܕܡܫܓܘܠܝ ܗܘܐ ܐܝܒܗ. ܡܝܩܪܘ ܐܘܬܘ، ܐܘܫܝ ܘܠܝܕܝ، دكتور إسحاق، ܕܐܙܘܟ ܓܒܝ ܒܠܒܢܢ ܟܠܗ ܗܪܟܐ ܟܫܘܡܥ ܠܘܟ، ܗܝ ܚܡܐ ܡܫܓܠܘܢܐ ܕܘ ܠܫܢܢܘ ܝܘ. ܒܣ ܟܘܒܥܢܘ ܕܡܫܐܢܘܟ ܗܬ، ܕܟܬܘ ܠܘܟ ܥܠ ܐܘ ܛܘܪܘܝܘ ܕܡܝܕܢܣܬܐ، ܘܟܬܘ ܠܘܟ ܥܠ ܡܠܚܬܘ، ܘܟܬܒܬ ܥܠ ܐܘ ܠܫܢܘ. ܐܝ ܕܪܒܘ ܓܡܥܬܬ، ܐܝܟܘ ܓܡܥܬܬ ܐܘ ܠܫܢܢܘ ܕܡܠܚܬܘ، ܠܐܝܟܘ ܩܘܪܘ ܐܘ ܐܙܐ ܒܢܝܕܐ ܒܘ ܠܫܢܘ ܣܘܪܝܘܝܘ؟ ܐܫܪ ܟܘܬ ܟܘܕܥܘܬܘ ܟܝܬ ܓܠܒܐ ܠܫܢ̈ܐ ܚܕܬ̈ܐ ܕܟܘܬܢ ܡܘ ܠܫܢܘ ܐܘܪܡܘܝܘ قديمܘ، ܝܥܢܝ ܡܘ عتيقܘ، ܡܘ ܐܘܪܡܘܝܘ. ܘܐܘ ܠܫܢܘ ܕܡܠܚܬܘ ܩܪܝܒܘ ܝܘ ܠܘ ܠܫܢܘ ܣܘܪܝܘܝܘ، ܒܣ ܠܐ ܬܝܘ ܥܝܢܝ ܡܕܝ، ܠܐ ܬܝܘ ܥܝܢܝ ܠܫܢܘ، ܟܝܬ ܡܕܝ ܡܫܚܠܦܐ ܣܬܝ. ܒܣ ܠܝܒܢ ܕܡܝܢܐ مثلًا ܐܘ ܠܫܢܘ ܥܬܝܩ ܝܘ، ܝܥܢܝ ܐܗܐ ܗܫ ܥܬܝܩܬܪ ܝܘ ܡܘ ܣܘܪܝܘܝܘ، ܐܘ ܐܘ ܣܘܪܝܘܝܘ ܥܬܝܩܬܪ ܝܘ. ܗܢܝ ܬܪܝ ܠܫܢ̈ܐ ܕܟܝܬܢܐ ܩܪܝܒܐ، ܒܣ متطور ܒܓܒܐ ܡܫܚܠܦܐ. ܒܣ ܟܝܬ ܗܘܐ ܠܗ ܗܘܟܐ ܚܒܪ̈ܐ ܓܠܒܐ ܢܘܩܘܣܐ ܕܠܘ ܟܚܘܙܝܢܢ ܒܣܘܪܝܘܝܘ. مثلًا ܟܘܡܝܣܝ، ܝܥܢܝ ܒܡܥܢܐ ܕܓܠܒܐ. ܝܥܢܝ ܣܝ ܡܝ ܣܓܝ. ܡܝ ܣܓܝ. ܣܓܝ ܟܡܐ. ܐܝ، ܗܘܟܐ ܡܕܘܢܐ ܟܝܬ ܗܘܐ ܠܗ، ܝܥܢܝ ܚܒܪ̈ܐ ܥܬܝܩ̈ܐ ܕܠܘ ܦܝܫܝ ܒܣܘܪܝܘܝܘ. ܒܣܘܪܝܘܝܘ. ܡܝܩܪܘ، ܗܬ ܟܕ ܬܥܝܒܬ ܒܘ ܡܕܢܘ ܬܪܐ ܠܘܟ ܠܢ، ܝܥܢܝ، ܐܝ ܣܝܡܬܬ̈ܐ ܚܙܝܢܬ̈ܐ ܕܦܝܫܘ ܝܘܪܬܘܬܘ ܠܝܢܐ، ܡܢ ܟܝܒܘܟ ܕܡܬ، ܐܢܐ ܩܐ ܠܥܠܝܡ̈ܐ ܕܩܝܡܝ ܗܪܟܐ ܒܐܘܢܝܒܪܣܝܬܐ ܕܐܘܪܘܦܐ، ܣܝܡܝ ܠܒܘ ܕܘ ܡܠܚܬܘ ܕܠܡܬ ܠܗ ܡܝ ܝܪܥܘ. ܝܥܢܝ ܗܬ ܟܕ ܝܕܘܥܬܘܢܘ ܡܘ ܒܝܬ ܨܘܒܘ ܡܝ ܐܘܢܝܒܪܣܝܬܐ ܟܝܒܘܟ ܕܘܒܬ ܠܢ ܡܠܚܘ ܐܘ ܫܝܪܐ ܡܕܐ. ܐܘ ܠܫܢܘ ܕܡܠܚܬܘ ܡܝܬܘ ܝܘ، ܝܥܢܝ ܠܘ ܦܐܫ. ܝܥܢܝ ܐܘ ܙܠܡܐ ܕܓܓܠܢܘ ܥܠܗ، ܐܒܪܗܝܡ ܚܢܐ ܡܐܬ ܗܢܝ ܟܡܐ ܝܫܢ̈ܐ. ܒܣ ܟܠܗ ܗܘܐ ܒܪܘ ܕܟܬܘܪ ܐܝܣܚܩ ܗܪܟܐ ܟܡܫܓܠܗ، ܟܠܗ ܗܪܟܐ ܟܘܡܢܘ ܟܚܘܙܬ ܠܗ ܒܪܟܝ؟ ܐܝ، ܟܘܙܢܐ ܠܗ، ܐܝ، ܒܣ ܗܢܟ ܝܥܢܝ ܐܢܐ ܥܡܝܕܐ ܠܝܬܢܐ ܝܥܢܝ ܟܕ ܐܘ ܒܒܐ، ܐܘ ܒܒܐ ܗܫ أصلي ܗܘܐ ܝܥܢܝ. ܐܘ ܒܒܐ ܗܫ ܡܫܓܠ ܗܘܐ ܝܥܢܝ ܡܢ ܢܥܡܘܬܗ، ܘܡܫܓܠ ܗܘܐ ܛܘܒܐ. ܒܣ ܗܢܟ ܐܝ ܟܕܥܝ ܟܘܬܐ ܠܒܘ ܠܝܐ، ܟܝܒܘܟ ܡܫܝܬܐ ܟܡܐ ܚܒܪ̈ܐ، ܒܣ ܟܘܡܢ ܝܥܢܝ ܐܘ ܠܫܢܐ ܥܕܘ ܡܝܬܐ ܝܘ، ܟܝܒܢ ܟܘܬܒܝܢܐ ܥܠ ܐܘ ܡܕܐ ܕܟܝܬܠܢ، ܒܣ ܙܝܕ ܡܕܐ ܠܝܒܢ ܣܝܡܝܢܐ. ܐܘܟܝ. ܬܘܕܝ ܓܠܒܐ ܡܠܦܢܘ ܠܘ ܬܠܦܘܢܝܕܘܟ ܕܡܫܬܘܬܦ ܠܘܟ ܠܝ ܬܚܪܣܬܐ. أهلا وسهلا، ܬܘܕܝ ܐܠܟܘ. ܬܘܕܝ ܓܠܒܐ. ܐܠܘ ܡܕܝܡܟܘ. ܐܣܝ ܟܘܫܘܪܘ ܒܚܝܕܘܟ. ܡܦܨܚܘܢܐ ܓܠܒܐ ܘܟܐ ܠܫܢܐ ܣܘܪܝܝܐ ܓܠܒܐ ܫܦܝܪܐ ܕܟܡܫܓܠܬ. ܚܕܝ ܥܕܣܬ، ܬܘܕܝ ܓܠܒܐ. ܬܘܕܝ ܐܠܟܘ. ܦܘܫܘܢ ܒܫܠܘܡܐ. ܬܘܕܝ. ܐܘܣܝܘ. ܟܡܬܝܩܢܢܐ ܢܘܝܘ، ܠܥܙܘ ܝܘ، ܝܥܢܝ ܟܝ ܒܚܕ ܐܡܪ ܠܝܬܝܘ ܒܐܠܡܢܝܐ. ܠܘ، ܠܝܬܝܘ ܒܐܠܡܢܝܐ، ܒܝܬܝܕܘ ܝܘ. ܟܝܬܘ ܬܡܐ ܬܠܒܙܝܘܢ ܟܘܬ ܚܘܙܐ ܠܗ؟ ܠܐ ܟܕܥܢܐ ܠܘ ܟܡܦܪܓ ܐܘ ܠܐ، ܒܣ ܗܢܘ ܩܕܪܢܐ ܡܝܕܝܢܐ ܙܒܢܘ ܥܝܩܘܐ، ܩܕܪܢܐ ܡܝܕܝܢܐ ܡܢܗ. ܐܠܘ ܬܪܓܡܝܕܐ، ܙܒܘܢ. ܐܘܕܘ ܟܬܠܢ ܡܠܦܢܘ ܫܒܘ ܛܠܝܐ ܥܡܝܢܐ ܒܘ ܬܠܦܘܢ. ܗܘ ܐܣܬܢܐ، ܟܡܬܝܩܢܘܢܘ ܣܡܠܗ ܒܘܚܘܢܐ ܐܘ ܦܠܚܘܢܘ ܥܡ ܡܠܦܢܘ ܐܘܬܘ ܝܣܬܪܘܦ. ܒܫܝܢܐ ܡܠܦܢܘ ܫܒܘ. ܒܫܝܢܐ ܘܫܠܘܡܐ. ܫܠܘܡܐ ܥܠܝܟܘܢ. ܒܫܝܢܐ، أهلا وسهلا. ܐܝ ܕܪܒܐ ܐܬ ܡܠܦܢܘ؟ ܬܘܕܝ ܣܓܝ، ܛܘܒܐ ܬܥܘܒܐ. ܬܥܘܒܐ ܠܐ. ܡܠܦܢܘ ܫܒܘ، ܗܬܝ ܪܬܠܘܟ ܐܘܬܘ ܝܣܬܪܘ ܟܘܡܢܘ ܗܣܝ ܗܘܝ ܠܘܟ ܝܫܡܘ ܐܝܕܥܬܘ ܘܟܬܠܘܟ ܪܢܝܐ ܥܠ ܡܠܚܬܘ، ܟܝܒܘܟ ܫܡܘ ܡܥܬܪܬ ܠܢ ܒܪܢ ܝܥܢܝ ܐܘ ܥܠ ܡܠܚܬܘ ܫܡܘ؟ ܐܝ، طبعا ܟܝܒܝ. ܐܘܢܘ ܟܕ ܟܕܥܘܬܘ، ܓܠܒܐ ܡܡܦܪܓܘܢܐ ܙܐ ܫܡܝܥܝ ܐܘ ܝܠܘܦܐ ܕܐܘܬܘ ܝܣܬܪܘ ܢܘ. ܘܚܡܐ ܡܕܘܢܐ ܕܝܠܦܢܘ ܡܢܗ ܐܘ ܕܫܡܥܢܘ ܡܢܗ ܐܘ ܠܥܙܘ ܕܡܠܚܬܘ ܕܗܫ ܟܡܬܫܓܠ ܗܘܐ. ܝܥܢܝ ܐܢܐ ܩܕ ܒܬܫܥܝܐ ܡܫܪܐ ܠܝ ܩܘܪܢܘ ܩܡ ܐܝܕܐ ܕܐܘܬܘ ܝܣܬܪܘ، ܐܡܪ ܠܝ، ܐܝܢܐ ܩܕ ܐܙܘܟ ܠܣܘܪܝܐ، ܐܝܢܐ ܩܠܐ ܩܡܝܬܘ ܐܙܝܢܘܢܘ ܒ91، ܐܡܪ ܠܝ ܚܘܪ، ܓܙܘܟ ܠܬܡܐ ܟܠܘܙܡ ܫܝܒܬ ܥܠ ܐܘ ܠܥܙܘ ܕܡܠܚܬܘ. ܗܘ ܠܝ ܐܢ ܫܡܘܢܐ ܕܝܗ ܩܪܬܘ ܕܘ ܡܝܩܪܘ ܕܘ ܕܟܬܘܪ ܕܟܬܝܒܐ ܗܘܐ ܬܡܐ. ܐܡܪ ܠܝ ܟܘܒܥܢܘ ܟܘܢ ܒܦܠܢ ܕܘܟܬܘ ܓܙܘܟ ܡܫܝܠܬ ܥܠܝܗ، ܘܟܘܒܥܢܘ ܡܠܝܡܬ ܡܘܕܥܢܘܬܘ ܐܝܕܐ ܟܝܬܘ ܐܚܪܢܐ. ܝܥܢܝ ܐܝ ܒܘܣܛܐ ܕܐܘܬܘ ܝܣܬܪܘ ܡܬܘܐ ܐܠܝ ܩܠܝܕܘ ܕܐܘܢܘ ܙܐ ܙܝܢܘ ܗܘܐ ܠܝ ܐܣܝܪܘܬܘ ܒܘ ܣܘܒܘ، ܒܘ ܥܡܘ ܐܒܪܗܝܡ، ܘܒܘ ܥܡܘ ܨܠܝܒܐ، ܘܒܝܗ ܩܪܬܝܕܐ ܟܠܗ ܕܟܘܒܝܢܘ ܡܪܟܐ ܫܠܘܡܘ ܠܝܗ ܩܪܬܝܕܐ ܘܥܡܘ ܨܠܝܒܐ ܙܐ ܠܟܦܘܝܫ ܐܠܗܐ ܡܚܣܐ ܠܗ. ܝܥܢܝ ܟܘܒܥܢܘ ܡܥܕܘ ܕܘܡܢܐ ܬܘܕܝ ܠܝ ܬܥܒܐ ܣܡܠܝ ܠܗ ܠܘ ܙܒܢܘ ܕܙܝܘ ܬܝܢܘ ܣܝܕܝ ܒܠܒܘ ܒܣܝܡܘ. ܒܫܝܢܐ. ܘܟܘܒܥܢܘ ܕܒܝܢܘ ܬܘܕܝ ܙܐ ܠܘ ܐܘܣܝܘ ܚܢܐ، ܕܟܬܝܘ ܒܩܡܫܠܘ ܙܐ، ܫܠܘܡܐ ܡܪܟܐ ܐܠܗ. ܦܐ ܦܬܝܚ ܐܢܘ، ܝܥܢܝ ܐܘܢܘ ܙܐ ܡܣܓܠܝ ܠܘ ܫܘܪܝܬܘ ܐܘ ܡܡܠܘ ܕܡܫܓܠ ܗܘܐ ܠܗ ܐܘ ܣܘܒܘ، ܒܣ ܐܘ ܠܫܢܝܕܐ ܗܘ ܡܦܗܡ ܗܘܐ ܛܘܒܘ. ܒ91 ܡܣܓܠܝ ܐܘܢܘ ܚܕܐ ܫܘܪܝܬܘ، ܡܣܟܪ، ܒ92، ܒ93 ܢܩܚܬܘ ܡܠܝܠܝ، ܘܒ96 ܡܠܝܠܝ ܥܠ ܐܘ ܒܝܕܝܘ ܙܐ، ܘܫܘܪܝܬܘ ܡܫܬܓܠܝܕܐ ܙܐ ܣܡܠܝ. ܝܥܢܝ ܗܢܝ ܐܘܢܘ ܫܓܘܢܐ ܥܠ ܐܘ ܠܥܙܢܘ، ܟܘܚܘܙܝܢܐ ܠܗ ܚܕ ܡܢ ܠܥܙܐ ܕܟܬܢܐ ܐܘܠܨܘܝܐ ܕܘ ܠܫܢܘ ܐܘܪܡܝܘ ܚܕܬܘ. ܩܝܕܡܬ ܠܐܢ ܗܝ ܠܥܙܘ ܝܚܝܕܘܝܘ ܕܟܬܝܘ ܠܪܘܐ ܠܡܘܬܘܪܘ، ܘܕܟܬܝܘ ܩܪܝܒܘ ܠܘ ܠܫܢܘ ܕܛܘܪ ܥܒܕܝܢ. ܝܥܢܝ ܠܝܬܝܘ ܡܢ ܠܥܙܐ ܡܕܢܚܘܝܐ، ܕܟܡܝܢܐ ܕܐܢ ܐܫܘܪܝܐ ܐܘ ܕܐ ܟܠܕܘܝܐ ܕܠܘ ܓܒ ܡܡܝܐ، ܒܣ ܠܥܙܘ ܩܪܝܒܘ ܠܘ ܛܘܪܘ، ܐܠܘ ܕܝܣܢܐ ܐܚܢܐ ܛܘܪܘ ܠܐ ܟܦܗܡܝ ܗܘܐ ܐܘ ܠܥܙܢܘ. ܟܝܒܢ ܕܡܝܢܐ ܗܝ ܒܝܢ ܠܘ ܟܬܘܒܘܢܘ ܠܘ ܛܘܪܘ ܚܕ ܓܫܪܘ، ܝܥܢܝ ܐܝܕܐ ܡܝܕܝܢܘ ܟܬܘܒܘܢܘ ܒܐܘܪܦܐ، ܦܠܓܕܘ ܕܪܒܘ ܒܝܢ ܠܐܘܪܦܐ ܠܕܝܪܒܟܪ ܠܡܕܝܕ، ܟܝܒܢ ܕܡܝܢܐ ܓܫܪܘ ܡܕܝܘ؟ ܠܘ، ܠܐܢ ܟܡܢ ܚܝܪܬܝܕܘܟ ܠܝܬܝܘ ܒܕܘܟܬܘ، ܐܝܢܐ ܩܕܡܬ ܐܘ ܠܥܙܘ ܟܬܘܒܘ، ܐܘ ܠܫܢܘ ܟܬܘܒܘܢܘ، ܐܘ ܠܥܙܘ ܕܐܘܪܗܘܝܘ، ܒܣ ܐܢ ܐܘܪܗܘܝܐ ܐܝܕܐ ܕܡܫܓܘܠܝ ܗܘܐ ܐܘ ܠܫܢܘ ܕܦܝܫ ܗܘܐ ܓܒܝܐ، ܘܡܫܓܘܠܝ ܗܘܐ ܐܝ ܒܗܘܠ ܡܩܡ 65 ܫܢ̈ܐ ܐܘ ܗܩܡ 100 ܫܢ̈ܐ، ܐܝܢܐ ܩܠܝܘ ܟܫܒܗܝ ܗܘܐ ܠܟܬܘܝܐ ܒܝܢ ܦܠܓܐ ܕܬܪܝ. ܐܘܢܘ ܟܬܠܝ ܚܝܪܬܘ ܟܡܪܢܘ، ܚܕܪ ܡܠܚܣܘ، ܚܕܪ ܕܝܪܒܟܪ ܘܕܟܘܬܘܢܢܟ، ܐܘ ܠܫܢܘ ܣܘܪܝܘܝܐ ܦܐܫ ܗܘܐ ܒܬ ܟܘܕܐ ܐܚܪ̈ܢܐ ܣܬܐ. ܝܥܢܝ ܠܐ ܒܣ ܒܡܠܚܣܘ، ܒܥܝܢܫܐ ܘܒܬ ܟܘܕܐ ܐܚܪ̈ܢܐ، ܒܣ ܐܘܢܐ ܟܡܢܐ ܟܬܒܐ ܗܫ ܐܬܪ̈ܘܬܐ ܐܘ ܩܪ̈ܝܘܬܐ ܕܥܘܕܐ ܩܫܝܥܝ ܒܬܪ ܡܘ ܣܝܦܐ، ܘܠܐ ܥܝܫ ܢܫ̈ܐ ܒܬܪ ܡܘ ܣܝܦܐ ܕܡܫܡܥܝ ܠܢ ܐܘ ܠܫܢܢܐ. ܝܥܢܝ ܟܡܢܐ ܟܬܒܐ ܗܫ ܟܬܒܐ ܩܪܝܐ ܒܝܢ ܠܘ ܛܘܪ̈ܝܐ ܘܕܡܝܢܐ ܠܐ ܠܥܙܐ ܕܐܘܪܗܝ ܘܕܬ ܟܘܬܘܢܢܐ. ܐܘܟܝ. ܡܠܦܢܐ ܫܒܐ ܟܝܬܘ، ܐܘܣܝܘ ܐܝܣܚܩ، ܗܪܟܐ ܟܘܒܥܐ ܡܫܐ ܠܘܟ ܫܘܐܠܐ، ܡܬܝܩܢܘܢܐ ܥܠ ܐܘ ܬܘܪܓܡܐ ܕܘ ܟܬܒܐ ܕܐܘܬܘ ܝܣܪܘܝܐ. ܡܫܐ ܠܘܟ ܫܘܐܠܐ. ܒܪܝܟ ܪܡܫܘܟ ܡܠܦܢܐ ܫܒܐ. ܒܪܝܟ ܘܒܪܝܟ ܐܘܣܝܘ، ܒܫܝܢܐ. ܐܢܐ ܡܠܠܬ ܥܡܘܟ ܫܩܕ. ܦܩܘܕ. ܝܕܥܬ. ܐܡܝܪܝ ܠܘܟ إنه ܐܢܐ ܡܬܪܓܡܢܝ ܟܬܒܐ ܕܦܪܘܦܣܘܪ ܝܣܪܘܦ. ܒܣ ܡܚܠܨܢܐ ܠܗ، ܡܫܝܢܐ ܠܗ ܐܝ ܢܣܚܐ ܐܠܗ. ܐܬ ܡܪ ܠܘܟ ܠܝ إنه ܟܝܬ ܓܒܝܢܐ، ܓܒܝܟܘ ܬܪܝ ܢܫ̈ܐ ܕܝ ܡܬܪܓܡ ܠܗ ܐܘ ܟܬܒܐ. ܗܢܐ صحيح ܘܠܐ ܠܐ؟ ܐܢܐ ܟܬܒ ܠܝ ܠܚܕ ܕܝܠܢ ܒܚܠܒ، ܐܡܝܪܝ ܠܐ ܝܕܥܢܐ ܡܕܐ ܡܢ ܗܢܐ. ܡܢ ܟܘ ܐܡܪܬ ܠܘܟ؟ ܐܝܟܐ ܐܘ ܟܬܒܐ ܡܬܪܓܡ ܠܘܟ ܠܗ؟ ܡܢ ܐܢܐ ܐܡܪ ܠܝ ܠܘܟ ܐܝ ܨܒܘܬܐ، ܐܚܢܢ ܟܬܠܢ ܝܠܘܦܐ ܣܝܕܢ ܟܬܒܐ ܝܠܢ، ܐܘܥܕܐ ܡܕܠܐ ܕܟܬܘܪ ܐܝܕܐ ܚܕ ܣܘܪܝܝܐ، ܡܢ ܕܘ ܚܣܝܐ ܕܚܠܒ ܟܘ ܐܬܝ ܣܝܕܢ، ܘܗܝ ܒܫܡܐ ܕܘ ܚܣܝܐ ܐܢܐ ܟܘܕ ܦܗܡ ܠܝ ܝܥܢܝ، ܡܬܪܓܡ ܠܗ ܐܘ ܟܬܒܢܐ ܡܩܡ ܡܢ ܙܒܢܐ، ܘܠܐ ܦܐܫ، ܦܐܫ ܗܘܐ ܢܘܩܙ̈ܐ ܟܪ̈ܝܐ ܙܥܘܪ̈ܐ ܡܢܗ ܕܡܬܡܐ، ܗܬ ܣܡ ܠܘܟ ܠܝ ܬܠܝܦܘܢ، ܗܕܝ ܐܢܐ ܐܡܪ ܠܝ ܟܠܝ، ܟܝܬ ܡܕܐ ܐܚܪܢܐ ܝܥܢܝ. ܦܠܐ ܦܗܡ ܠܝ ܡܢ ܗܝ ܒܝܢ ܠܘ ܚܣܝܐ ܐܠܟ ܘܐܢܐ ܠܐ ܬܝܘ ܫܘܓܠܐ ܒܝ. ܐܝ ܨܒܘܬܬܐ ܟܡܢܐ ܬܪܝܢܐ ܠܐ ܒܬܪ ܩܕܪܝܬܘ ܒܨܦܬ ܠܗ ܡܚܕܬܐ. ܡܠܦܢܐ ܕܘ ܡܕܐ ܚܪܘܝܐ ܕܟܒܥܐ ܕܡܬ ܥܠ ܐܘ ܠܥܙܐ ܐܘ ܥܠ ܐܝ ܩܪܝܬܐ ܐܘ ܥܠ ܐܘ ܥܘܡܪܐ ܕܡܠܚܣܘ ܕܡܬ ܠܗ؟ ܟܘܒܥܢܐ ܕܐܡܪܢܐ ܒܠܟܐ ܚܕܐ ܚܕ ܢܘܩܙܐ ܐܚܪܢܐ، ܐܘ ܠܥܙܢܐ ܕܟܬܒܐ ܓܠܒܐ مهم، ܘܕܟܬܝܘ ܗܫ ܠܘ ܠܫܢܐ ܘܠܘ ܡܟܬܒ ܙܒܢܐ ܕܘ ܠܫܢܐ ܣܘܪܝܝܐ. ܡܠܢ ܬܡܐ ܡܫܓܠ ܗܘܐ ܠܚܘܕܐ، ܒܣ ܒܠܟܐ ܟܬܒܐ ܗܝ ܙܬܪ ܡܢܗ. ܐܡ ܡܫܝܚܘܝܐ ܕܟܬܒܐ ܝܢܐ ܒܡܢܛܝܩܝܐ، ܟܬܒܐ ܩܪܝܬܐ ܐܣܡܐ ܡܫܡܫ. ܫܡܫܡ. ܡܫܡܫ؟ ܫܡܫܡ. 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 ܗܢܝ ܡܫܓܘܠܝ ܗܘܐ ܥܪܒܘܝܐ، ܠܐ ܡܫܓܘܠܝ ܗܘܐ ܣܘܪܝܝܐ. ܝܥܢܝ ܐܟܐ ܬܘ ܐܙܝܢܐ ܐܢܐ ܠܩܪܝܬܐ ܕܟܬܝܘ ܓܒ ܕܝܕܐ، جيران ܕܝܕܐ ܝܘ. ܕܟܬܢܐ ܛܝܘܝܐ ܡܫܠܡܢ̈ܐ ܕܟܡܫܓܘܠܝ ܐܘ ܠܫܢܐ ܥܪܒܘܝܐ، ܠܥܙܐ ܝܚܝܕܝܐ ܒܡܢܛܝܩܝܐ ܟܠܗ ܠܝܬ ܢܫ̈ܐ ܕܟܡܫܓܠܝ، ܗܢܐ ܐܡܪܐ ܠܝ إنه ܐܝ ܩܪܝܬܐ ܕܠܐ ܬܚܡܢܢ، ܡܫܓܘܠܝ ܗܘܐ ܥܪܒܘܝܐ ܕܘܟܬܬܢ، غير ܢܫ̈ܐ ܠܐ ܡܫܓܠܐ ܐܘ ܠܫܢܐ ܕܝܕܢ. ܝܥܢܝ، ܟܬܒܢ ܡܙܟܪܝܢܐ ܕܟܬܒܐ ܠܢ ܓܠܒܐ ܩܪܝܘܬܐ ܒܬ ܟܘܬܘܢܢܟ، ܕܐܙܐ ܐܘ ܠܫܢܬܐ ܘܐܙܐ ܥܡܝܐ ܐܘ ܡܟܬܒ ܙܒܢܬܐ، ܐܝ ܡܪܕܘܬܬܐ، ܘܗܘܝ، ܝܥܢܝ، ܐܝ ܥܬܝܪܘܬܐ ܕܐܝ ܡܪܕܘܬܐ ܕܝܕܢ ܒܘܫ ܟܠܢܐ ܫܡܘܫ ܡܡܣܟܪܐ. ܟܒܥܝܢܐ ܒܠܟܐ ܐܢܐ ܩܪܝܬܐ ܠܟܠ ܫܡܘܥ̈ܐ، ܐܝܕܐ ܐܕܥܝ ܕܟܝܬܘ ܒܘܫ ܟܠܢܐ ܩܪܝܘܬܐ، ܕܘܟܘܬܐ ܕܟܬܢܐ ܗܫ ܡܣܟܪܐ ܠܐ ܝܕܝܥܐ، ܕܡܫܓܘܠܝ ܕܐܡܝ ܘܕܡܘܕܥܢܐ ܠܒܪܝܬܐ ܘܐܠܢ ܬܘܕܐ. ܘܟܘܒܥܢܢ ܟܘ ܬܘܕܝ، ܘܟܡܢܐ ܠܘ ܐܘܣܝܘ ܘܠܐ ܚܐܨܪ̈ܐ ܟܠܗ ܫܠܡܐ ܡܠܒܝ، ܘܡܪܟܝ ܘܗܘܠܢܐ ܩܐ ܚܪܬܐ ܕܐܠܗܐ ܨܘܒܐ. ܬܘܕܝ ܓܠܒܐ. ܙܝܠܘܢ ܒܫܠܡܐ. ܫܝܢܐ، ܟܘܫܘܪܐ ܒܦܠܚܘܢܬܟܘܢ ܣܢܝ ܬܘܕܝ ܐܘܣܝܘ ܓܠܒܐ. ܟܡܢܐ ܨܦܝ مسألة ܕܘܟܬܐ ܣܢܝ ܦܐܫ ܗܬ ܓܡ ܬܪܓܡܬ ܠܗ ܗܘ ܟܠܝ. ܗܘ ܟܠܝ، ܗܘ ܥܕܘ ܠܟܡ ܕܡܪ ܠܝ ܥܕܘ. الحاصل ܬܪܝܢܐ ܠܐ ܬܠܬ ܐܪܒܥܐ ܠܡܬܚܪܣ. ܥܕܘ ܕܥܪܝܢܐ ܠܡܠܚܣܘ ܠܥܙܬܟܘܢ. ܟܡܝ ܡܪܟܘܢ ܠܐܪܒܥܐ، ܡܘ ܥܡܐ ܣܘܪܝܝܐ ܣܬܢܐ، ܟܬܘ ܐܪܡܢܘܝܐ ܘܣܬܢܐ ܡܫܓܠܝ ܗܘܘ. ܟܠ ܚܕ ܣܝܘܐ ܡܠܚܣܘ، ܠܫܢܐ ܡܠܚܣܘ. ܐܪܡܢܘܝܐ، ܐܟܘܪܕܘܝܐ، ܟܠ ܕܝ ܬܡܐ ܚܕ ܣܝܘܐ ܠܫܢܐ ܕܝܕܢ. ܐܚܢܢ ܟܘܕܥܝܢܐ ܐܝ ܩܪܝܘܬܐ ܐܪܡܢܘܝܐ، ܐܝܘܐ. ܐܪܒܥܐ ܘܚܡܫܐ ܐܝ ܩܪܝܘܬܐ، ܡܫܓܘܠܝ ܗܘܘ ܐܘ ܠܥܙܐ ܕܝܕܢ ܟܐܣ ܡܢܝ. ܝܥܢܝ، ܐܘ ܠܥܙܐ ܕܘ ܒܝܬܐ ܣܝܘܐ. ܟܬܘ ܓܠܒܐ ܣܘܪܝܝܐ ܬܡܐ ܠܐ، ܠܐ ܒܦܫܝܛܐ ܩܐ ܥܡܘܚܢ ܝܠܐ ܦܠ ܟܬܘ ܡܩܡ 915، ܡܬܐ ܗܘܠ 300 عائلات ܣܘܪܝܝܐ ܬܡܐ. ܩܪܝܘܬܐ. ܘܐܢܐ ܐܪܡܢܝܐ 300 عائلات ܢܓܝܠ ܦܝ ܠܫܢܐ ܚܕܐ ܩܪܝܘܬܐ ܕܡܕܝܐ ܕܓܝܪ. 300 عائلات. ܒܡܠܚܣܘ. ܒܡܠܚܣܘ. ܟܬܘ. ܘܥܝܢ ܫܐ. ܐܘܟܝ. ܘܗܕܘ ܣܝ ܩܪܝܬܘ ܪܒܬܘ. ܐܘܣܝܘ، ܟܝܒܘܟ ܕܡܬ ܠܢ ܐܢܐ ܩܐ ܡܝܠܐ ܕܝܠܘܢܘܝܐ خاص ܕܘ ܡܠܚܣܘ، ܟܘܡܢܐ ܣܡܘ ܝܠܘܟ ܠܝܣܬܐ ܕܡܬ ܠܐ ܠܢ. ܥܠ ܠܚܣܘ، ܠܐ، ܐܢܐ ܟܬܘܒܢܘܝܐ، ܐܢܐ ܒܣ ܡܐ ܢܦܩ ܠܝ تقاعد. ܥܒܝܕ ܠܝ ܥܠ ܐܘ ܟܬܘܒܢܐ. ܘܥܠ ܟܬܘܒܐ ܕܚܫܚܘܬܐ قاموس ܕܝܕܝ، الطبعة الثانية. الطبعة الأولى، 1957، قاموس عربي سرياني. أول قاموس ܣܡܠܘܟ. ܠܝܬ ܗܘܐ قاموس ܡܢܗ. ܥܕܘ ܥܒܝܕ ܠܝ ܐܥܠܗ ܘܡܣܥ ܠܝ ܐܣܡܐ ܘܡܛܒܥܝܢܐ ܠܗ الطبعة الثانية ܥܕܘ. ܘܒܣ ܬܪܓܡ ܠܝ ܐܘ ܟܬܘܒܢܐ ܡܚܐ. ܘܒܕܘܢ ܟܠܝܠܘܢ. ܐܘܟܝ. ܘܐܚܪ̈ܢܐ 10 ܙܡܝܪ̈ܬܐ، ܙܡܝܪܘܬܐ. ܩܝܢܘܬܐ، ܡܚܠܦܘܬܐ ܐܠ ܣܘ، ܗܢܕܘܬܐ، ܥܪܒܘܝܐ، ܐܠܡܢܝܐ und so weiter. ܚܘܕ، ܡܪ ܠܢ ܚܕ ܡܢܕܝ، ܐܘܣܝܘ. ܟܕܡ ܚܘ، ܗܘܢܘ ܩܝܢܬܐ ܗܢܕܘܝܬܐ. ܐܝܢ. ܡܢ ܫܢܬܐ 1953. ܟܕ ܠܡܚܘܒܘ ܡܟܢܫ ܠܓܘܢ ܒܪܚܡܬܘ ܫܠܝܘ، ܝܕܥܬܘ ܒܟܢܫܢ ܡܬܓܠܝܘ. ܟܕ ܠܡܚܘܒܘ ܡܟܢܫ ܒܪܚܡܬܘ ܫܠܝܘ، ܝܕܥܬܘ ܒܟܢܫܢ ܡܬܓܠܝܘ. ܐܘܡܬܐ ܕܝܠܢ ܐܝܬܐ ܚܕܐ ܡܢ ܐܡܘ̈ܬܐ ܕܩܕܝܡܐ ܕܒܫܘܒܚܘ ܡܢ ܐܡܘ̈ܬܐ ܪܒܪܒܘܬܐ، ܐܡܘ̈ܬܐ ܕܩܕܝܡܐ ܕܒܫܘܒܚܘ ܡܢ ܐܡܘ̈ܬܐ ܪܒܪܒܘܬܐ، ܗܘܢܘ ܝܕܝܥܘ ܠܟܠ. ܒܪܡ ܕܝܢ ܗܘܫܘܥ 6 ܘܚܪܢܢ ܡܢ ܩܨ ܢܚܝܠܘ ܕܙܒܢܘܒܢ، ܬܘܐ ܚܝ ܣܘܪܝܘܝܐ، ܬܘܢܐ ܕܚܝܐ ܕܟܠܢ. ܒ53 ܐܘܣܝܘ. ܗܐ؟ ܒ53 ܟܬܝܒܘ ܠܘܟ. 53، 53، ܝܐ. 53. 53، ܐܝ، 53. 53. ܫܘܪܘ، ܟܘ ܫܘܪܘ. ܝܥܢܝ، ܡܩܡܣܝ ܗܢܕܝܘ، ܗܢܐ ܕܐܡܪܝ ܪܐܓܝ ܟܦܘܪ. 56 ܘܩܡܘܣ. ܘܩܡܘܣ ܟܬܝܒ 56. ܐܘܟܝ. ܬܘ ܕܝ ܓܠܒܐ. ܟܝܬܘ ܕܝ ܠܘ ܬܘܚܪܝܬܘ. ܗܬܘ ܐܝ ܩܪܬܬܟܘܢ ܐܘ ܟܡܐ ܝܩܪܘܬܘ ܩܕܪܝܬܘ ܕܡܕܦܥܝܬܘ ܥܠ ܐܘ ܠܫܢܢܘ. ܟܡܢܘ ܐܝ ܩܪܬܬܟܘܢ ܐܘ ܕܡܠܦܘܢܐ. ܟܝܬ ܢܘ ܫܚܪܐ ܢܣܬܘܢܐ ܕܩܕܪ ܡܣܬܪ ܥܠ ܐܘ ܠܥܙܘ ܕܡܠܚܣܘ. ܠܘ، ܟܡܪܢܘ ܠܘ. ܘܟܠ ܡܐ ܕܙܝܘܢܘ ܣܝܕܝܐ، ܐܠܗܐ ܡܚܣܐ ܠܗ ܘܒܒܐ ܟܡܪ ܗܘܐ. ܠܘ ܬܛܥܝ ܠܥܙܢ، ܠܘ ܬܛܥܝ، ܡܚܕܣ ܠܥܙܢ، ܡܚܕܣ ܠܥܙܢ. ܝܥܢܝ ܡܓܪܒ ܟܘܢ ܩܛܪܐ ܐܘ ܠܥܙܘ. ܠܟܬܘܪܐ ܕܡܫܓܠܢܘ ܥܡܝ غير ܒܘ ܠܥܙܢ، غير ܒܘ ܠܥܙܢ. أبداً. ܠܟ ܡܩܒܠ ܗܘܐ. ܗܝ ܐܫܬܐ ܘܥܡܬܝ، ܝܥܢܝ، ܐܝܡܘ، ܠܟ ܡܩܒܠ ܗܘܐ. ܟܡܘ ܦܘܠܘܣ. ܦܘܠܘܣ ܝܠܦ ܣܘܪܝܘܝܐ ܗܝ ܡܐܘܪܗܘܝ. ܥܠ ܦܘܠܘܣ، ܥܠ ܐܒܘܢܐ ܦܘܠ. ܦܘܠܘܣ. ܦܘܠ. ܐܝ. ܐܒܘܢܐ ܦܘܠ ܕܟܬܝܒ ܒܝܪܘܬ. ܐܝ. ܗܝ ܝܠܦ ܣܘܪܝܘܝܐ، ܐܝ ܕܪܒܐ ܛܘܥܬ ܘܠܥܙܢ. ܝܠܦ ܘܒܫܓܠ. ܐܝ، ܝܥܢܝ. ܗܘ ܬܪܝ ܠܗ. ܘܗܬܘ ܠܐ ܢܥܝܡܬܟܘܢ ܠܟ ܡܘܠܦܝܬܘ ܠܗ؟ مع مزيد الأسف ܠܘ. والله أكبر غلطة عملتهم ما علمتهم. ܝܐ ܬܝܕܝ، ܠܐ ܬܝܘܣܪܝ، ܠܘ ܟܕܥܘ ܡܬܠܐ. ܐܝ. ܠܘ ܟܘܝ. ܡܘܚܐ، ܡܘܚܐ. ܣܝܡܬܘ ܚܙܝܢܐ ܝܘ ܟܠܘܙܡ ܢܦܩܝܢܐ ܐܢܐ ܡܘܪܘ. ܘܐܚܢܢ ܣܝ ܡܣܬܦܕܝܢܐ، ܡܥܬܪܝܢܐ، ܡܙܢܓܢܝܢܐ ܐܘ ܣܘܪܝܘܝܕܢ ܣܝ ܡܐ ܚܒܪܐ ܟܝܬ ܓܒܝܟܘ. ܒܣ ܗܘܢܘ ܟܘܒܢܘ ܕܡܬܠܢ ܬܪܝ ܬܠܬܘ ܚܒܪܘܟܐ ܡܘ ܡܠܚܣܘ، ܡܬܠܐ، ܡܠܚܣܘ. ܒܒܝ ܡܟܡܘܬ ܠܗ، ܗܘܢܘ ܒܒܝ. ܐܢܘ ܟܘܡܪܢܘ ܩܘܪܝ ܚܕܘ ܡܚܟܝܬ. ܐܝ، ܩܘܪܝܢܘ ܡܚܟܝܬ. ܬܫܥܝܬܘ ܡܚܟܝܬ. ܟܘܝ، ܟܝܣ ܟܘܝ. ܡܬܠܐ، ܒܒܘ ܟܘܡܪܢܐ ܐܘܒܘ. ܐܘܒܘ. ܐܒܘ، ܐܘܒܘ. ܐܘܒܘ. ܐܝ. ܥܡܘ، ܕܘܕܘ، ܟܘܡܪܢܐ ܕܘܙܘ. ܕܘܙܘ. ܕܘܙܝ. ܐܝ. ܡܙܪܘ، تراب، ܡܕܪܘ. ܡܕܪܘ. ܛܘܙ، ܡܕܪܘ. ܛܘܪܘܝܐ. ܡܝܡܪܘ، كلام. ܟܘܡܪܢܐ ܡܝܡܪܘ. ܡܙܝܬܘ. ܡܙܝܬܘ، ܡܙܝܬܘ. ܡܙܝܬܘ. ܩܪܝܣܘ. ܩܪܝܐ. ܪܢܝܘ. ܐܝ، فكر. ܪܢܝܘ. ܐܘܟܝ. ܟܬܠܢ ܬܠܦܘܢ. ܛܘܪܘܝܐ ܟܘܡܪܝ ܕܪܕ، ܗܐ؟ ܡܝܕܝܢܐ ܬܠܦܘܢ، ܟܬܠܢ ܬܠܦܘܢ ܡܢ ܫܡܝܪܡ، ܚܘܬܘܟ، ܡܢ ܠܒܢܘܢ ܝܘ. ܛܠܝܐ. ܒܫܝܢܐ ܠܝܬܐ ܚܪܣܬܝܕܢ ܕܘܪܐ ܡܘܬܘ ܡܝܩܪܬܐ ܫܡܝܪܡ. ܠܝܬ ܓܒܐ ܬܠܦܙܝܘܢ، ܠܝܬ ܓܒܐ. ܐܠܘ؟ ܐܠܘ. ܐܠܘ. ܫܝܢܘ. ܫܝܢܘ ܒܫܠܘܡܘ. ܫܠܘܡܐ ܥܠܟ. ܫܠܘܡܐ ܥܠܟ. الحمد لله. ܡܓܘ ܗܬ؟ ܡܓܘ ܗܬ؟ ܐܝܣܚܩ. ܗܐ. ܡܓܘ ܗܬ ܐܚܘܝ؟ ܐܘܢܘ ܛܪܩܘܢܘ، ܗܬ ܡܓܘ ܗܬ؟ والله ܐܘܢܘ ܨܝ ܛܪܩܘܢܘ. ܟܝܣܘ، ܡܢ ܣܘ ܛܪܩܘܢܘ، ܨܝ ܛܪܩܘܢܘ ܐܘܢܘ. ܢܓܝܒ، ܡܢ ܣܘ ܗܬ ܡܓܘ ܗܬ؟ ܟܡܘ ܗܬ، ܡܓܘ ܗܬ؟ ܛܪܩܘܢܘ. ܨܝ ܛܪܩܘܢܘ. ܫܡܝܪܡ ܐܙܝܥܬ ܠܝ. ܐܘܢܘ ܨܝ ܛܪܩܘܢܘ. ܠܝܬ ܓܒܐ ܬܠܦܙܝܘܢ. ܡܪ ܐܘܢܘ ܚܣܝܢܘ. ܚܣܢܝ ܟܡܫܓܠ ܫܡܝܪܡ. نعم. ܚܣܢܝ ܟܡܫܓܠ، ܐܙܝܥܬ ܠܝ. ܐܚܝ. ܠܘ، ܚܣܢܝ. ܡܢ ܕܐܡܪܢܘ ܐܠܘܟ؟ ܡܢ ܕܡܘܠܘܟ ܐܚܝ ܟܡܫܓܘܠ ܥܡܘܟ. ܐܚܝ، ܡܢ ܕܡܘܠܘܟ؟ ܡܢ ܕܐܡܪܢܘ ܐܠܘܟ؟ ܡܢ ܕܐܡܪܬ ܠܝ؟ ܐܝ. ܫܡܝܪܡ ܡܫܓܠ ܥܡܝܢܐ ܒܘ ܠܫܘܢܬܟܘ ܒܫܝ ܗܘ ܫܠܘܡܐ. ܗܡ ܐܘܟܐ. ܡܟܘܬܐ ܒܘܠܟ ܡܚܕܣ. ܒܘ ܠܥܙܬܟܘܢ. ܐܚܘܝ. ܚܕܣ ܡܢܟܘܬܐ ܒܘܠܟ. ܡܪ ܐܠܝ. ܡܢ ܟܒܥܬ ܕܡܬ ܠܘ ܥܡܘ ܕܟܡܫܓܠ ܡܠܚܣܘ. ܐܚܝ، ܡܢ ܕܐܡܪܢܘ ܠܘ ܥܡܘ، ܓܘ ܡܢܘ ܠܫܘܢܢܐ ܨܝ ܛܪܩܘܝܘ، ܨܝ ܒܣܝܡܘܝܘ. ܡܫܝܚܐ ܚܕܬ ܠܗ ܒܠܫܢܢܐ. ܘܡܐܟ ܠܙܡ ܣܝܡܝܢܢ؟ ܐܪܟܘ ܐܚܘܢܝ ܓܒܝܟܘܢ ܝܘ، ܚܘܬܝ ܐܪܟܘ ܝܘ، ܓܒܪܝ ܛܦܠܝܕܝ ܐܪܟܘ ܝܘ. ܓܒܪܝܟ ܘܛܦܠܝܕܟ ܗܪܟܐ ܝܢܐ. ܗܪܟܐ، ܐܝ. ܗܪܟܐ. ܓܒܝܢܐ. ܗܪܟܐ ܝܢܐ، ܓܒܝ، ܓܒܝܢܐ. ܓܒܝܟ، ܓܒܝܟ. ܛܦܠܝܕܝ ܘܓܒܪܝ. ܓܒܝܟ. ܓܒܪܝ. ܐܘܢܘ ܗܝ ܐܠܝ 50 ܫܢ̈ܐ ܝܢܐ ܦܝܩܘܢܘ ܡܩܪܝ ܬܙܝ. ܐܝ. ܐܝ. ܘܟܡܫܓܠܘ ܬܘ ܠܥܙܘ ܕܡܠܚܣܘ ܫܦܝܪܘ ܝܥܢܝ. ܥܘܕܘ ܡܠܦܘܢܘ ܐܘܬܘ ܝܣܪܘ ܡܚܟܐ ܠܗ. ܐܘܙܢܘ ܚܕܬܢܘ، ܐܘܙܢܘ. ܫܪܠܘ. ܐܘܙܢܘ، ܐܘܙܢܘ. ܡܝܩܪܬܘ ܫܡܝܪܡ، ܡܘ ܥܘܕܘ ܡܫܓܠܢ ܥܡ ܡܠܦܘܢܘ ܐܘܬܘ ܝܣܪܘ ܡܚܟܐ ܠܗ ܕܐܬܝ ܠܣܝܕܝܟܘܢ ܥܡ ܒܒܟ ܘܐܢܘ ܣܡܐ ܦܠܚܘܢܘ ܥܠ ܐܘ ܠܫܘܢܘ. ܐܘ، ܣܝ ܛܪܩܘ ܝܘ، ܣܝ ܛܪܩܘ ܝܘ. الحمد لله. ܡܘܓܘ ܢܓܝܒ؟ والله ܢܓܝܒ ܣܝ ܛܪܩܘ ܝܘ ܐܚܘ. ܛܪܩܘ ܝܘ ܗܢܕܘ. ܣܓܝ ܛܪܩܘ ܝܘ ܝܥܢܝ ܒܨܚܐ ܝܘ، ܛܘ ܝܘ. ܟܝܣܘ ܝܘ. ܛܪܩܘ ܝܘ، ܟܝܣܘ ܝܘ. ܕܘ ܡܢܘ ܐܠܘܟ؟ ܡܢ ܝܘ؟ ܓܘܪܐ ܓܒܝ ܝܘ. ܓܘܓܘ ܐܬܐ ܠܗ ܡܢ ܟܘܝܬ ܓܒܝ ܝܘ. ܐܘܙܢܘ، ܫܡܝܥ ܠܝ. ܐܙܥ ܠܘܟ. ܐܘ، ܐܙܥ ܠܘ، ܝܐ. ܐܘܟܝ، والله ܐܚܘܝ ܢܚܢܐ ܣܝ ܛܪܩܐ ܝܢܐ، ܡܕܝܠܐ ܓܒܝܢܐ. ܘأبداً ܣܝ، ܣܝ ܒܣܝܡܐ ܝܢܐ. ܣܓܝ، ܣܓܝ. ܬܘܕܝ، ܬܘܕܝ، ܣܓܝ، ܣܓܝ، ܬܘܕܝ ܐܠܟ. ܒܫܝܢܘ. ܙܐ ܒܫܠܘܡܘ. ܘܬܘܕܝ ܐܠܝܟܘܢ كمان. ܦܘܫ ܛܪܩܢܬܐ، ܦܘܫ ܛܪܩܢܬܐ ܬܡܘ، ܬܘܕܝ. ܚܒܪܐ ܕܢܚܐ ܟܡܓܪܒ ܡܫܓܠ ܠܥܙܘ. ܒܣܝܡܐ ܝܘ ܓܠܒܐ. ܟܡܠܝܢܐ ܗܪܟܐ؟ ܐܝ، ܟܡܠܝܘ. ܝܠܐ. ܪܢܝܘ، ܕܪܬ، ܪܢܝܘ. ܚܙܝܪܘ. ܚܙܝܪܘ. ܚܙܝܪܘ، خنزير ܝܥܢܝ. ܒܪܘܙ. ܣܝ، ܣܓܝ. ܣܓܝ. ܐܠܡܘܢ، ܩܝ، ܠܡܘܢ. ܠܡܘܢ. ܐܝ، ܠܡܘܢ. ܛܪܩܘ، ܟܝܣܘ، ܛܪܩܘ. ܠܒܪ. ܠܪܘܠ. ܠܪܘܠ. ܠܓܒ. ܠܘܓܠ. ܠܓܘܒܘ، ܓܘܐ. ܚܝܘܝܘ، ܚܝܘܝܘ. ܚܝܘܝܘ، حيوان. ܚܝܘܝܘ. ܚܝܐ، ܟܪܦܘ. ܚܝܐ، ܚܝܘܝܘ. ܕܚܝܠܐ. ܙܝܥ. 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 ܕܚܝܠܐ. ܡܝܠܝܠܐ. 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 ܡܗܠܝܠܐ، ܐܝ، ܡܝܠܝܠܐ. ܡܝܠܝܠܐ. ܟܐܡܪܝܢܐ ܩܪܝܠܐ ܘܩܪܘ. نادى، ناداه. ܡܝܠܝܠܐ. ܐܝܒܝܙܠܐ. ܐܝܒܝܙܠܐ. ضيع. ܡܕܝܥ ܠܗ. ܡܕܝܥ ܠܗ. ܒܘܙ، ܒܘܙ. ܐܝܒܝܙܠܐ. ܡܕܝܥ ܠܗ. ܡܣܟܪ ܠܗ ܟܐܡܪܝ ܛܘܪܘܝܘ، ܡܣܟܪ ܠܗ. ܡܣܟܪ ܠܗ، ܐܝ. ܐܘ ܒܝܬ، ܠܫܘ، ܟܬܘܒܘܢܘܝܘ. ܓܘܣܬܘ. ܕܘܟܬܘ. ܓܘܣܬܘ، ܕܘܟܬܘ، محل ܫܝ. ܬܠܘܬܘ. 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 ܙܚܣܪ، ܗܕܝ ܒܣ ܫܐܠܬ. 11. ܐܘܟܝ. 11 ܟܐܡܪܝ. ܐܢܐ ܚܕ ܟܡܘܢ ܐܬܝܢܐ ܠܨܢܥܐ ܕܡܠܚܣܘ. ܐܬܝܢܐ ܐܘ ܠܫܘܢܘ ܓܠܒܐ ܪܘܝܚܘ ܝܘ، ܠܥܙܘ ܓܠܒܐ ܪܘܝܚܘ ܝܘ. ܦܝܫܠܗ. ܒܩܐ، ܦܝܫܠܗ، ܦܐܫ. ܚܝ. ܗܘܢܘ ܚܝ، ܗܘܢܘ. أصبح، يصبح. ܗܘܘ، ܗܘܘ. ܗܘܘ. ܗܘܘ، ܚܝ. ܐܪܟܘ، ܗܘܪܟܘ. ܗܘܪܟܘ. ܐܪܟܘ. ܗܪܟܐ ܝܥܢܝ. ܬܠܓܘ. ܠܐ، مطول عليه، ܬܐ. ܟܘܩܝ، ܟܘܩܘ. ܟܘܩܝ، ܘܫܘܩܘ. ܡܘܓܘ، ܡܘܓܘ ܗܬ؟ كيف؟ ܝܥܢܝ ܐܝ ܕܪܒܘ ܗܬ. ܐܝ ܕܪܒܘ ܗܬ. ܡܘܓܘ ܗܬ. ܕܝܪܝܙܢ. ܕܝܪ ܥܝܬܘ ܙܝܙܢ. ܕܝܪܝܙܢ، ܕܝܪܝܙܢ. ܩܪܥܘ، ܟܘܣܐ ܡܐ ܟܘܣܐ. ܐܝ، ܩܪܥܘ، ܩܪܥܘ. ܚܕܬ. تكلم. ܬܘܕܝ ܓܠܒܐ، ܬܘܕܝ ܓܠܒܐ. ܬܘܕܝ ܐܘܣܝܘ، ܬܘܕܝ. ܥܘܕܘ ܡܫܝܠܝܢܐ ܡܠܦܘܢܘ ܚܣܢܝ ܟܒܘܟ ܡܚܟܬ ܠܢ ܥܠ ܨܢܥܐ، ܡܢ ܕܫܡܥܝܬܘ، ܡܢ ܣܝܡܝܘ ܬܡܘ، ܡܢ ܨܢܥܐ ܕܟܬܘܢܝ. ܦܠܘܚܐ ܗܘܝܐ ܗܢܟ. ܒܡܠܚܣܘ. وطبعاً، ܘܟܡܢܝ ܟܐܚܘܢ ܐܕ ܕܪܒܘܢܝ ܠܝܬ ܗܘܝܐ ܚܕ ܥܘܕܘ. مجبورين ܗܘܝܐ، ܐܝܫܢܝ ܩܘܬܬ̈ܐ ܟܠܗ ܣܝܡܝ ܠܗ ܒܘܝܕܘ. ܕܘܐ ܓܘܠܐ، ܡܘ ܥܡܪܘ، ܣܝܡܝ ܗܘܐ، ܕܘܐ ܒܢܝ ܡܪܫܬ، ܣܝܡܝ ܗܘܐ ܡܢܝܗܝ. ܕܘܐ، ܐܝܫܢܝ ܩܘܬܘ ܕܘ ܥܒܘܕܘ ܕܦܠܘܚܐ، ܕܝܪܥܘ، ܣܝܡܝ ܗܘܐ ܒܝܕܘܬܝܗܝ، ܡܢܓܠܐ ܡܕܘܢܝ. ܨܢܥܐ ܠܝܬ ܗܘܐ ܨܢܥܐ، ܐܝ ܨܢܥܐ ܡܢ ܗܘܐ ܐܝܫܢܝ ܩܘܬܘ ܕܚܝܐ ܗܘܐ. ܘܩܘܕܢ ܗܘܐ ܡܕܘܢܬܐ. ܣܝܡܝ ܗܘܐ. ܬܘܕܝ ܓܠܒܐ. ܡܠܚܣܘ ܒܡܢ ܝܘ ܐܝܕܥܬܘ، ܐܘܣܝܘ، ܒܡܢ ܝܘ ܐܝܕܥܬܘ، ܐܘ ܚܕ ܡܕܐ ܕܟܬ ܗܘܐ ܐܝܕܥܬܘ ܒܡܠܚܣܘ ܕܦܐܫ ܒܗܘܢܘ. ܡܘܟܠܘ ܕܝܕܝ. ܘܡܘܟܠܬܐ ܐܝܢܐ. ܡܫܟܐ ܡܢ ܡܘܟܠܘܢܐ ܟܬܒܠܟܘܢ؟ ܟܬܘ ܓܒܢܐ ܫܠܟܝ. ܡܢ ܝܢܘ؟ ܫܠܟܝ ܝܢܘ. ܚܒܪܐ ܟܘܪܡܢܓܝ. ܩܡܚܘ ܥܡ ܡܝܘ ܘܡܠܚܘ. ܩܡܚܘ ܥܡ ܡܝܘ ܘܡܠܚܘ. ܚܘܪܦܬܐ ܡܪܙܣܬܐ ܣܝܡܝ ܗܘܐ ܠܗ. ܘܡܚܬܘ ܥܠ ܨܓ. ܐܘܒܘܟ ܠܘ ܝܫܘܝ ܠܗ. ܐܘܒܘܟ ܠܘ ܝܫܘܝ ܠܗ، ܡܚܬܘ ܠܗ ܥܠ ܨܓ. طبعاً. ܘܩܠܝܐ، ܠܐ ܒܣ ܒܩܪܒܫ، ܓܒܝܢܐ ܗܘܝ ܩܠܝܐ. ܒܣ ܠܘ ܒܩܪܒܫ ܝܥܢܝ. ܟܠ ܕܘܟܬܐ ܩܠܝܐ. ܟܠ ܕܘܟܬܐ ܩܪܒܫ. ܙܢ ܡܢ ܗܘܐ ܗܢܘ؟ ܟܫܟ، ܟܫܟ. ܡܚܡܐ ܠܗ ܣܡ ܟܫܟ، ܘܡܚܬܐ ܠܗ ܥܠ ܣܥܪܘ، ܢܘܫܦ، ܢܘܓܦ، ܢܘܓܦ. ܬܪܚܝܢܘ. ܬܪܚܝܢܘ، ܬܪܚܝܢܘ. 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 ܐܪܘ ܡܚܣܝ ܠܗ ܒܒܘܟ ܣܝܘܡ ܒܝܕܝ ܬܪܚܝܢܘ. ܬܪܚܝܢܘ. ܬܪܚܝܢܘ ܒܣ. ܟܬܠܢ ܬܠܦܘܢ ܐܚܪܢܐ ܡܝܕܝܢܐ ܠܗ ܥܡܝܢܐ ܡܝܩܪܬܘ ܡܢܝܪܐ ܐܒܪܗܝܡ. ܒܫܝܢܘ ܡܝܩܪܬܘ ܡܢܝܪܐ. ܐܠܘ؟ ܐܠܘ. ܒܫܝܢܘ. ܕܪܡܫܝܟܘܢ. ܒܫܝܢܘ، ܩܘܕ. ܒܫܝܢܘ. ܩܡܝܬܘ ܕܟܠ، ܐܘܢܘ ܕܚܕܬܢܘ ܒܠܫܢܝܢܐ. حادث. حادث. ܩܡܝܬܘ ܕܟܠ ܡܕܐ، ܟܐܡܪܢܘ ܐܠܝܟܘܢ ܕܪܡܫܝܟܘܢ. ܕܪܡܫܝܟ، ܬܘܒ. ܕܪܡܫܝܟ. ܘܩܘܡ ܡܘܪܢ ܡܢ ܩܒܪܘ. ܩܘܡ ܡܘܪܢ ܡܢ ܩܒܪܘ. ܐܡܝܢܢ ܡܘܕܝܢܢ. ܐܡܝܢܢ ܡܘܕܝܢܢ. ܫܕܪܢܘ ܐܫܠܘܡܝܙܝ ܠܐܢܝ ܕܥܘܒܕܝ ܒܣܘܪܝܘ TV. ܐܢܝ ܕܥܘܒܕܝ، ܐܝ. ܠܐܢܝ. ܒܫܝܢܘ. ܘܬܘܕܝ ܣܝ، ܬܘܕܝ ܣܝ ܐܠܝܢ. ܘܬܘܕܝ ܣܝ ܐܠܝܢ. ܘܫܕܪܢܘ ܐܫܠܘܡܝܙܝ ܘܠܒܝ ܚܡܝܘܢܝ ܐܪܟܘ ܒܕܝܪ ܙܘܪ ܘܒܝ ܩܫܘ. ܘܠܐ ܡܫܝܚܘܝܐ ܟܠܗ ܒܕܝܪ ܙܘܪ، ܘܠܐ ܣܘܪܝܘܝܐ ܕܒܪܝܬܘ ܟܠܗܘܢ. ܬܘܕܝ ܣܓܝ، ܬܘܕܝ، ܟܡܫܓܘܠܬ ܐܘ ܠܫܢܢܘ، ܟܡܚܕܬ ܐܘ ܠܫܢܢܘ ܥܡܐ ܢܥܝܡܝܕܟ. ܠܐ، ܠܝܬ ܠܗ ܢܥܝܡܝܕܟ. ܐܝ، ܚܕܬܢܘ ܒܠܫܢܢܘ، ܗܢܕܘ ܗܝܟ ܓܒܝ ܡܝܡܪܐ ܕܐܡܪܢܘ ܐܠܝܟܘܢ. ܡܪ. ܡܪ. ܦܩܘܕ ܡܪ. ܗܬܘܢ ܟܐܡܪܝܬܘܢ ܦܘܓܐ. ܦܘܓܐ. ܐܠܢܐ ܟܐܡܪܝܢܐ ܦܓܘܢܐ. ܦܓܘܢܐ. ܐܝ. ܗܬܘܢ ܟܐܡܪܝܬܘܢ ܒܗܪܘ. ܐܝ. ܐܠܢܐ ܟܐܡܪܝܢܐ ܫܪܘܓܘ. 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 ܒܗܪܘ، ܫܪܘܓܘ. ܐܝ. ܗܬܘܢ ܟܐܡܪܝܬܘܢ ܦܬܘ ܕܥܢܒܐ. ܐܝ. ܐܠܢܐ ܟܐܡܪܝܢܐ ܕܠܣܬܘ ܕܥܢܒܐ. ܕܠܣܬܘ. ܕܠܣܬܘ. ܐܝ. ܗܬܘܢ ܟܐܡܪܝܬܘܢ ܒܢܒܐ ܐܘ ܒܦܠܓܘ. ܐܝ. ܐܠܢܐ ܟܐܡܪܝܢܐ ܒܡܨܥܬܘ ܘܒܦܠܓܘ. ܒܡܨܥܬܘ ܘܒܦܠܓܘ. ܐܚܝ. ܝܐ، ܐܠܘ، ܡܢܝܪܐ. ܐܚܝ. ܗܐ. ܗܝܟ ܓܒܝ ܙܘܙ̈ܐ. ܦܠܓܦ ܐܠܝ، ܦܠܓܦ ܐܠܘܟ. ܗܝܟ ܓܒܝ ܙܘܙ̈ܐ. ܦܠܓܦ ܐܠܝ، ܦܠܓܦ ܐܠܘܟ. ܬܘܕܝ. ܘܗܢܕܘ ܕܡܚܬܢܘ ܟܘܣܘ. ܗܢܕܘ ܕܡܚܬܢܘ ܟܘܣܘ، ܒܡܨܥܬܘ ܕܛܒܠܝܬܘ. ܒܡܨܥܬܘ، ܬܘܕܝ. ܒܡܨܥܬܘ، ܦܠܓܐ ܕܛܒܠܝܬܘ. ܬܘܕܝ. ܡܕܐ ܐܚܪܢܐ؟ ܗܐ، ܐܝ، ܗܬܘܢ ܟܐܡܪܝܬܘܢ ܕܚܦܢܘ. ܐܝ. ܐܠܢܐ ܟܐܡܪܝܢܐ ܡܕܫܘܓܢܘ. ܡܢ؟ ܡܕܫܓܢܘ. ܡܕܫܘܓܢܘ. ܡܕܫܓܢܘ. أغسل. ܐܝ، ܡܫܓܢܘ. ܗܬܘܢ ܟܐܡܪܝܬܘܢ ܨܦܘܢܘ. ܐܝ. ܐܠܢܐ ܟܐܡܪܝܢܐ ܣܝܦܘ. ܣܝܦܘ، صابون. ܣܝܦܘ. ܨܒܘܢܘ، صابون. ܗܬܘܢ ܟܐܡܪܝܬܘܢ ܫܝܙܘ. صابون. ܐܠܢܐ ܟܐܡܪܝܢܐ ܣܝܛܘܢܘ. ܫܝܛܘܢܘ، ܣܛܘܢܘ، ܫܝܛܘܢܘ. ܗܬܘܢ ܟܐܡܪܝܬܘܢ ܫܟܪ. ܐܝ. ܐܠܢܐ ܟܐܡܪܝܢܐ ܚܝܠܘܬܘ. ܚܝܠܘܬܘ، سكر. ܚܝܠܘܬܘ. ܗܬܘܢ ܟܐܡܪܝܬܘܢ ܚܒܘܫܘ. ܐܝ. ܐܠܢܐ ܟܐܡܪܝܢܐ ܚܙܘܪܘ. ܚܙܘܪܘ. ܗܬܘܢ ܟܐܡܪܝܬܘܢ ܬܟܝ ܬܘ ܣܝܕܝ. ܐܝ. ܐܠܢܐ ܟܐܡܪܝܢܐ ܬܘܝ ܬܝܦ ܓܒܝ. ܬܘܝ ܬܝܦ ܓܒܝ. ܓܒܝ. ܐܝ، ܓܒܝ. ܬܘܕܝ ܓܠܒܐ ܡܝܩܪܬܐ ܡܢܝܪܐ. ܗܬܘܢ، ܦܝܫܠܗ ܬܘܟܝ، ܦܝܫܠܗ ܬܘܟܝ. ܗܬܘܢ ܟܐܡܪܝܬܘܢ ܐܦܬܚ ܘܬܪܥܘ. ܐܝ. ܐܠܢܐ ܟܐܡܪܝܢܐ ܬܪܥܘ ܦܬܚ. ܬܪܥܘ ܦܬܚ. ܡܪܝܪܘܬܐ ܩܝܢ ܠܟ. ܗܬܘܢ ܟܐܡܪܝܬܘܢ ܠܐܝܟܘ ܟܕܙܚ. ܐܝ. ܐܠܘ، ܠܐ ܬܩܢ ܠܝ. ܐܠܢܐ ܟܐܡܪܝܢܐ ܐܝܟܘ ܕܘܙܝܬ ܐܘ ܐܝܟܘ ܕܘܙܝܬ. ܬܢܘܢܘ ܫܘܬܝܬ. ܗܬܘܢ ܟܐܡܪܝܬܘܢ ܡܫܓܠ ܥܡܝ. ܐܝ. ܐܠܢܐ ܟܐܡܪܝܢܐ ܚܕܬ ܥܡܝ. ܚܕܬ. ܡܝܩܪܬܐ ܡܢܝܪܐ، ܬܘܕܝ ܓܠܒܐ ܠܬܠܦܘܢܝܕܟ. ܬܘܕܝ ܠܡܩܒܠܘܢܘܬܐ ܕܣܝܡܐ ܥܡܟ، ܣܬܢܣܢܐ ܡܩܒܠܘܢܘܬܐ ܣܬܐ ܚܒܪܘܢܐ ܥܡܟ، ܬܘܕܝ ܓܠܒܐ. ܦܝܫܬܐ ܩܝܡܬܐ، ܦܝܫܬܐ ܩܝܡܬܐ. ܒܫܠܘܡܐ. ܫܝܢܘ، ܬܘܕܝ ܓܠܒܐ. ܐܬܝܢܐ ܐܢܐ ܚܕ، ܦܐܫ ܠܢ ܟܡܐ ܫܘܐܠ̈ܐ ܚܪ̈ܘܝܐ ܥܠ ܡܠܚܣܘ ܕܡܫܝܢܢ. ܟܡܘܢܐ ܥܠ ܠܒܘܫܐ، ܟܬܟܘܢ ܠܒܘܫܐ ܡܫܚܠܦܐ ܝܬܘ، ܠܒܘܫܐ ܡܕܐ ܫܡܥܝܬܘ، ܡܫܟܠ ܓܘܠܐ ܠܒܫܝܘ ܥܠ ܢܘܫܬܟܘܢ ܡܝܩܡ. ܡܢ ܡܝܩܡ، يعني، ܡܚܕ ܡܢ. ܐܢܐ ܐܘ ܡܕܐ ܕܟܘܬܝ ܒܘܠܝ، يعني، طبعا، ܥܝܢܝ ܓܘܠܐ ܗܘܐ ܟܐܡܪܢܘ ܕܘܬܘܪܘ، بالأخص ܐܢܝܫܐ. ܐܘ ܡܕܐ ܕܒܚܬܝ ܗܘܐ ܥܠ ܪܫܝ. ܟܬܘܠܗ ܩܬܪܬܘ، ܗܬܐ ܕܡܝ ܠܗ. ܪܫܝ. ܥܝܢܝ ܓܘܠܐ ܗܘܐ. ܥܝܢ ܠܒܘܫܐ ܟܬܘܠܗ. ܥܝܢܝ ܓܘܠܐ. ܘܐܗܐ ܓܒܪܐ ܫܪܘܠ. ܐܗܐ ܓܒܪܐ ܫܪܘܠ. ܫܪܘܠܘ. ܫܪܘܠܘ. ܡܕܐ ܚܪܘܝܐ ܕܒܠܟܘܢ ܕܡܝܬܘ، ܡܕܐ ܚܪܘܝܐ. ܡܕܐ ܚܪܘܝܐ. ܠܐ ܥܡܘ ܓܘܢܘܝܬ. ܐܘܟܝ. ܕܐܡܪܢ ܒܥܪܒܘܝܐ، ܡܣܬܟܢܝܢ ܟܠ ܡܝܕܝ. ܐܘܟܝ؟ بالبيان اللي أصدره الأونسكو في العام الماضي، يذكر أن الآرامية الحديثة بلهجة ملحسو انقرضت نهائيا بعد وفاة آخر شخص يتكلم بها في تركيا. ولكن الأونسكو لم يذكر في هذا التقرير لماذا انقرضت هذه اللغة. نحن نعرف أن اللغة والشعب متعلقين مع بعضهم. الشعب يحتاج اللغة، واللغة تحتاج للشعب الذي يتكلمها. ولكن في المذابح التي حصلت عام 1915 دمرت جميع القرى والمسيحيين الذين كانوا يسكنون فيها. لقد ذهبت أكثر من مليون ضحية في هذه المساخر التي حدثت من قبل الجيش التركي هناك. لولا تكون هذه المجازر لكان الآن عدد السريان الذين يتكلموا بملحسو عدة ملايين خلال 90 سنة، وكنا سندخل في التاريخ بهذه المشاكل. هذه الأعمال يجب أن تنتهي نهائيا. وإنني أطلب من شبابنا وشاباتنا الآن أن يهتموا بلغتهم، سواء كانت ܐܬܘܪܘܝܐ، سواء كان ܟܬܘܒܘܢܘܝܐ، سواء كان ܡܠܚܣܘ. ما في، بعد أن نتوفى نحن الخمسة ستنقرض لغتنا نهائيا. سأحاول أن أترجم هذا الكتاب ترجمة قليلة لتحفظها في التاريخ المستقبل ونضعها في الأرشيف. ܬܘܕܝ ܓܠܒܐ ܡܝܩ ܐܘܣܝܘ، ܒܣ ܟܐܡܪܢܘܟ ܠܘܙܡ ܡܝܬܘ ܡܠܦܝܢܢ ܠܐܢܐ ܥܝܡܝܕܢ. ܠܐܢܐ ܥܝܡܝܕܢ. ܕܘ ܬܡܝܢܢ. ܡܠܦܘܢܐ ܚܣܢܝ، ܐܬ ܡܝܕܝ ܚܪܘܝܐ ܕܟܡܕܡܬ؟ ܘܡܝܕܝ ܚܪܘܝܐ ܟܘܒܥܢܐ ܕܐܡܪܢܘ ܠܗ، ܐܘ ܥܡܝܕܢ ܬܪܘܗܘܐ ܢܘܛܘܪܘ ܠܝܠܘ ܠܫܘܢܝܕܐ ܐܘ ܣܘܪܝܘܝܐ. ܠܓܢ ܠܘܬܐ ܝܘܡܐ لا سمح الله، ܕܡܝܡܪ ܥܠܘ ܠܫܘܢܝܕܢ ܐܢܘ ܡܩܕܫܘܣܬܐ، ܕܗܢܘܣܬܐ ܡܛܝ ܠܡܠܚܣܘ، ܐܘ ܠܥܙ̈ܐ ܐܚܪ̈ܢܐ، ܕܠܐ ܫܡܥܝܢܐ ܐܦܐ ܘܕܙܢ. ܘܠܥܙܝܕܢ ܘܠܫܘܢܝܕܢ ܡܩܕܫܘܝܘ، ܗܝ ܐܝ ܗܘܝܘܬܐ ܕܝܕܢ، ܐܘ identity ܕܝܕܢ، ܐܝܢܐ ܩܕ ܡܝܣܟܪ ܠܐܙܐ ܒܢܩܐ. أكيد ܟܘܕܥܝܢܐ ܐܚܢܐ، ܟܝܬ ܣܘܪܝܘܝܐ ܓܠܒܐ ܕܠܐ ܟܘܕܥܝ ܐܘ ܣܘܪܝܘܝܐ. ܩܝ ܟܘܕܥܝܢܐ ܐܕܪܘܡ ܐܚܢܐ أحوال ܕܥܝܫܝ ܐܦܐ، ܒܣ ܐܢܘ ܡܝܩܢܘ ܟܠܝܗܝ ܓܪܚܡܝ ܐܘ ܠܫܘܢܘ. ܘܟܘܒܥ ܗܢܝ، ܘܒܝܢܐ ܚܘܒܘ ܐܠܗ ܘܐܝܩܘܪܐ ܐܠܗ ܘܡܪܚܡܝܢܢ ܐܘ ܠܫܘܢܘ. ܠܐ ܟܘܠܐ ܢܦܘܬܝ، مادام ܠܐ ܟܘܕܥܬ ܣܘܪܝܘܝܐ، ܠܐ ܬܥܬ ܣܘܪܝܘܝܐ. ܗܢܘ ܓܠܛܘ ܩܛܘܠܘ. طبعا. ܟܝܬܠܢ ܣܘܪܝܘܝܐ ܒܡܢܝܘܢ̈ܐ ܓܠܒܐ ܪܒܐ، ܒܘ ܐܬܪܘܣܬܐ ܘܗܪܟܣܬܐ، ܕܓܡܘܫܓܘܠܝ ܠܥܙܘ ܥܪܒܘܝܐ، ܟܝܬ ܕܘܟܘܬܐ ܐܚܪ̈ܢܐ ܓܡܘܫܓܘܠܝ ܠܥܙܘ ألماني ܐܘ إنجليزي ܐܘ غير. ܠܓܢ ܡܦܗܡܝܢܐ ܐܢܘ ܫܢܝ، ܡܪܚܡܝܢܐ ܐܢܘ ܫܢܝ ܒܠܥܙܢܘ، ܐܚܢܐ ܓܪܚܡܝܢܢ، ܡܚܘܝܢܐ ܐܠܝܗܝ ܚܘܒܘ ܘܪܚܡܬܘ ܘܐܝܩܘܪܘ ܠܓܢ ܡܝܬܨܪܝ ܐܒܝܢܐ ܘܡܝܬܨܪܝܢܐ ܐܦܐ ܙܘܬܪ. ܟܐ ܬܘܕܝ ܓܠܒܐ ܠܡܬܝܬܘܢ ܠܡܘܕܥܘܢܝܬܬ̈ܐ. ܒܫܪܘܪܘ، ܒܫܪܘܪܘ، ܡܝܕܝ ܚܬܘ ܟܘܡܢܘ ܠܘ ܥܡܝܕܢ ܕܒܪܝܬܘ ܟܘܠܐ. ܘܡܥܬܪܟܘ، ܡܙܢܓܢܟܘ، ܐܚܝ ܕܘܠܝ ܫܘܢܝܕܢ، ܦܝܫܘܬܘ ܬܩܝܢ̈ܐ. ܬܘܕܝ. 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 ܬܘܕܝ ܓܠܒܐ. ܥܘܕܘ ܓܬܪܢܠܟܘܢ ܢܩܚܝܬܘ ܥܡ ܙܡܝܪܬܘ ܡܙܡܘܪܝܕܢ ܓܐܟ ܓܘܪܓ. ܥܡܢ ܩܘܫܟܦܬܟܘܢ. ܡܢ ܥܡܘܬܝ ܗܘܠ ܪܒܘܬܝ. ܐܝܡܝ ܡܗܠܟܘ ܩܡܘܬܝ. ܡܢ ܥܡܘܬܝ ܗܘܠ ܪܒܘܬܝ. ܐܝܡܝ ܡܗܠܟܘ ܩܡܘܬܝ. ܡܘ ܢܩܠܐ ܠܝ ܘܡܘ ܟܠܐ ܠܝ. ܡܘ ܢܩܠܐ ܠܝ ܘܡܘ ܟܠܐ ܠܝ. ܒܕܪܓܫܝܘܬܘ ܙܠܠܝ. ܘܒܕܪܓܫܝܘܬܘ ܗܙܠܠܝ. ܡܢ ܥܡܘܬܝ ܗܘܠ ܪܒܘܬܝ، ܐܝܡܝ ܡܗܠܟܘ ܩܡܘܬܝ. ܡܢ ܥܡܘܬܝ ܗܘܠ ܪܒܘܬܝ، ܐܝܡܝ ܡܗܠܟܘ ܩܡܘܬܝ. ܡܘ ܢܩܠܠܝ، ܡܘ ܟܠܠܝ، ܒܕܪܓܫܝܘܬܘ ܗܙܠܠܝ، ܗܙܠܠܝ. ܡܘ ܢܩܠܠܝ، ܡܘ ܟܠܠܝ، ܒܕܪܓܫܝܘܬܘ ܗܙܠܠܝ، ܗܙܠܠܝ. ܡܥܒܪ ܠܠܝ ܠܡܕܪܫܝܘܬܘ، ܡܘܠܦ ܠܠܝ ܠܐܝܬܘܬܘ. ܡܥܒܪ ܠܠܝ ܠܡܕܪܫܝܘܬܘ، ܡܘܠܦ ܠܠܝ ܠܐܝܬܘܬܘ. ܡܕܐ ܠܠܝ ܥܠܘ ܫܪܘܪܘ، ܡܕܪܫ ܠܠܝ ܥܠܘ ܩܝܬܘܪܘ، ܩܝܬܘܪܘ. ܡܕܐ ܠܠܝ ܥܠܘ ܫܪܘܪܘ، ܡܕܪܫ ܠܠܝ ܥܠܘ ܩܝܬܘܪܘ، ܩܝܬܘܪܘ. ܐܬܝܓܪܬܘ ܡܘܐܬܪܘ، ܡܐܝܕܘܬܐ ܕܐܡܝ ܚܠܝܬܘ. ܐܬܝܓܪܬܘ ܡܘܐܬܪܘ، ܡܐܝܕܘܬܐ ܕܐܡܝ ܚܠܝܬܘ. ܘܡܕܡܥ̈ܐ ܕܥܝܢܟ ܕܬܪܝ ܢܗܪ̈ܐ، ܐܝܓܪܬܘ ܓܢܩܘ ܫܦܝܬܘ، ܫܦܝܬܘ. ܡܕܡܥ̈ܐ ܕܥܝܢܟ ܕܬܪܝ ܢܗܪ̈ܐ، ܐܝܓܪܬܘ ܓܢܩܘ ܫܦܝܬܘ، ܫܦܝܬܘ. ܬܘܕܝ ܡܝܩܪܘ ܓܐܟ. ܬܘܕܝ ܓܠܒܐ، ܠܙܡ ܬܐ ܣܬܢܐ، ܐܘ ܥܕܢܐ ܩܐ ܫܦܥܝܢܐ ܠܩܪܝܬܐ ܕܝܬܐ ܡܪܙܐ، ܠܝܬܐ ܡܪܙܐ. ܚܠܬܐ ܚܣܢ ܗܪܟܐ ܡܨܢܬ ܠܢ ܥܘܕܘ ܥܠ ܩܪܝܬܐ ܕܡܠܚܣܘ، ܚܕܝ ܥܕ ܣܥܠ ܦܝܢܐ ܓܠܒܐ ܡܕܘܢܐ ܐܥܠܐ، ܟܐ ܒܗܬܐ ܗܫ ܓܠܒܐ ܡܕܘܢܐ ܣܡܝ ܬܫܓܠ ܥܠ ܩܪܝܐ ܘܬܢܝ ܟܠܗ. ܥܘܕܘ ܟܡܘܢܘ ܡܝܩܪܐ ܡܘ ܡܣܕܪܘ ܡܫܝܢܟ ܡܫܘܪܐ، ܚܠܬܐ ܚܣܢ ܒܬܪ ܟܬܠܐ ܡܣܕܪܘ ܥܠܐ. ܝܥܢܝ ܥܡ ܫܒܩܘܢܘ ܓܠܒܐ ܒܣ ܚܠܬܐ ܚܣܢܘ ܗܪܟܐ ܡܝܬܐ ܡܪܙܐ ܘܬܐ ܡܪܙܐ ܣܬܐ ܚܠܝܘ ܡܙܘܢܘ. ܒܣ ܚܠܬܐ ܚܣܢܘ ܥܝܫܘ ܒܬܐ ܡܪܙܐ. ܘܥܘܕܘ ܡܚܟܝܘ ܠܢ ܣܬܢܐ ܟܘܡܢܘ ܡܝܩܕ ܡܫܪܝܢܐ ܚܘܪܘ ܥܠ ܐܘ ܡܣܕܪܝܬܐ، ܡܚܟܝܘ ܠܢ ܚܠܬܐ ܚܣܢܘ ܬܐ ܡܪܙܐ ܐܝܟܘ ܓܠܦ ܠܗ ܘܡܢ ܩܪܝܘܬܐ ܟܬܘܐ ܚܕܘܪܐ. ܟܬܘܐ ܥܪܘܢ. ܥܪܘܢ. ܐܝ. ܘܟܬܘܐ ܙܝܢܘܪܚ. ܘܟܬܘܐ ܡܝܕܢ. ܐܝ. ܐܬܘ ܣܘܩܪܝܘ ܣܢܝ. ܘܟܬܘܐ ܚܪܒܐ. ܐܫܡܐ ܕܗܝ ܐܚܢܐ. ܬܥܝܘܢ ܐܫܡܐ ܬܢ ܟܚܪܢܐ. ܟܬܘܐ ܟܝܘܚ؟ ܠܐ ܟܝܘܚ ܠܐ ܬܘܐ ܩܪܒܬܐ ܥܠܢ. ܡܝܕܢ ܠܐ ܬܘܐ ܪܚܩܬܘ. ܓܙܝܪܙܐ ܘܐܫܡܐ ܡܢ ܝܘ ܝܩܪܝܬܐ ܡܝܢܐ ܠܦܪܟܐ. ܐܓܪܝܬܐ. ܐܓܪܝܬܐ. ܐܓܪܝܬܐ ܬܡܘ ܟܬܘܐ. ܬܡܘ ܩܪܒܬܐ ܘܐ ܥܠܢ. ܘܟܬܘܐ ܩܪܝܬܘ ܚܪܘܬܘ ܣܬܝܡܝ ܠܐ ܫܬܟܐ. ܗܝ ܐܢܐ ܪܥܘܣܐ ܙܢ ܚܙܘܪܐ ܘܝܢܐ. ܗܘܚܐ. ܗܬܘ ܩܪܝܒܐ ܗܬܘ ܠܡܝܕܢ ܡܩܪܐ ܚܩܬܘ ܬܐ ܡܪܙܐ ܡܡܝܕܢ. ܡܠܚܝ ܘܝܢܐ ܒܡܠܚܘ ܠܐ ܬܘܐ ܣܥܬ ܡܘܛܝ ܘܝܢܐ ܒܘܟܚܐ ܦܠܓܬ ܣܥܬ ܡܝܬܐ وقت ܠܐ ܬܘܐ ܝܥܢܝ. ܡܝܢܐ ܟܘܙܐ ܦܠܓܬ ܣܥܬ ܘܝܓܐ ܡܘܛܝ ܘܝܢܐ. ܝܥܢܝ ܢܦܠܘܐ ܒܠܝ ܣܪܐ؟ ܠܐ، ܠܐ، ܡܝܕܢ ܟܘܙܐ ܠܦܙܐ. ܠܐ، ܠܐ. ܬܐ ܡܪܙܐ. ܢܦܠܘܐ ܒܠܝ ܣܪܐ ܘܠܡܝܕܢ. ܠܐ، ܬܐ ܡܪܙܐ ܟܠܐ ܛܘܪܘ ܥܠܘ، ܛܘܪܘ ܝܘ. ܘܚܙܘܪܐ ܥܪܘܢ ܩܪܘܬܘ ܝܘ، ܘܒܣܪ ܡܝܕܢ. ܘܗܝ ܡܠܐ ܢܫܡܐ ܡܢܗ. ܐܓܪܝܬܐ. ܐܓܪܝܬܐ. ܐܢܐ ܐܪܒܥ ܩܪܝܘܬܢ̈ܐ ܩܪܝܒܐ ܘܝܢܐ. ܡܫܟܠ طبيعة ܟܬܘܠܐ، ܡܫܟܠ ܟܝܘܢܘ، ܟܝܘܢܐ ܕܐܝ ܕܪܒܘ ܗܘܐ؟ ܝܥܢܝ ܘܡܕܐ ܕܘܣܐ ܘܝܠܐ. طبيعة ܕܐܝ ܕܪܒܘ ܗܘܐ؟ ܐܝܗܐ ܘܝܕܐ. ܓܠܒܐ ܛܘܪܘ ܘܒܣܝܡܘ ܗܘܐ ܓܠܒܐ ܒܣܝܡ، ܟܪܡܝܙܐ ܘܣܢܘܐ. ܟܬܘܝܠܢ ܬܢܐ، ܪܙ ܬܢܐ، ܟܠ ܡܥܝܫܝܢܐ ܒܟܪܡܐ ܘܒܘܙܬ. ܛܘܪܘ ܒܣܝܡܘ ܘܟܪܡܐ ܒܣܝܡܐ ܘܝܢܐ. ܘܡܝܐ ܠܐ ܬܘܝܠܐ. ܒܣ ܟܘܡܢܘ ܚܠܬܘ، ܗܬ ܐܝܢܐ ܩܐ ܡܝܩܪܐ ܡܘ ܣܝܦܘ، ܝܩܪܝܬܘ ܟܘܠܐ. ܟܘܠܐ ܡܫܝܚܘܝܐ. ܟܘܠܐ ܡܫܝܚܘܝܐ. ܟܘܠܐ ܡܫܝܚܘܝܐ، ܠܐ ܬܘܛܝ. ܠܐ ܬܘܛܝ. ܠܐ. ܒܣ ܒܬܪ ܡܘ ܣܝܦܘ ܦܝܫܘܬܘܐ ܟܡܐ ܒܘܬܐ؟ ܦܝܫܝ ܘܝܢܐ ܐܘܢܘ ܕܚܙܠܝ، ܦܝܫܝܢܐ ܬܠܘܬܘ ܒܘܬܐ. ܐܚܢܐ ܒܥܡ ܝܘܣܦ ܟܐ ܡܪܬܟܘ ܟܡܢܐ ܒܡܪܚܐ. ܒܝܘܣܦ ܟܐ ܡܪܬܟܘ ܒܡܪܚܐ، ܐܝ؟ ܐܝ. ܗܢܟ ܦܝܫܝ ܗܘܐ ܘܒܒܝ، ܓܒܪܝܐܝܠ ܫܡܘ، ܫܡܐ ܕܝܡܝ ܡܪܝܡ ܗܘܐ. ܗܢܝ ܦܝܫܝ ܘܝܢܐ. ܒܣܪ ܐܣܢ ܒܚܘܠܝ ܡܟܐ ܣܦܪ ܘܒ ܡܐܝܟܘ ܐܬܢ؟ ܡܢ ܣܘܪܝܐ. ܡܝܟܘܝ ܗܢܘ ܘܟܐ ܒܪܝܬܘ ܒܣܝܡܘ. ܒܬܪ ܡܘ ܣܝܦܘ ܕܥܝܪܝ ܝܥܢܝ. ܗܢܟ ܕܥܝܪܝ. ܒ50 ܕܥܝܪܝ ܠܐ ܬܝܘܚܐ. ܐܝ ܒ50، ܠܐ، ܠܐ، ܒܪܝ ܡܐ 50 ܕܥܝܪܝ ܗܘܐ. ܕܥܝܪܝ ܗܘܐ ܘܒܥܡ ܝܘܚܢܐ ܣܪܟܐ ܘܚܘܠܝ ܡܟܐ ܓܘܠܘ ܡܟܐ ܣܦܪ ܘܒܒܐ ܕܥܝܣܐ. ܕܥܝܪܝ. ܥܝܣܐ ܓܘܠܐ ܗܢܟ ܕܥܝܪܝ ܗܘܐ. ܟܡܘܢ ܥܘܕܘ ܡܚܬܝܢܐ ܘܡܐ ܣܕܪܝܕܢ ܚܘܪܘ. ܫܡܥܝܢܐ ܫܡܘ. ܫܡܥܝܢܐ ܫܡܘ. ܘܒܣܪ ܡܓܘܠܘܢܘ ܐܣܝ ܡܩܪܥ ܡܚܠܐ ܠܝ ܥܠܝ ܟܫܐ. ܟܐ ܡܓܘܠܘܢܘ ܥܠ ܝܘܣܬ. ܐܘܟܝ، ܫܝܢܘ. ܥܘܕܘ ܥܡ ܚܕܘܕܢ ܦܪܓܝܢܐ ܥܠ ܐܘ ܡܐ ܣܕܪܘ ܟܪܝܘܣܬ ܕܗܘܐ ܥܠ ܐܘ ܡܐ ܟܬܒ ܙܒܢܘ ܬܐ ܡܪܙܐ. ܦܩܘܕܘܢ. ܝܩܪܝܬܐ ܕܬܐ ܡܪܙܐ ܟܢܦܠܘ ܥܠ ܪܫ ܛܘܪܘ ܦܫܝܛܘ. ܒܘ ܡܕܢܚܝܕܐ ܟܝܬܘ ܐܩ ܩܪܝܘܬܘ ܕܐܓܪܝܬܐ، ܕܙܝܢܘܪܚ، ܒܘ ܡܥܪܒܘ ܥܪܘܒܘܢ، ܒܘ ܓܪܒܝܘ ܡܝܕܢ، ܒܘ ܬܝܡܢܘ ܥܒܕܟܐ، ܘܕܠܒܐ ܩܣܪܝ. ܦܠܓܐ ܕܩܪܝܬܘ ܕܬܡܪܙܐ ܟܝܬܘ ܥܝܬܘܬܘ ܕܝܠܕܐ ܬܠܘ، ܡܘܪ ܐܒܘ ܣܠܘܪܘ ܕܟܡܝܬܘ ܡܪܠܐ ܝܥܝܬܘ ܕܝܬܠܡܬܘ ܕܘ ܠܚܡܘ. ܒܢ 1970 ܒܬܡܪܙܐ ܟܬܘ 19 ܒܘܬ̈ܐ ܣܘܪ̈ܝܘܝܐ. ܐܝ ܩܪܝܬܘ ܡܝܩܡ ܡܘ ܣܝܦܘ ܣܘܪܝܘܝܬܘ ܣܦܝܬܘܐ. ܥܒܪܠܐ ܟܘܪܕܘܝܘ ܕܟܡܝܬܘ ܡܪܠܗ ܫܝܚܟܐ ܥܠܝܟ، ܥܡ ܐܘ ܙܒܢܘ ܩܪܬܬܐ ܙܝܕܘ ܘܡܫܠܬܘ ܥܠ ܐܝ ܩܪܝܬܘ ܟܠܗ. ܐܕܝܘܡܐ ܐܘ ܪܝܫܘܢܐ ܕܐܝ ܩܪܝܬܘ ܡܝ ܩܪܬܬܐ ܕܫܡܗ ܡܚܡܘܕܐ ܫܝܚ ܥܠܝܟ. ܒܘ ܙܒܢܘ ܕܘ ܣܝܦܘ ܠܬܪܘ ܡܕܪܫܘܬܘ ܒܐܝ ܩܪܝܬܘ. ܐܠܘ ܡܝܩܡ ܡܘ ܣܝܦܘ ܟܬܘ ܠܡܕܪܫܬܘ ܒܘ ܠܫܘܢܘ ܣܘܪܝܘܝܘ ܘܡܠܦܘܢܘ ܡܘܣܐ ܣܦܪܘܒܐ. ܒܫܬܘ ܕܢ 1915 ܐܘ ܡܢܝܘܢܘ ܕܬܡܪܙܐ ܗܘܝܘ 20 ܒܘܬ̈ܐ ܣܘܪ̈ܝܘܝܐ. ܐܝ ܩܪܝܬܘ ܟܬܘܠܐ ܐܓܐ ܟܘܪܕܘܝܘ ܕܫܡܗ ܡܚܡܕ ܐܠܘ. ܒܫܬܘ ܕܢ 1915، ܐܝܢܐ ܩܕ ܫܡܝܥܝ ܒܛܝܒ̈ܐ ܕܘ ܣܝܦܘ، ܘܕܫܡܝܥܝ ܐܘ ܩܘܠܘ ܕܒܘܓܪ̈ܐ ܕܬܢܘ ܡܘ ܡܝܕܢ، ܐܕܝܥܝ ܒܘ ܩܛܠܘ ܕܡܫܪܐ ܠܗ. ܥܠܬܗ، ܡܬܟܢܫܐ ܐܣܘܪܝܘܝܐ ܕܬܡܪܙܐ ܥܡ ܐܘ ܪܝܫܘ ܕܐܝ ܩܪܝܬܘ ܟܘܪܕܘܝܘ ܕܫܡܗ ܡܚܡܕ ܐܠܘ. ܘܡܫܘܪܐ ܡܢܗ ܡܢ ܕܣܝܡܝ. ܡܪܠܗ ܠܢ، ܟܕ ܟܒܥܝܬܘ، ܒܫܪܘܠܘ ܟܡܪܢܘܠܟܘ، ܐܚܢܐ ܠܐ ܩܛܠܝܢܐ ܢܘܫܘ ܡܢܝܟܘ. ܐܝܕܐ ܦܝܫܝܬܘ ܒܐܝ ܩܪܝܬܘ ܕܠܐ ܢܦܩܝܬܘ ܡܢܐ، ܗܘܠ ܕܘܬܐ ܡܢܝ ܓܕ ܡܕܦܥܢܘ ܥܠܝܟܘ، ܘܠܐ ܟܡܣܠܡܢܘܠܟܘ ܒܐܝܕܘܬܘ ܕܩܛܘܠܐ. ܐܠܘ ܟܠܘܙܡ ܕܕܥܝܬܘ، ܐܝܢܐ ܩܐ ܐܘ ܦܣܩܘܢܘ ܕܘ ܣܝܦܘ ܕܘܬܐ ܡܠܠܥܠ ܡܝ ܫܘܠܛܢܘܬܘ ܕܝ ܥܘܣܡܢܠܝܐ، ܠܝܒܝ ܕܡܚܡܝܢܢܟܘ. ܐܝܢܐ ܩܐ ܕܒܥܝܬܘ ܕܙܘܟܘ ܠܩܪܝܬܘ ܚܪܬܘ ܕܣܘܪܝܘܝܐ، ܘܡܚܡܝܬܘ ܪܘܚܝܟܘ، ܓܕ ܬܢܐ ܥܡܝܟܘ، ܓܕ ܡܥܒܪܢܘܢܟܘ ܠܩܪܝܬܘ ܕܟܒܥܝܬܘ. ܥܠܬܗ ܐܣܘܪܝܘܝܐ ܡܪܠܗ ܟܒܥܝ ܕܙܢܝܘ ܠܩܪܝܬܘ ܕܒܣܘܪܝܢܘ. ܡܚܡܕ ܐܠܘ ܘܐ ܓܒܪܝܕܗ ܐܙܢ ܥܡ ܐܣܘܪܝܘܝܐ ܕܬܡܪܙܐ ܗܘܠ ܕܥܒܝܪܝ ܠܩܪܝܬܘ ܕܒܣܘܪܝܢܘ. ܥܠܬܗ ܐܘ ܡܠܟܐ ܕܒܝ ܚܝܕܘ ܗܘܠܗ ܕܘܫܢܘ ܠܡܚܡܕ ܐܠܘ، ܘܡܩܕܡܠܗ ܠܗ ܬܘܕܝܘܬܘ ܥܠ ܐܘ ܡܝܕܐ ܕܣܡܠܗ. ܐ ܓܒܪ̈ܐ ܝܕܝܥ̈ܐ ܕܬܡܪܙܐ ܒܘ ܙܒܢܘ ܕܘ ܣܝܦܘ، ܫܡܥܘܢ ܓܘܠܘ، ܓܒܪܝܐ ܚܕܘ، ܡܠܟܐ ܣܦܪ ܘܡܠܟܐ ܙܝܬܘܢ ܘܢ. ܐܣܘܪܝܘܝܐ ܕܬܡܪܙܐ ܦܐܫܝ ܒܐܝ ܩܪܝܬܘ ܕܒܣܘܪܝܢܘ ܗܘܠ ܬܝܡ ܐܘ ܣܝܦܘ، ܒܬܪ ܕܥܝܪܝ ܠܩܪܝܬܬܐ ܢܩܠܐ ܚܪܬܘ. ܒܢ 1916 ܒܘ ܙܒܢܘ ܕܘ تحقيقات ܕܚܓܘ، ܦܠܩܘ ܪܒܘ ܡܢܝܗܝ ܡܓܠܘܝ ܠܗ ܠܩܡܫܠܘ. ܦܐܫܘ ܒܠܚܘܕܐ ܐܫܬܘ ܒܘܬ̈ܐ ܒܐܝ ܩܪܝܬܘ. ܟܠܗ ܐܙܢ ܠܩܪܝܘܬܘ ܕܚܕܘܪ ܕܩܒܪ̈ܐ ܚܒܘܪ̈ܐ، ܠܓܘܪܕܡ، ܕܝܪܘܢܐ، ܩܘܠܢܓܐ ܕܟܡܝܠܐ ܕܝܪ ܐܝܘܒ، ܘܠܐܠܪܫܐ ܘܓܝܪ ܡܢܗ. ܒܢ 1953، ܡܢ ܬܡܪܙܝܐ ܕܐܙܢܘ ܠܣܘܪܝܐ، ܕܥܝܪܝ ܗܢ ܡܢܝܗܝ ܠܩܪܝܬܘ. ܦܐܫܝ ܗܘܠܢ 1957. ܒܬܪ ܦܠܩܘ ܡܢܝܗܝ ܢܦܝܩܝ ܢܩܠܐ ܚܪܬܘ. ܦܐܫܘ ܒܐܝ ܩܪܝܬܘ ܬܪܝ ܒܘܬ̈ܐ ܣܘܪܝܘܝܐ. ܐܝ ܩܪܝܬܘ ܕܬܡܪܙܐ ܟܕ ܓܠܒܐ ܩܪܝܘܬܘ ܕܬܘܪ ܥܒܕܝܢ ܟܬܠܗ ܡܟܬܒ ܙܒܢܘ ܥܬܝܩܘ. ܐܠܘ ܠܬܝܘ ܟܬܝܒܘ ܘܠܬܝܘ ܝܕܝܥܘ. ܐܘܥܕܘ ܐܝ ܩܪܝܬܬܐ ܕܬܡܪܙܐ، ܕܡܝܩܡ ܕܟܬܘܐ ܕܣܘܪܝܘܝܐ ܟܠܘܢܘܝܬ ܚܠܝܘܡܐ ܣܘܪܝܘܝܐ. ܐܕܝܘܡ ܐܘ ܥܡܐ ܕܬܡܪܙܐ ܟܚܘܝܐ ܒܩܡܫܠܘ، ܒܣܘܝܕ، ܒܗܘܠܢܕܐ، ܒܐܠܡܢܝܐ، ܘܟܝܒܢ ܚܕܘܪ ܕܡܘܒܘܬܐ. ܥܡ ܚܕܘܕ̈ܐ ܡܦܪܓ ܠܢ ܥܠܘܡܐ ܣܕܪܐ ܕܩܪܝܬܐ ܕܬܡܪܙܐ ܥܡ ܚܙܘܢ̈ܐ ܚܕ̈ܬܐ ܕܓܪܝܫܝ ܐܫܩܬ. ܐܘܥܕܘܣܬ ܟܬܠܢ ܬܠܦܘܢ ܡܝܩܪܐ ܐܒܠܐ ܚܓܠܘ، ܕܟܬܝܘ ܟܡܬܝܩܢܢܐ ܗܘܐ ܣܬܢܝ ܡܩܪܝܬܐ ܕܬܡܪܙܐ ܒܫܪܫܘ. ܒܫܝܢܐ ܡܠܦܢܐ. ܚܘܕ ܡܝܩܪܐ ܐܒܠܚܕ. ܫܝܢܐ ܒܫܠܡܐ. ܫܝܢܐ. ܫܝܢܐ. ܒܩܡܝܬܐ ܟܝܒܘܟ ܡܢܚܬܐ ܕܐܘ ܩܘܠܐ، ܐܘ ܚܙ ܕܦܪܣ ܚܙܘܝܕܘܟ. ܬܘܬܪ ܩܕܪܝܢܐ ܫܡܥܝܢܐ ܥܠ ܚܕܘܕ̈ܐ. ܐܝ ܚܙܝܢܐ. ܚܘܕ ܡܢ ܟܕܥܬ ܥܠܘܡܐ ܟܬܒ ܙܒܢܘ، ܥܠܘܡܐ ܟܬܒ ܙܒܢܘ ܕܬܡܪܙܐ، ܡܢ ܫܡܥܬ ܐܥܠܐ، ܡܢ ܬܦܝܩܬ. ܬܘܕܝ ܓܠܒܐ ܠܘ ܛܠܒܬܟܘ ܥܠܘܡܐ ܕܟܝܬܘ ܥܠ ܩܪܝܬܐ ܕܬܡܪܙܐ. ܟܝܒܘܟ ܡܚܟܬ ܠܢ ܥܠ ܬܐܪܝܟ. ܡܝܩܪܐ ܐܒܠܚܕ ܡܢܚܬܫ. ܡܝܩܪܐ ܐܒܠܚܕ ܡܢܚܬܫ ܚܙ ܕܘ ܬܠܒܙܝܘܢ. ܟܘܐ ܓܠܒܐ ܙܡܘܡܘ. ܟܘܐ ܐܝܟܘ ܙܝܘܕܘ. ܐܝ، دقايق، دقيقة. ܓܪܒ ܡܘ ܬܠܦܘܢ ܫܡܥܬ ܩܘܠܐ ܝܢܐ ܫܡܥܝܢܐ ܥܠ ܚܕܘܕ̈ܐ ܛܘ. ܡܪܟܐ ܫܡܥܝܬܘ ܩܘܠܐ ܝܢܐ، ܠܘ ܡܬܡܘ، ܠܘ ܡܘ ܬܠܒܙܝܘܢ. ܗܘܟܐ ܓܡܠܝܬܘ. ܚܘܕ ܡܝܩܪܐ ܐܒܠܚܕ، ܡܚܟܝ ܠܢ ܥܠ ܬܫܥܝܬܐ ܕܬܡܪܙܐ. ܬܡܪܙܐ ܡܩܪܝܘܬܐ ܕܒܝܬ ܢܗܪܝܢ، ܕܟܘܢܟܠܘ ܒܘ ܛܘܪܐ ܕܐܝܙܠܘ، ܒܘ ܛܘܪܐ ܥܒܕܝܢ. ܚܕܐ ܩܪܝܘܬܐ ܐܚܪܢܐ، ܚܕܐ ܡܕܝܢܬܐ ܐܚܪܢܐ، ܟܬܠܗ ܡܟܬܒ ܙܒܢܘ ܥܬܝܪܘ ܘܥܬܝܩܘ. ܦܐ ܟܘܒܝܢܐ ܫܠܘܡܐ ܒܪܝܡܐ ܟܠܗ ܠܨܠܝܒܐ ܡܪܚܐ ܕܛܠܒ ܠܗ ܬܫܥܝܬܘ ܥܢܚܝܐ ܕܬܡܪܙܐ. ܦܐ ܟܘܒܝܢܐ ܐܝܩܘܪܘ ܓܠܒܐ ܕܐܘ ܥܡܐ ܕܢ ܗܝܟ ܟܬܠܢ ܢܘܫܐ ܕܟܡܫܝܠܝ ܥܠܘ ܡܟܬܒ ܙܒܢܬܐ. ܦܐ ܥܒܪܝܢܐ ܒܝ ܬܫܥܝܬܐ ܕܢ. ܚܘܕ. ܚܘܕ. ܘܟܬܘܒܐ ܕܝ ܕܟܬܝܘ ܟܬܝܒܘ ܒܐܝܕܘ، ܟܝܒܐ ܐܠܦ̈ܐ ܘܐܠܦ̈ܘܬ ܩܪܝܘܬܐ ܘܡܕܝܢܘܬܐ، ܛܘܪ̈ܢܐ، ܓܘܫܪ̈ܐ ܕܟܬܢ̈ܐ، ܟܠܗ ܒܘ ܫܡܘ ܥܬܝܩܘ ܘܐܘܪܡܘܝܘ ܥܬܝܩܘ ܟܬܢ̈ܐ ܟܬܝܒ̈ܐ. ܦܐ ܐܘܢ ܐܘ ܡܢܕܝ ܕܩܕܪܢܘ، ܝܥܢܝ، ܕܡܘܦܩ ܠܝ ܓܠܒܐ ܡܢܗ. ܘܟܬܘܒܘ ܫܡܗ ܐܝ ܓܘܓܪܦܝܐ ܕܒܝܬ ܢܗܪܝܢ. ܐܝ ܓܘܓܪܦܝܐ ܕܒܝܬ ܢܗܪܝܢ. ܦܐ ܟܘܡܝ ܕܩܕܪܢܘ ܡܘܦܩܢܘ ܐܢܘ ܐܘ ܫܡܘ ܡܝܟܘ ܐܬܝ، ܡܢ ܡܫܬܣܘ ܠܗ، ܦܝܢܐ ܙܒܢܘ، ܡܢ ܟܬܒܐ ܐܝܒܐ ܢܘܫܐ، ܐܘ ܡܢܕܝ ܕܐܬܝ ܡܢܝ. ܦܐ ܬܡܪܙܐ ܠܝ ܡܪܚܝܢܐ ܥܠܝܟܘ، ܬܡܪܙܐ ܡܩܪܝܘܬܐ ܕܝ ܘܠܝܐ ܕܡܪܕܝܢ، ܝܬܝ ܗܘܐ ܠܗ ܐܩܡܘܝܐ ܐܝ ܐܝܩܪܬܘ ܕܐܫܘܪ ܣܠܝܡܢ. ܒܪܝ ܡܝ ܡܫܝܚܘܝܘܬܘ، ܒܣ ܗܪܟܐ ܠܝܟ ܡܚܘܐ ܐܥܡܢ ܒܩܡܝܬܘ ܠܘ ܟܘܡܝ ܦܝܢܐ ܙܒܢܘ ܗܘܐ. ܘܫܡܐ ܐܘ ܥܬܝܩܘ ܫܦܝܪܬܐ. ܗܢܝ ܡܝܟܘ ܡܩܦܠܘܟ؟ ܐܘܕܘ ܕܘܡܢܘܟ ܐܘ ܡܢܕܝ ܕܡܩܦܠܢ. ܚܪܘܬܘ ܗܘܐ ܘܡܥܡܪܗ ܐܝ ܩܪܝܬܘ ܕܬܡܪܙܐ ܥܠ ܗܝܟܠܘ ܕܨܠܡܐ ܕܢܘ ܬܘܪ̈ܐ ܕܟܬܢ̈ܐ ܬܡܘ. ܟܬܠܢ ܣܢܚܪܝܒ ܝܥܩܘܒ ܟܬܘܒܘ ܡܝ ܛܘܪ ܥܒܕܝܢ، ܒܘ ܙܒܢܘ ܕ1980، ܟܘ ܫܡܥܘܬܘ؟ ܐܝ، ܟܫܡܥܝܢܐ. 1980 ܐܘ ܟܬܘܒܐ ܕܝ، ܐܝ ܩܪܝܘܬܐ، ܐܝ ܥܫܪܝܘܬܐ ܕܒܝܬ ܢܗܪܝܢ، ܐܝ ܐܬܘܪܝܬܘ. ܟܬܝܒܘ ܝܘ ܒܐܝܕܘ، ܘܐܘ ܟܬܒܐ، ܐܗܐ ܟܬܒܐ ܐܢܝ ܕܟܡܢ ܐܢܟܝ، ܬܠܝܐ ܝܢܐ ܓܒ شخصات، ܠܐ ܟܡܚܘܢܐ ܠܟܠ ܢܘܫܘ. ܟܐܡܪ ܒܐܘ ܟܬܒܐ ܕܐ ܫܦܝܪܬܐ ܡܩܪܝܘܬܐ ܕܟܬܝܘ ܕܘܟܬܐ ܓܠܒܐ ܛܒܘ، ܢܕܝܦܬܘ، ܘܟܘܢܦܠܘ ܒܝܪܟܐ ܕܒܙܒܕܝ ܐܙܚ. ܟܡܚܘܐ ܒܘ ܙܒܢܘܐ التقسيمات ܕܝ جغرافيا ܕܩܪܝܘܬܐ ܟܠ ܕܘܟܬܘ ܡܚܬܝܘܐ ܝܠܗ، ܕܡܝܢܐ ܠܦܠܢ ولاية ܠܦܠܢ ܕܘܟܬܘ. ܘܒܘ ܕܘܪܘ ܕܬܫܥܘ، ܒܘ ܕܘܪܘ ܕܬܫܥܘ، ܡܚܬܐ ܐܫܡܐ ܬܡܪܙܐ. ܒܘ ܕܘܪܘ ܕܬܫܥܘ، ܡܫܝܚܘܝܘ، ܡܚܬܐ ܐܫܡܐ ܬܝܡܪܙܘ. ܥܡ ܓܒ ܕܘ ܐܫܡܝܕܐ ܘܥܬܝܩܘ. ܥܡ ܓܒ ܕܘ ܐܫܡܝܕܐ ܘܥܬܝܩܘ. ܘܬܝܡܪܙ ܚܕ ܥܠܝܡܘ، ܡܝ قبيلة، ܡܝ عشيرة ܕܐܘܬܪ ܣܠܝܡܢ. ܗܢܝ ܕܟܬܘܐ ܝܢܐ ܗܢܟ ܐܝܐ ܬܝܒܐ ܐܝܒܐ ܡܝܡܝܩܡ، ܙܒܢܘ ܥܬܝܩܘ. ܝܕܝܥܘ ܒܘ ܣܝܦܐ ܕܐ؟ ܡܠܦܢܘ ܒܣ ܡܫܝܠܘܢܘ، ܐܡܐ ܒܘ ܥܕܬܐ ܕܥܝܢܐ ܡܝܟܘܢܐ ܠܓܢܚܐ ܕܘܕܥ، ܝܥܢܝ ܠܝܬܘ ܥܠܘܟܐ، ܘܠܘ ܥܕܘ ܠܬܝܘ ܟܬܝܒܘ. ܥܫܝܪܝܘܬܐ ܕܒܝܬ ܢܗܪܝܢ ܗܝ ܐܘܬܘܪܝܬܘ. ܠܐܢ ܘܟܬܒܐ ܠܗ ܣܢܚܪܝܒ ܝܥܩܘܒ. ܐܘܟܝ. ܘܠܘ ܥܕܘ ܠܬܝܘ ܓܠܒܐ ܟܬܝܒܘ ܥܠ ܩܪܝܘܬܘ ܡܕܘ ܥܡܐ ܐܝܕܐ ܢܩܐ ܡܟܬܒ ܙܒܢܘ ܥܬܝܩܘ ܐܘ ܐܫܡܘܢܐ. ܐܝܢܐ ܩܕ ܗܘܠܟܘ ܙܒܢܘ. ܟܪܝ، ܐܬ ܬܡܪܙܐ ܗܬ ܒܩܡܝܬܘ ܡܫܝܠܘܢܘ ܚܕ ܕܥܝܢܐ. ܒܘ ܫܪܫܘ ܡܝ ܩܪܝܬܘ ܬܡܪܙܐ ܗܬ؟ ܠܐ، ܐܘܢ ܠܬܢܐ ܡܝ ܬܡܪܙܐ. ܐܝܢܐ ܩܐ information ܠܬܢܐ ܡܝ ܬܡܪܙܐ. ܐܘܢ ܟܬܠܝ ܒܘܚܘܢܐ ܥܠ ܟܠ ܩܪܝܬܘ. ܡܝܩܪܐ ܒܠܚܕ. ܩܕܪܢܘ ܡܘܦܩܢܘ. ܡܝܩܪܐ ܒܠܚܕ ܕܐ ܒܘܚܘܢܢܝ ܒܬ ܒܘܥܝ ܒܟܬܘܟ ܕܘܝ ܟܐܣܘ ܒܣ ܥܕܘ ܟܒܥܝܢܐ، ܠܐܢܘ ܥܡܘ ܓܢܘܛܪ ܘܬܠܦܘܢ ܕܠܝܘ ܗܢܐ، ܥܠ ܬܡܪܙܐ، ܡܢ ܟܘܕܥܬ ܡܝܩܡ ܡܘ ܣܝܦܘ. ܗܬܝ ܥܠ ܬܡܪܙܐ ܝܘ. ܐܝ، ܡܘܛܝܢܐ، ܒܬܪ ܡܘ ܣܝܦܘ، ܡܝܩܡ ܡܘ ܣܝܦܘ. ܐܫܡܐ ܕܬܡܪܙܐ ܡܢ ܡܥܢܐ ܟܬܠܗ ܡܬܠܘ ܠܟܕܥܝܢܐ ܓܠܒܐ ܐܥܠܝܐ ܘܫܠܬܝ ܡܕܐ. ܗܝܘ ܠܝܬ ܓܒܝ ܘܡܝܕܘ، ܘܡܢ ܕܩܕܪܢܘ ܡܘܦܩܢܘ ܐܫܡܐ ܘܥܬܝܩܘ ܫܦܝܪܬܐ، ܒܬܪ ܟܐ ܗܘܝܘ ܬܝܡܪܙ، ܬܝܡܪܙܐ، ܐܡܪܢܝ. ܟܝܬܘ ܟܬܘܒܘ ܚܪܢ ܣܢܐ ܟܐܡܪ، ܐܩ ܩܪܝܘܬܐ، ܐܗܐ ܥܫܝܪܬܐ ܕܩܪܝܘܬܐ، ܕܬܡܪܙܐ ܘܒܣܚܩ ܘܐܪܕܘ، ܘܟܬܒܐ ܠܗ ܐܚܘ ܬܓܠܬ. ܐܚܘ ܬܓܠܬ. ܒܐܕܝ، ܡܝ ܥܫܝܪܬܐ ܕܒܐܕܝ، ܒܫܬܘ 1035، ܘܟܬܒܘ ܥܣܠܕܐ ܡܙܙܝܘ. ܡܝܩܪܘ ܒܫܪܘܪܘ ܐܟ ܟܬܘܒܢܝ ܝܢܐ ܩܕ ܡܛܒܘܥܝ ܕܡܝܬܚܘܢ، ܚܙܬ ܩܕ ܡܦܨܚ ܐܠܗ، ܠܐܢܘ ܒܘ تلفزيون ܠܐ ܒܢܕܘ ܒܝܢܐ ܘܚܩܢܘ ܝܥܢܝ. ܗܢܘ ܡܝܕܢܘ. ܩܘܕ. ܘܡܝܕܢܘ، طبعاً ܟܘܒܠܐ ܫܡܘ ܬܥܒܘ، ܕܡܟܬܘ ܘܕܢܘܦܩ. ܐܘܟܝ. ܬܘܕܝ ܓܠܒܐ ܠܘ ܬܠܦܘܢ ܐܝܕܘܟ ܡܠܦܢܘ. ܒܣ ܟܝܬ ܐܝܢܐ ܩܕ ܡܟܡܠܝܢܐ ܐܝ ܬܚܪܣܬܘ، ܡܟܡܠܝܢܐ ܠܗ ܚܕܝ ܥܕܐ، ܝܥܢܝ، ܕܘܒܝܢܐ ܠܗ ܚܩ ܕܝܕܐ. ܫܪܘܠܘ ܒܣ ܙܒܢܘ ܓܠܒܐ ܡܚܕܕܘ ܝܘ ܚܘܙܝܡܘ ܡܝܩܡ ܫܥܝܬܘ. ܡܚܕܕܘ ܝܘ، ܕܘܒܝܢܐ ܡܝܕܚܢܘ ܣܢܝ ܠܬܝܘ ܫܦܝܪܘ. ܠܚܛܪ ܕܢܘܫ ܬܡܪܙܐ ܘܠܘ ܡܝܩܪܘ ܨܠܝܒܐ ܡܪܚܐ ܕܛܠܒ ܠܗ ܟܬܠܢ ܗܪܟܐ. ܐܝ زيارة ܕܡܪ ܣܘܪܝܘܣ ܘܚܣܝܘ ܛܘܪ ܥܒܕܝܢ، ܪܣܡ ܠܗ ܫܡܘܫܐ ܒܢ 1292. ܫܡܘܢܐ ܕܫܡܘܫܐ ܟܬܝܒܘ. ܗܬܝ ܚܕܘ. ܕܬܪܝ. ܫܡܐ ܕܬܪܝ ܟܘܗܢ̈ܐ. ܟܝܒܘ ܚܕܡܐ ܕܫܡܝܐ ܡܝܩܪܘ. ܩܫܘ ܓܒܪܝܐܝܠ ܣܪܓܘܢ. ܡܝ ܐܝܩܪܬܘ ܕܐܫܘܪ ܣܠܝܡܢ ܟܡܢܗ ܡܓܘܟܝܐ. ܡܓܘܟܝܐ. ܩܛܝܠ ܒ5/5/1460. ܐܘܟܝ. ܬܘܕܝ ܓܠܒܐ ܡܠܦܢܘ، ܬܘܕܝ ܢܩܚܝܬܘ ܠܡܕܘ. ܠܐ ܡܪܝܙܘ ܬܫܩܘܢ، ܐܝܢܐ ܩܕ ܡܛܠܒ ܡܝܕܐ ܟܒܥ ܕܘܒܝܢܐ ܠܗ كامل ܘܚܩ ܕܝܕܐ. ܣܡܝܢܐ ܗܘܚܐ ܠܬܝ ܬܚܪܣܬܐ 5 دقائق ܐܚܪ̈ܢܐ، ܟܒܥܝܢܐ 5 دقائق ܐܚܪ̈ܢܐ ܫܩܘܢܘ ܓܠܒܐ. 5 ܓܠܒܐ ܝܘ ܒܣ، 20 ثانيات ܒܠܟܝ ܝܘ. ܒܪܬܘ، ܥܠܡܬܘ. ܐܝ، ܐܝܫ ܒܕܝ ܥܠܡܬܘ. ܐܢܐ ܐܝ ܒܪܬܘ ܕܡܪܕܘܟ، ܐܘܡܪܬܘ، ܟܬܒܬܘ. ܒܫܬܘ 755 ܡܚܣܝܘ. ܣܡܠܗ ܡܕܪܫܝܘܬܐ ܒܩܪܝܘܬܐ، ܕܟܬܢܐ ܚܕܪ ܬܡܪܙܐ ܘܒܬܡܪܙܐ ܣܡܠܗ. ܒܠܝܫܘܢܐ ܡܠܦܘܐ ܝܘܢܘܝܘ، ܡܠܦܘܐ ܣܘܪܝܘܝܘ، ܟܠ ܡܕܝ. ܘܡܠܦܢܘ ܐܒܓܪ ܢܝܪܪܝ، ܕܐܢ 1598 ܡܚܣܐ. ܬܘܕܝ ܓܠܒܐ ܡܠܦܢܘ، ܙܒܢܘ ܓܠܒܐ ܡܚܕܕܘ. ܒܘ تلفزيون ܘتاريخ ܟܠܗ ܠܐ ܒܢ ܡܚܟܝܢܢܐ، ܒܣ ܢܛܪܝܢܐ ܕܢܦܩܝ ܒܟܬܘܒܐ ܥܡ ܡܒܘܥܐ ܘܒܟܠ ܦܨܝܚܘܬܐ، ܐܟܬܘܢܝ ܟܠܢ ܝܘܬܪܝܢܐ ܡܢܗ ܝܥܢܝ. ܬܘܕܝ ܓܠܒܐ ܠܘ تلفون، ܬܘܕܝ ܒܫܝܢܐ. ܚܕ ܡܘܕܥܢܘܬܐ ܠܘ ܓܘܢܘܝܬ، ܟܝܬܘ ܡܕܥܢܐ ܟܡܐ ܕܡܪܠܗ ܚܒܪܐ ܕܐܢ ܒܘܚܕܬܐ ܚܪܣܬܐ ܠܐ ܚܕܪ ܡܚܠܨ ܟܠ ܡܕܐ، ܟܝܬܘ ܓܠܒܐ ܡܒܘܥܐ، ܟܝܬ ܓܠܒܐ ܟܬܘܒܐ، ܟܝܬܘ ܡܕܥܢܐ ܠܐ ܬܝ ܝܕܝܥܘ ܡܟܐ ܒܕܘܟܬܘܢܐ، ܝܥܢܝ ܡܕܥܢܐ ܕܟܝܬܘ ܢܐ ܬܐܘܪܝܐ ܡܫܚܠܦܐ. ܡܘܚܐ ܟܡܝܢܐ ܥܘܕ ܡܕܡܝܢܐ ܥܡ ܚܠܬܘ ܚܙܢܘ، ܚܠܬܘ ܡܚܟܬ ܠܢ ܒܬܪ ܡܘ ܣܝܦܘ ܦܪ̈ܨܘܦܐ ܝܕܝܥ̈ܐ، ܝܥܢܝ ܒܓܘ ܕܝ ܩܪܝܬܐ ܕܝ ܬܡܪܙܐ، ܒܬܪ ܡܘ ܣܝܦܘ. ܝܥܢܝ ܡܢ ܟܬܘܐ ܝܕܝܥ̈ܐ ܡܕܒܪ̈ܢܐ ܕܝ ܩܪܝܬܐ ܕܝ ܗܢܐ ܡܕܒܪ̈ܢܐ ܡܐ ܟܬܘܐ ܡܫܝܚܘܝܐ ܠܐ؟ ܐܝ، ܐܝ، ܣܘܪܝܘܝܐ. ܡܪܕ ܗܘܐ، ܡܪܕܐ ܓܪܝܒܐ. ܒܪܨܡܐ ܘܚܘܢܘ، ܘܟܘܢ ܡܒܝ ܡܪܚܐ. ܗܢ ܒܚܪܬܐ ܕܟܠܗ ܒܐܝܫܝ. ܘܚܘܢܝ ܫܡܗ ܠܚܕܘ. ܘܗܢܐ ܒܚܪܬܐ ܕܟܠܗ ܒܐܝܫܝ ܘܝܢܐ. ܘܣܦܪ ܘܝܠܝܘ. ܗܢܝ ܒܩܪܝܬܐ ܘܝܢܐ. ܒܣܪܝ ܕܝܢܐ، ܗܢܝ ܐܣܢ ܒܚܘܠܝ ܡܟܐ ܣܦܪܘ، ܘܐܣܢ ܒܚܘܠܝ ܡܟܐ ܓܠܘ. ܘܒܥܡܝ ܝܘܚܢܐ ܡܪܚܐ، ܐܣܢ ܠܝ ܩܪܝܬܐ ܗܢ ܟܬܐ ܒܐܝܫܝ. ܚܠܬܘ، ܟܡܐ ܕܡܩܡ ܡܘ ܣܝܦܘ ܟܠܗ ܣܘܪܝܘܝܐ ܗܘܐ. ܟܠܗ ܣܘܪܝܘܝܐ. ܒܬܪ ܣܘܪܝܘܝܐ ܣܡܐ ܚܝܪ، ܣܡܐ ܛܒܘܬܐ ܥܡ ܙܠܡ. ܙܠܡ ܡܫܠܡܘܢܘ ܛܝܘ ܝܥܢܝ. ܗܢܘ ܥܠܝܟܐ ܫܝܚ. ܡܢܝܘ ܥܠܝܟܐ ܫܝܚ ܘܡܢ ܣܡܠܗ؟ ܠܘ ܣܡܠܗ ܠܢ ܬܘܝ ܛܘܣܐ. ܐܝ، ܒܣ ܐܝܕܪ ܒܚܘܠ ܚܘܠܝ ܩܪܝܬܐ، ܐܝܕܪ ܒܚܘܠ. ܐܝܕܪ ܒܚܘܠ ܚܝܬܘܡܐ ܗܘܐ، ܟܬܘܐ ܠܗ ܐܝܡܘ. ܐܙܠ ܡܝܕܢܐ ܡܕܘܝ ܡܚܠܩܐ، ܟܬܘܐ ܠܗ ܟܝܟܐ ܕܠܚܝܦ ܘܡܪܫܟܐ ܡܚܠܩܢܐ ܠܘ ܛܘܪܐ ܙܢ ܕܡܝܢܐ، ܠܘ ܛܘܪܐ ܕܬܡܪܙܐ. ܩܝܡܝ ܝܐ ܐܘܕܐ ܦܩܝܪܘ ܗܡܐ ܟܕܡܛܠܟ ܣܡܝܢܐ ܠܗ ܪܘܥܝܘ. ܣܡܝܢܐ ܠܗ ܪܘܥܝܘ، ܩܡ ܡܛܠܗ، ܘܣܡܐ ܠܗ ܗܝ ܪܘܥܝܘ، ܡܛܠܐ ܠܗ ܚܙܘ، ܘܡܥܡܪܐ ܠܗ ܒܝܬܘ. ܘܡܣܡܝܢܐ ܠܗ ܡܘܚܬܪ، ܣܡܗ ܡܘܚܬܪ ܥܠܝ ܩܪܝܬܐ. ܥܠܝ ܡܪܘܥܝܘ ܗܘܝ ܡܘܚܬܪ. ܐܝ، ܡܫܬܝܩܢܐ ܐܘ ܚܘܐ. ܗܣܐ ܬܡܡ ܝܘ ܕܘܓܪܝ. ܐܝ، ܗܘܝ ܐܓܐ، ܐܝ. ܗܘܝ ܐܓܐ. ܘܡܛܠܗ ܢܥܡܝ ܘܗܝ ܩܪܝܬܘ. ܘܗܘܚܐ ܙܝܕܝ، ܘܗܘܚܐ ܙܝܕܝ، ܙܝܕܝ، ܘܩܡ ܣܡܠܗ ܚܟܡ ܥܠܝܗ. ܚܟܡ ܠܗ ܥܠܝܗ. ܘܚܠܘ ܡܠܟܣܐ ܘܡܕܐ ܛܘܡܐ ܒܝܠܗ ܫܪܘܚܐ. ܘܗܢ ܡܗܙܡܐ ܡܩܘܡܐ ܘܗܢ ܦܐܝܫܝ ܘܗܢ ܗܘܚܐ. ܚܠܬܘ، ܒܬܪ، ܝܥܢܝ، ܠܘ ܟܕܥܐ ܬܡܪܙܐ ܡܩܐ ܥܬܝܩܬܘ ܝܘ، ܒܣ ܟܝ ܒܚܕ ܕܘܕܐ ܐܫܡܐ ܕܝܥܝ ܬܕܟܘ ܡܢ ܗܘܐ؟ ܐܫܡܐ ܐܒܘ ܣܠܘܪܘ. ܐܒܘ ܣܠܘܪܘ. ܐܝ. ܘܣܠܘܪܘ ܟܘܡܢܘ، ܐܝܕܐ ܠܬܢܘ ܓܠܛ، ܩܪܐ ܠܢ ܐܫܡܗ ܒܘ تاريخ ܕܡܘܪܐ ܐܘܓܝܢܐ ܘܚܡܐ ܬܠܡܝܕ̈ܐ ܕܡܘܪܐ ܐܘܓܝܢ ܝܘ. ܝܥܢܝ ܟܝ ܒܢ ܕܡܝܢܐ ܐܒܘ ܣܠܘܪܘ ܝܕܥܝܬܘ ܥܡܝܪܘ ܥܠ ܐܫܡܗ، ܕܡܝܢܐ ܒ300 ܒܢ 400 ܡܕܐ ܥܡܝܪܘ، ܝܥܢܝ ܬܡܪܙܐ ܥܬܝܩܬܘ ܝܘ، ܗܘܝ ܠܗ 1600 ܡܫܝܚܘܝܘܬܘ. ܐܝ، ܟܠܗ ܡܩܡ ܡܫܝܚܘܝܘܬܘ ܠܟܠ ܥܝܢܐ. ܟܠܗ ܛܝܐ، ܟܠܗ ܡܫܝܚܘܝܘܬܘ. ܡܘܪ ܣܠܘܪܘ ܚܡܐ ܬܠܡܝܕ̈ܐ ܟܘܡܢܘ ܕܡܘܪܐ ܐܘܓܝܢ ܝܘ، ܐܝܕܐ ܠܬܢܘ ܦܘܕܘ ܒܡܝܕܢܐ. ܬܡܐ، ܐܘܢ ܚܙܝܘ ܠܝ ܥܡܪܬܘ. ܚܙܝܘ ܠܟ ܥܡܪܬܘ. ܨܠܝܬܘ ܒܝܗ، ܠܐ ܬܝܘܚܐ. ܘܥܡ ܕܒܒܝ ܩܫܐ ܗܘܐ، ܐܝ، ܒܠ ܛܝܘܢܘ ܐܫܡܗ ܗܘܢܘ. ܘܥܡ ܕܒܒܝ ܚܩ ܩܫܐ ܗܘܐ، ܒܒܝ ܙܐ ܟܬܘܐ ܩܫܐ، ܩܛܠܗ ܐܘ ܒܒܘ، ܘܐܝܕܝ ܡܐ ܦܩܝܪ ܬܝܐ ܟܘܪܡܢܓܝܐ، ܙܐ ܠܘ ܕܘܪܘ ܣܡܠܗ ܐܝܕܝ، ܣܡܠܗ ܪܘܚܐ ܡܘܪܐ. ܗܬܘ ܝܠܗ ܓܢ ܐܝܣܠܘܬܘ، ܙܘܟ ܗܘܐ ܠܡܝܕܢ ܘܬܐ ܘܩܫܘ ܠܣܝܕܝܟܘܢ؟ ܐܚܢܐ ܙܢܘܐ ܗܘܝܐ ܙܐ ܘܣܝܘܐ. ܙܢܘܐ ܠܡܝܕܢ ܟܠ ܚܘܫܒܐ، ܟܠ ܚܘܫܒܐ ܙܢܘܐ ܠܡܝܕܢ. ܙܘܟ ܗܘܐ ܡܠܚܘܢܐ ܠܡܝܕܢ؟ ܐܝ، ܡܠܚܘܢܐ ܒܒܝ ܡܒܝܠܢ ܒܨܪܐ ܘܙܢ ܡܨܠܝ ܘܝܢܐ ܘܣܝ ܘܝܢܐ. ܘܡܕܪܫܬܐ ܠܐ ܬܘܠܟܘܢ ܒܓܝ؟ ܠܐ ܬܘܐ ܒܩܪܝܬܐ، ܠܐ. ܒܣ ܣܘܪܝܘܝܐ ܡܫܓܘܠܝܬܘ ܒܩܪܝܬܐ؟ ܣܘܪܝܘܝܐ ܐܚܢܐ ܡܫܓܘܠܝܢܐ، ܣܘܪܝܘܝܐ ܛܐ ܡܫܓܘܠܝܐ ܟܘܪܡܢܓܝ. ܐܝ. ܝܥܢܝ ܐܣܘܪܝܘܝܐ ܟܠܗ ܝܕܥܝ ܣܘܪܝܘܝܐ. ܐܝ، ܐܝ. ܗܢܝ ܐܣܬܢ ܫܘܛܘ ܝܘ. ܥܘܕܘ ܟܡܘܢܘ ܟܬܠܢ ܡܩܒܠܘܢܘܬܘ ܡܢ ܣܘܪܝܐ. ܗܢܝ ܐܣܬܢ، ܡܝ ܬܡܪܙܐ، ܐܙܢܝܘ ܒܩܡܝܬܘ ܢܚܬܝܘ ܠܬܡܪܙܐ، ܢܚܬܝܘ ܠܣܘܪܝܐ، ܘܬܡܘ ܢܩܚܝܬܘ ܕܥܪܝ ܡܝ ܬܡܪܙܐ، ܘܡܝ ܬܡܪܙܐ ܢܩܚܝܬܘ ܕܥܪܝ ܐܙܢ ܣܘܪܝܐ. ܝܥܢܝ ܐܢܐ ܒܚܡܫܝܬ ܝܘ ܟܡܚܟܢ ܟܡܝ ܒܬܪ ܢܩܚܝܬܘ ܩܕ ܐܢܘ ܚܝܩܐ ܕܥܪܝ ܠܩܪܝܬܬܐ، ܘܢܩܚܝܬܘ ܕܥܪܝ ܐܙܢܝܘ. ܚܟܡ، ܕܝܣܐ، ܘܣܘ ܚܟܡ ܥܠܝܗ ܘܛܝܘ ܕܥܪܝ ܡܗܙܡ. ܐܘܟܝ. ܒܣ ܟܬܠܢ ܬܠܦܘܢ، ܡܝܕܝܢܘ ܬܠܦܘܢ، ܐܝܕܢ ܟܝܬܘ ܥܡܝܢܐ سيدنا ܚܣܝܘ ܡܘܪ ܒܘܠܘܣ ܣܦܪ. ܒܪܟ ܡܘܪ سيدنا. ܐܠܗ ܒܪܟ، ܫܝܢܐ ܒܫܠܘܡܘ. ܣܝܕܢܐ، ܐܬ ܣܬܢܐ ܒܘܫ ܫܘܪܫܘ ܡܝܩܪܝܬܘ ܕܬܡܪܙܐ، ܗܐ ܬܠܬ ܝܘܚܐ. ܐܝ، ܗܝ ܡܢ ܐܘܚܐ ܝܘ، ܐܝ. ܐܚܢܐ ܣܬܡܝܢܐ، ܐܕܝܘܡ ܒܥܝܢܐ ܡܝܕܥܝܢܐ ܐܘܚܐ ܬܠܦܘܢ ܡܢܘܟ ܡܢ ܟܒܥܐ ܕܡܬ ܠܬܡܪܙܐ ܐܘ ܡܢ ܡܘܕܥܢܘܬܘ ܟܬܠܘܟ ܥܠ ܩܪܝܬܘ ܕܬܡܪܙܐ. ܝܥܢܝ، ܫܦܩܘܢܘ ܫܡܟ ܚܘܬܘ ܫܡܝܪܡ ܠܘ؟ ܐܝ، ܐܝ، ܫܪܘܠܘ. ܝܘ ܛܘܪܘܬܘ ܟܝܟܐ ܗܢܘ ܐܒܠܚ ܚܓܠܘ، ܡܟܡܠ ܘܐ اشتغالܝܕܐ، ܗܘܠܐ ܠܢ ܡܝܕܘܢ̈ܐ ܒܣܝܡ̈ܐ، ܗܫ ܐܘܢܘ ܕܟܘ ܕܥܢܘ ܟܠ ܡܝܕܘܢ̈ܐ ܐܢܝ ܟܠܗ ܝܥܢܝ. ܐܠܐ ܩܕܡ ܗܢܝ ܟܬܒܥܐ ܣܝܕܢܐ ܒܟܬܘܒܐ ܘܩܕܪܝܢܐ ܟܠܝܢܐ ܕܚܙܝܢܐ ܢܝܠ، ܝܢ ܐܘ ܙܒܢܐ ܟܝܟܐ محدد ܗܘܝܐ ܡܘܚܐ. ܐܝ، ܚܒܪܟ ܝܘ، ܚܒܪܟ ܝܘ. ܝܥܢܝ ܡܝܕܥܬ ܟܕܝܢܐ ܥܠ ܩܪܝܬܘ ܕܬܡܪܙܐ، ܐܫܡܐ ܗܝ ܟܘܡܪ ܬܝܡܪܙ، ܐܘܢܘ ܫܡܥܢܘ ܡܕܚ ܠܢ ܡܟܬܒ ܙܒܢܘ، ܟܘܡܪ ܐܥܠܐ ܬܡܪܘ ܕܐܪܙܐ. ܐܢܐ ܩܐ ܟܘܡܪܢܘ ܟܬܘܐ ܕܘܡܐ ܡܝܕܥ ܬܡܘ، ܥܠ ܐܘ ܫܡܐ ܕܐ ܡܚܬܐ ܬܡܪܘ ܕܐܪܙܐ. ܗܬܐ ܚܕܘܕܘ ܕܥܢܘ ܐܥܠܐ. ܕܬܪܬܝ، ܥܠ ܐܝ ܬܫܥܝܬܘ ܕܡܘܪ ܣܠܘܪܘ، ܣܠܘܪܘ، ܝܘ ܡܥܢܝܕܐ ܐܢܘ ܩܕܝܫܘ ܝܘ، ܕܝܪܘܝܘ ܝܘ. ܩܕܝܫܘ ܝܘ. ܘܣܠܘܪܘ ܝܥܢܝ شفيع، ܝܥܢܝ ܢܦܝܣܘܢܘ. ܗܢܘ ܐܘ ܡܥܢܐ ܕܫܡܐ ܒܘ ܣܘܪܝܘܝܘ. ܟܘܡܪܢܘ ܡܬܠ، ܣܡܠܗ ܕܝܪܘܝܘ ܒܬ ܕܝܪܐ ܕܗܢܘܕ ܛܘܪ ܐܝܙܠܘ. ܠܟܕ ܒܥܝܢܐ ܕܝܪܘ ܗܘܝ ܕܝܪܘܝܘ، ܒܣ ܒܬܪ ܡܐ ܕܗܘܝ ܕܝܪܘܝܘ، ܟܡܝ ܗܘܝ ܥܢܘܘܝܘ، ܘܒܬܪ ܟܐ، ܝܥܢܝ، ܚܕ ܟܡܝ ܒܘ ܙܒܢܘ ܥܬܝܩܘ ܠܟܕ ܬܡ محددܘ ܐܝܡܐ ܒܝܢܐ ܫܬܘ ܗܘܝ، ܒܣ ܟܘܡܪܢܘ ܡܩܡ، ܝܥܢܝ ܒܘ 1000 ܘܩܡܘܝܘ ܕܝ ܡܫܝܚܘܝܘܬܘ. ܝܥܢܝ ܐܝܕܐ ܕܡܝܢܐ ܡܬܠ ܟܐ ܗܘܝ، ܣܝܕܢܐ. ܢܘ ܗܘܝ ܪܫ ܕܝܪܘ ܥܠ ܬܪܝ ܕܝܪ̈ܐ. ܗܘܝ ܪܫ ܕܝܪܘ ܥܠ ܕܝܪܘ ܕܝܘܚܢܢ ܛܝܘܝܘ، ܗܘ ܕܟܕܥܘܬܘ ܬܫܥܝܬܝܕܐ ܕܡܘܪ ܓܒܪܝܐܝܠ، ܝܘܚܢܢ ܛܝܘܝܘ ܫܡܗ. ܘܡܩܕܐ ܠܗ ܬܡܘ ܐܝ ܡܐܝܣ ܥܡܪܗ 380 ܫܢ̈ܐ. ܡܩܕܐ ܠܗ 63 ܫܢ̈ܐ ܚܕ ܕܝܪܘܝܘ ܘܗܝ ܟܡܕܪ ܐܝܗܢܘ ܘܥܡܪܘ ܕܗܢܘ، ܝܥܢܝ ܐܘ ܕܝܪܘ ܕܝܘܚܢܢ ܛܝܘܝܘ. ܘܒܬܪ ܢܩܐ ܘܢܩܐ ܘܗܘܐ 380 ܫܢ̈ܐ ܟܡܝ ܡܐܝܣ ܘܫܢܝ ܘܚܕ ܢܘܢ. ܢܩܐ ܬܡܘ ܐܣܬܐ ܬܕܡܪܘܬܘ ܟܕܥܝܘܐ ܐܥܠܐ، ܝܥܢܝ ܒܚܝܝܕܐ ܘܒܬܪ ܐܣܬܐ ܡܘ ܡܘܬܝܕܐ ܡܘ ܫܘܢܘܝܕܐ، ܟܡܝ موفق ܗܘܐ ܫܝܕܐ ܘܡܢܚ ܗܘܐ ܟܝܘܐ ܘܙܘܢܐ ܢܘܫܐ ܓܠܒܐ ܓܒܐ ܠܓܢܗܢܘ، ܝܥܢܝ ܕܣܢܘܚܝ ܐܘ ܡܝܕܝ ܚܕ ܟܡܝ ܣܘܝܢܐ ܟܪܝܗܐ ܟܝܘܐ ܡܝܕܝ. ܒܬܡܪܙܐ، ܟܡܘ ܟܘܪܐ، ܝܥܢܝ إنه ܐܕܘ ܐܝ ܚܪܝܬܣܐ ܚܕ ܐܕܥܝܢܐ ܚܕ ܫܡܥܘܬܘ ܚܕ ܕܥܝܢܐ ܗܘܝܘ ܟܘܠܛܝܐ. ܒܣ ܡܩܡ ܡܫܝܚܘܝܐ ܗܘܐ ܘܟܡܘ ܟܘܪܐ ܚܕ ܟܡܝ ܢܦܝܠܘ ܐܝ ܩܪܝܬܘ ܒܬܪ ܥܡܝܪܘ. ܘܡܟܬܒ ܕܘ ܙܒܢܘ ܕܝ ܥܝܬܘ ܥܬܝܩܘ ܓܠܒܐ ܕܡܘܪ ܣܠܘܪܘ ܘܝܠܕܐ ܨܠܘܗ. ܒܣ ܬܡ ܐܝܡܐ ܥܡܝܪܘ ܥܝܬܘ ܠܝܬܠܢ ܝܥܢܝ ܗܫ ܝܕܥܬܘ ܥܠ ܐܘ ܡܝܕܢܘ. ܠܝܬܠܢ ܝܕܥܬܘ ܥܠ ܐܘ ܡܝܕܢܘ. ܣܝܕܢܐ، ܒܘܟܬܘ ܕMount ܐܝܙܠܐ، monks in Mount ܐܝܙܠܐ، ܟܘܡܠܘܟ ܥܝܬܐ ܗܘܬܘ، ܡܘܪ ܣܠܘܪܘ، ܡܘܪ ܙܒܝܢܘ، ܡܘܪ ܚܝܘܪܘ، ܗܢܝ ܗܢܝ ܡܐ ܬܠܡܝܕ̈ܐ ܕܡܘܪܐ ܘܓܢܐ ܥܡܝܪ̈ܐ ܒܝܢ ܠܐ 300 ܘܠܐ 500 ܒܘ ܙܝܘܕܘ، ܐܝ ܠܐ 600. ܝܥܢܝ ܟܝܒܢ ܕܡܝܢܐ ܒܝܢ ܠܐ 500 ܠܐ 600 ܒܬܪ ܡܫܝܚܘ؟ ܟܘܡܪܢܘ، ܠܘ، ܗܝ ܒܬܪ، ܟܘܡܪܢܘ ܟܕܥܬ ܩܝ ܝܘܚܢܢ ܛܝܘܝܘ، ܗܢܘ ܘܬܠܡܝܕܐ ܕܐܝ ܬܫܥܝܬܝܕܐ ܝܕܥܬܘ ܝܘ، ܟܬܠܗ ܩܒܪܝܕܐ ܬܡܘ ܒܡܘܪ ܓܒܪܝܐܝܠ ܝܘ. ܘܡܘܪ ܓܒܪܝܐܝܠ ܟܕܥܬ، ܝܥܢܝ ܒܬܪ ܡܝ ܕܘܪܘ ܫܬܝܬܘܝܘ ܫܒܝܥܘܝܘ، ܝܥܢܝ ܡܘܪ ܓܒܪܝܐܝܠ ܟܕܥܝܢܐ ܠܐ ܬܝܘ ܒܘ ܕܘܪܘ ܚܡܝܫܘܝܘ، ܫܒܝܥܘܝܘ ܘܒܬܪ ܝܥܢܝ. ܒܢ 400، 500 ܒܬܪ. ܡܘܪ ܓܒܪܝܐܝܠ ܟܘܡܪܢܘ. ܨܥܝ ܕܝܪܘ ܥܡܝܪܘ، ܕܝܪܘ ܕܡܘܪ ܓܒܪܝܐܝܠ ܥܡܝܪܘ ܒܫܬܘ 397، ܒܣ ܡܘܪ ܓܒܪܝܐܝܠ، ܘܩܕܝܫܘ ܡܘܪ ܓܒܪܝܐܝܠ ܠܐ ܐܬܝ ܒܘ ܕܘܪܘ ܪܒܝܥܘܝܘ ܕܘܪܘ ܚܡܝܫܘܝܘ، ܒܬܪ ܐܬܝ. ܘܐܝ ܬܫܥܝܬܘ ܕܝܘܚܢܢ ܥܪܒܘܝܘ، ܝܕܝܥܘܝܘ ܐܢܘ ܒܬܪ ܡܝ ܗܢܘ، ܝܥܢܝ، ܡܝ ܕܘܪܘ ܫܬܝܬܘܝܘ ܫܒܝܥܘܝܘ. ܡܘܚܐ، ܐܝܢܐ ܩܕ ܟܬܘܐ ܕܝܪܘ ܥܠ ܐܫܡܗ، ܡܘܪ ܝܘܚܢܢ ܟܡܝ ܛܝܘܝܘ، ܬܘܟܡܝ ܡܫܠܡܘܢܘ، ܟܡܝ ܛܝܘܝܘ. ܒܣ ܝܥܢܝ ܗܝ ܠܐ ܬܘܐ، ܣܝܕܢܐ، ܡܘܪ ܝܘܚܢܢ ܛܝܘܝܘ، ܡܝ ܛܝܘܬܘܝܘ، ܡܝ جماعة ܛܝܘ، ܘܛܝ ܡܫܝܚܘܝܘ ܝܢܐ ܒܘ ܙܒܢܝܕܐ. ܒܣ ܗܝ ܬܫܥܝܬܝܕܐ ܡܨܪܬܘ ܡܘܪ ܓܒܪܝܐܝܠ. ܐܝ، ܛܝܘ ܝܥܢܝ، ܡܝ ܛܝܘܬܘܝܘ، ܡܝ عائلة. تمام، ܠܘ ܥܠ ܡܫܠܡܘܢܘ ܟܘܡܪܢܘ، ܛܝ لأنه ܥܪܒܘܝܘ. ܐܝܢ. ܒܣ ܐܘ ܡܝܕܐ ܕܘܡܪܢܘ، ܐܝ ܬܫܥܝܬܝܕܐ ܡܨܪܬܘ ܥܡ ܡܘܪ ܓܒܪܝܐܝܠ ܝܘ. ܘܡܘܪ ܓܒܪܝܐܝܠ ܩܕܝܫܘ ܡܘܪ ܓܒܪܝܐܝܠ، ܠܘ ܟܘܡܪܢܘ ܕܝܪܘ ܕܡܘܪ ܓܒܪܝܐܝܠ. ܩܕܝܫܘ ܡܘܪ ܓܒܪܝܐܝܠ ܟܕܥܝܢܐ ܒܫ 600 ܗܘܐ. ܝܥܢܝ ܟܡܝܢܐ، ܐܝ ܩܪܝܬܘ ܡܘ ܙܒܢܘܝܘ ܒܣ. ܐܝ ܩܪܝܬܘ ܥܡܪܬܘ ܡܝܩܡ. ܝܥܢܝ ܟܬܘܐ ܡܫܝܚܘܝܐ ܒܐ، ܟܠܝ ܚܪܝܬܬܐ، ܫܢܬܐ 1970 ܡܝܕܐ ܘܒܬܪܐ، ܚܠ ܝܘܡ ܡܫܝܚܝܘܬܐ. ܒܣ ܡܩܡ ܥܕܬܐ ܩܪܝܬܐ ܥܡܪܬܐ ܗܘܐ ܘܟܬ ܗܘܐ ܥܕܬܘܬܐ ܐܝܒܐ، ܘܗܢܐ ܡܝܕܐ ܡܝܕܐ ܬܦܝܫ ܡܢܗ. سيدنا، ܗܬ ܚܙܐ ܠܘܟ ܩܪܝܬܐ ܕܬܡܪܙܐ؟ ܗܝܡܢܐ ܐܙܝܢܐ ܚܙܐ ܠܝ، ܥܕܘ ܡܩܡ ܟܡܐ ܝܪ̈ܚܐ ܐܢܒܐ ܠܝ، ܗܘܟܐ ܚܕ ܟܡܐ group ܡܙܚ ܠܗ، ܡܓܒܝܢܐ ܡܝ ܡܪܥܝܬܐ، ܐܒܥܝ ܕܙܝܢܢ ܩܪܝܘܬܐ ܕܘ ܛܘܪܐ ܬܡܐ، ܘܐܙܝܢܐ ܠܬܡܪܙܐ ܬܡܐ ܣܬܚܪ ܠܢ، ܚܙܐ ܠܢ ܩܪܝܬܐ، ܚܙܐ ܠܢ ܐܢ ܐܪܥܬܐ ܟܪܡܐ ܕܒܣܦܪ، ܝܥܢܝ ܩܐ ܣܝܕܢ. ܗܝܡܢ، ܝܥܢܝ ܚܒ ܒܣܡ ܠܝ ܚܙܝܢ ܐܪܥܐ ܣܝܕܐ، ܒܣ ܠܐ ܒܣܡ ܠܝ أبداً ܗܘܟܐ ܚܙܐ ܠܝ ܩܪܝܬܐ ܠܘ ܥܕܬܐ ܬܪܝܠܐ ܐܝܒܐ، ܠܘ ܡܫܝܚܝܐ ܟܬܒܐ، ܟܠܗ ܗܢܐ. ܝܥܢܝ، ܡܩܕܡ ܡܝܢܐ، ܪܒܐ مشغول ܝܢܐ. ܒܣ ܠܐ ܦܨܚܢܐ ܓܠܒܐ ܕܚܙܐ ܠܝ ܐܝ ܩܪܝܬܐ حتى ܘܥܕܬܐ ܠܘ ܦܝܫܐ ܐܝܒܐ. ܠܘ ܬܪܠܗ حتى ܚܕ ܟܡܝܐ ܟܝܦܐ ܕܘ ܥܕܬܐ ܣܬܢܒܠ ܠܗ ܘܡܚܬܐ ܒܕܘܟܬܐ ܗܪܟܐ ܘܬܡܐ. ܕܡܝܢܐ ܡܟܣܡܝܢܐ. ܒܣ الحمد لله ܗܫ ܟܝܬ ܚܕ ܟܡܝ ܐܘ ܥܡܐ ܕܢܦܩ ܡܝ ܬܡܪܙܐ، ܡܫܟܪܝܢܐ ܐܠܗܐ، ܐܙܢܐ ܠܣܘܪܝܐ، ܐܙܢܐ ܠܐܘܪܘܦܐ، ܘܟܠܗ ܡܥܡܪܐ، ܘܣܡܐ، ܘܣܡܐ ܥܝܕ، ܘܝܩܪܬܐ، ܘܢܥܝܡܐ، ܘܡܫܟܪܝܢܐ ܐܠܗܐ، ܝܥܢܝ ܦܝܫܝ ܥܠܝ ܗܝܡܢܘܬܬܐ، ܦܝܫܝ ܥܠܝ ܣܘܪܝܝܬܐ، ܡܫܟܪܝܢܐ ܐܠܗܐ، ܒܣ ܐܝ ܩܪܝܬܐ ܐܘܟܐ ܝܘ ܚܕܐ، سيدنا، ܚܕܐ ܩܪܝܘܬܐ ܐܚܪܢܐ ܛܘܪ ܥܒܕܝܢ. ܐܝ ܡܠܬܝܕܘܟ ܐܝ ܚܪܝܬܐ ܠܬܡܪܙܝܐ ܕܒܪܝܬܐ، ܡܩܕܡ ܡܬܐ ܡܘܟܐ، ܠܩܛܥ ܠܘ تلفزيون. ܝܥܢܝ ܒܩܡܝܬܐ ܕܒܝܢܐ ܫܠܡܐ ܓܠܒܐ ܠܟܠܗ. ܫܠܡܐ ܘܚܘܒܐ ܘܒܘܪܟܬܐ ܡܢ ܐܠܗܐ. ܘܛܠܒܢܐ ܕܦܝܫܝ ܥܠܝ ܗܝܡܢܘܬܬܐ ܒܩܡܝܬܐ. ܘܛܠܒܢܐ ܣܬܐ إنه ܕܦܝܫܝ ܐܘܟܐ ܡܨܪܐ ܒܝ ܥܕܬܐ، ܒܘ مكتب ܙܒܢܐ. ܝܥܢܝ ܬܪܘ ܕܕܥܝ إنه ܗܢܐ ܟܬܐ ܫܪܫܐ ܐܠܦܝܐ ܕܫܢܝܐ ܒܘ ܥܘܡܩܐ ܕܘ مكتب ܙܒܢܐ. ܘܗܢܐ ܫܘܒܗܪܐ ܪܒܐ ܠܟܠ ܣܘܪܝܝܐ. ܘܐܝܕܢ ܣܬܐ ܠܟܠ ܬܡܪܙܝ ܚܕ ܟܡܝ ܕܢܦܩ ܡܝ ܩܪܝܬܬܐ ܕܘܕܥ ܪܘܚܐ إنه ܗܝܐ ܚܕ ܟܡܝ ܟܬܠܗ مكتب ܙܒܢܐ ܥܡܘܩܐ ܘܓܠܒܐ ܟܬܠܗ ܫܪܫܐ ܒܘ مكتب ܙܒܢܐ. ܐܘܟܝ. ܒܪܟ ܡܪܝ سيدنا، ܬܘܕܝ ܓܠܒܐ ܠܘ ܬܠܦܘܢܝܕܘܟ، ܬܘܕܝ ܒܫܝܢܘܟ. ܬܘܕܝ ܐܠܟܘ ܣܬܐ، ܬܘܕܝ ܠܣܘܪܝܐ TV، ܕܣܡܟܘ ܒܣܝܡܘܬܐ ܐܘܟܐ ܬܚܪܙܬܐ، ܕܕܥܝܢܐ ܐܚܢܢ ܣܬܐ ܡܝܕܢܐ ܕܟ ܕܥܝܢܐ ܠܗ ܥܠ ܩܪܝܘܬܐ ܣܝܕܢ. سيدنا، ܫܠܡܐ ܠܘ ܥܡܝܕܢ ܕܙܚ ܠܗ ܣܬܐ. ܒܫܝܢܘܟ. ܬܘܕܝ ܐܠܟܘ. ܟܘܫܘܪܘ. ܬܘܕܝ. ܟܡܘܢܘ ܡܕܘܡܝܢܐ ܥܡܝ ܚܠܬܘ ܚܣܢܘ، ܟܡ ܡܚܟܬ ܠܢ ܥܠ ܓܕܫܐ ܡܚܝܫܘܢܐ ܟܡܝܢܢ، ܗܬ ܥܝܫܬ ܡܝܕܐ ܟܡ ܡܬܝܩܢܘܢܘ ܘܓܒܪܐ ܕܚܘܬܐ ܐܚܪܢܐ ܩܐ ܕܐܬܝ ܒܘ ܟܟܬ ܡܝ عسكرية ܘܗܬ ܡܢ ܒܬܪ ܐܝ ܕܪܒܐ ܡܥܕܒܬ ܥܠ ܚܘܬܐ. ܐܝ ܕܪܒܐ ܡܥܙܒܢܐ. ܡܚܟܝ ܥܠ ܓܒܪܐ ܕܚܘܬܐ ܟܪܝܘ. ܐܝ، ܟܪܝܘ ܡܚܟܢܘ. ܘܫܘܝ ܠܠ ܟܟܬ ܚܠܝܘ ܚܕ ܕܡܝܢܐ ܫܒܘܐ ܪܘܚܐ ܡܐ ܪܘܚܐ ܐܣܝܐ ܡܝ ܣܘܪܝܐ. ܒܣܪ ܐܙܠ ܠܝ عسكرية ܘܐܣܝ ܠܒܫ ܠܝ ܘܟܟܬ ܙܐ ܢܚܬ ܠܗ ܕܪܘܣܐ ܟܬ ܘܝܢܐ ܩܠܐ ܙܕܘܐ ܕܪܘܣܐ ܘܝܢܐ. ܒܢܐ ܕܪܘܣܐ. ܐܝ. ܩܡ ܐܘ مختار ܚܙܐ ܠܗ، ܗܢܐ ܡܚܡܘܕܘ ܟܘ ܚܙܐ ܠܗ، ܗܣܐ ܚܘܣܢ ܚܙܝܘ ܠܗ ܐܫܡܐ ܡܢܝܘ. ܚܙܐ ܠܗ ܡܚܡܘܕܘ. ܐܘܡܪ ܗܘ ܠܝ ܘܟܟܬ ܐܡܘܢܘ ܩܝܕܘ ܒܝܢܘ ܟܘ ܙܐ ܚܘܪܬܢܘ ܟܘ ܘܟܟܬ ܩܡ ܡܕܠܐ ܠܗ ܫܠܚ ܠܗ ܡܢ ܐܘܡܪ ܗܘ ܠܝܘ. ܐܘܡܠܘܟܘ ܒܢܚܝܘ ܩܡ ܡܚܐ ܠܗ. ܡܚܐ ܠܗ ܗܘܠ ܡܦܠܚ ܠܗ. ܦܠܚ ܠܗ ܐܣܝ ܠܘ ܒܝܬܘ، ܐܘܡܪ ܠܟ ܦܘܫܢܘ ܒܠܕܢܐ. ܘܒܠܕ ܚܕ ܫܠܚܝܐ ܓܘܠܝܬ ܚܡܟܣܢ ܒܝܢܘ ܛܐܝܣܘ. ܗܕܝܟ ܐܣܝ ܗܘܐ ܙܪܓܢ ܕܐ، ܐܘܣܝ ܕܐ ܝܙܝܕܝܐ ܫܒܥܐ ܗܘܐ ܩܡܘܬܪ ܐܣܝ ܗܘܐ. ܥܠ ܣܣܝܐ ܘܝܢܐ. ܐܡܛܐ ܗܘܐ ܬܬܢ ܡܙܒܢܝ ܗܘܐ ܒܣܘܪܝܐ، ܐܡܛܐ ܗܘܐ ܡܠ ܡܝ ܣܘܪܝܐ، ܐܡܛܐ ܗܘܐ ܡܢܚܬ ܗܘܐ. ܩܡ ܢܚܬ ܥܡܝ ܡܕܠܐ ܠܝܣܬܘ، ܚܘܣܝ ܕܠܠܐ ܗܘܐ، ܥܛܝܐ ܥܠܝܙܐ ܗܘܐ، ܗܣܐ ܥܛܝܐ ܟܠܐ ܥܕܘ ܒܓܪܘܢܐ. ܐܝ ܒܪܣܘ 2 ܫܢ̈ܐ ܗܘܐ. ܡܚܬܘ ܠܗ ܦܣܘ ܟܘܡܢܘ ܡܢܚܝܬܐ ܥܡܝ ܗܘܠ ܬܡܘ ܟܐ ܡܛܢܘ ܠܣܣܝܐ ܕܩܢܐ ܡܚܠܨܢܘ ܡܢ ܡܬ ܒܝܙܐ ܕܛܝܢܝ. ܚܐ ܡܚܬܘ ܠܗ ܦܣܝ ܘܗܝ ܪܗܬ ܒܐ ܗܝ ܘܢܘ ܝܟܘܢܐ ܥܡܬܢ ܐܝ ܒܪܣܘ ܕ10 ܫܢ̈ܐ ܘܝܢܐ. ܩܡ ܙܐ ܘܗܝ ܝܣܬܘ ܦܠܝܬܘ ܒܨܪܐ. ܙܐ ܗܢ ܚܠܝܨܝ ܐܘܢܬܝܘܢ ܡܕܘ ܝܠܗ ܠܢܒܝܢܐ ܠܚܝܦܘ ܕܘܫܐ ܟܘܡ ܚܕܐ. ܘܐܝ ܟܟܟܐ ܙܐ ܘܒܣ. ܐܘܡܪ ܬܘ ܗܪܟܐ ܗܘܠ ܡܕܥܢܘ ܣܣܬܘ ܡܚܬܢܘ ܘܕܘܫܟ ܥܠ ܘܕܘܫܟ ܣܣܬܘ. ܡܘܠܚܦܐ ܥܠܗ ܘܐܝ ܟܟܟܐ ܙܐ ܒܪܝܢܐ ܠܘܟ ܡܕܥܢܐ ܚܟܟ ܢܚ ܒܝܕܪܬܘ ܢܩܠܐ ܚܪܝܬܘ. ܟܠܝ ܓܒܘ ܟܪܡܐ ܕܒܝ ܒܒܝ ܘܟܪܡܐ ܕܒܝ ܒܒܝ ܘܕܪܒܘ ܕܝܘܝ ܒܢ ܚܬܝ ܗܘܐ ܙܢ ܘܣܢܘܐ ܐܬܝܘܢ ܚܙܐ ܠܝ ܐܣܝ مختار ܗܢܘ ܡܚܡܘܕ ܒܥܠܝ ܟܐ ܫܝܚ. ܐܘܡܪ ܟܢ ܐܝ ܫܡܥܘܢ. ܗܘܟܐ ܒܚܝܨܘ. ܡܘܢܘ ܟܘ. ܐܘܡ ܕܠܠܐ ܙܝ ܟܘ ܡܘܢܘ ܐ. ܦܠܝܬܝ ܒܨܪܐ ܐܣܝ ܗܘܐ ܒܪܘ ܐܣܝ ܗܘܐ ܒܪܘ ܐܣܝ ܗܘܐ ܚܘܢܘ ܐܣܝ ܟܠ ܫܦܝܪܝ. ܡܘܢܘ ܟܠܝ ܐܘ ܚܬܘܬܘ. ܫܡܫܘܬ ܣܗܪܘ ܟܘܒܠܠܝܘ ܝܐ. ܐܬܘܬܘ ܘܝܢܘ ܩܡ ܡܗܙܡܐ. ܐܙܝܙ ܒܛܠܐ، ܗܘܟܐ ܡܚܠܩ ܠܗ ܝܙܠ ܨܕܪܐ، ܐܘܡܪ ܕܥܪ. ܐܘܡܪ ܠܟ ܕܘܥܢܘ، ܡܗܙܡܢܘ ܡܝ ܩܘܡܘܟ ܢܩܥܬܘܟ ܕܘܥܢܘ. ܩܪܐ ܠܗ ܪܝܫܐ ܕܐܘ ܒܙܪܓܢ ܐܣܡܗ ܡܝܢܐ ܟܪܘܢܐ ܫܡܘܟܝܐ. ܝܙܝܕܝ ܗܘܐ. ܟܬܘܐ ܓܪܡܐ ܟܝܢܐ ܥܡܝ ܢܩܠܐ ܕܦܢܓܣܐ ܙܚܦܘܝܢܐ. ܩܡ ܡܕܠܗ ܠܗ ܐܘ، ܩܪܐ ܠܗ ܠܗ، ܐܡܪ ܩܘܛܐ ܠܝ ܡܘܒܝܠܝ ܠܝ ܩܝܣܘ ܩܘܛܐ ܠܗ، ܡܛܐ ܠܗ ܩܘܛܐ ܗܘܐ ܠܗ. ܐܣܝ ܠܦܐ ܠܗ ܚܘ ܕܗܝܐ. ܩܡ ܡܕܠܗ ܕܪܘܥܗ، ܐܡܪ ܡܪܦܝܐ، ܐܡܪ ܠܝ ܡܪܦܝܢ، ܐܡܪ ܡܪܦܝܐ، ܡܕܠܗ ܕܪܘܥܗ ܡܪܦܐ ܠܗ. ܩܡ ܡܒܠܗ، ܡܣܥܪܗ ܠܚܙܘܙ، ܐܡܪ ܐܕܘ ܩܘܛܢ، ܐܘܢܘ ܠܘ ܚܪܘ، ܠܘ ܗܬ ܛܝܘ، 20 ܛܝܘ ܟܬܘܣ ܚܛܝ ܠܝ. ܡܐ ܗܬ ܡܛܐ ܒܗܬ. ܣܥܪܗ ܠܗ ܐܚܪܝ، ܣܘܪܗ ܦܝܣ. ܘܡܒܠܗ ܫܡܥܢ ܘܒܠܗ ܕܠܠܐ ܘܕܥܪ ܥܠܝ ܘܝܓܐ. ܕܥܪ ܘܝܓܐ، ܡܐ ܗܬ ܠܗ ܐܝ ܟܟܟܝܐ ܒܚܨܝ ܘܒܦܚܝܢܐ ܕܗܠܘ ܒܝܬܘ. ܒܪܦܣܐ ܝܥܢܝ. ܒܪܦܣܐ، ܛܦ، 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 ܗܠ ܡܛܝܢܐ ܠܝ ܩܪܝܣܘ، ܡܛܝܢܐ ܡܘܬܒܠܗ ܠܝ ܩܡܘ ܬܪܥܣܐ. ܡܘܬܒܠܗ ܠܝ ܐܘܡܪ ܟܙܘܐ ܠܣܘܪܝܐ ܘܡܚܬܝܢܐ ܠܗ ܒܝܙܐ ܕܝ ܚܟܘܡܐ ܣܦܪܘ ܒܡܟܬܘܐ. ܒܒܝ ܝܡܝ ܟܢ ܠܐ ܕܡܝܟܐ ܗܐ. ܠܘ ܫܡܝܥܝ. ܩܝܡܝ، ܚܙܘ ܟܬܘܐ ܠܗ ܝܣܠܘ ܕܘܐ ܚܘܢܘ ܫܡܐ ܚܢܝܦܐ، ܐܘܢܝ ܒܪܣܘ ܚܒܪܘܢܐ ܗܘܐ ܠܗ. ܚܠܬܘ. ܗܬ ܡܝܢܐ ܩܝܘ ܚܨܟ ܟܘܝܘ ܠܐ ܬܝܘܟܐ. ܝܥܢܝ ܚܘܪ ܥܡܪܟ ܢܥܝܡܘ. ܡܬܝܩܢܐ. ܗܬܘ ܣܡܟܘ ܚܝܪ ܥܡܘ ܒܒܘ ܚܘܠܟܘ ܒܩܪܝܬܘ. ܡܣܟܘ ܡܩܒܠ ܕܘ ܚܝܪܐ ܘظلم حتى ܥܠ ܢܥܝܡܘ ܠܐ ܡܪܚܡ ܠܗ. ܘܠܘ ܬܪܝ ܠܗ ܕܥܛܝܐ ܙܘܦܐ ܝܫܘ ܥܛܝܐ ܣܝܡܘ ܠܗ ܢܘܪܘܢܝ ܩܫܬܘ ܣܪܐ. ܘܠܝܘ ܠܗ ܐܘܡܪ ܗܠܘ ܒܘܝܟ ܠܥܙܝ ܠܘ ܟܘܛܪܝܢܘ ܙܠ ܣܘܪܝܐ ܢܩܠܐ ܗܝ. ܗܘܠܐ ܠܗ ܟܠܘܬ ܒܟܠܘܬ ܫܡܥܢ ܡܫܕܪ ܠܗ ܢܘܫܘ ܐܣܝ ܡܒܠܗ ܒܣ. ܐܘܟܝ، ܬܘܕܝ ܓܠܒܐ، ܥܘܕܘ ܟܬܠܢ ܐܡܐ ܩܒܠܘܢܘܬ ܐܡܪܘܠܢ ܛܥܝܢܢ. ܡܚܬܝܢܐ ܐܡܐ ܩܒܠܘܢܘܬ ܐܝܕܢ ܦܪܓܝܢܐ ܥܠܝܗ. ܫܡܝ ܠܝܐ. ܠܝܐ ܡܢ؟ ܡܘܪܕ. ܡܩܐ ܟܬܘܐ ܥܡܪܟ ܐܝܢܐ ܩܕ ܐܙܚ ܠܬܡܪܙܐ ܚܠܬܘ؟ ܐܝ ܘܠܠܗ ܘܟܐ ܐܘ ܥܡܪܘ ܠܐ ܬܘܐ ܢܘܫܝ ܕܡܫܝ ܕܡܪ ܘܥܡܪܝ ܙܚ ܗܩܝܘ ܐܢܐ ܗܩܝܐ ܫܢܝ ܗܩܐ ܒܠܐ. ܝܥܢܝ ܚܕܪ ܟܬܘܟ ܪܒܬܘ ܢܥܡܬܘ ܟܡܬܙܟܪܬ ܐܝܢܐ ܩܕ ܐܙܚ؟ ܠܐ، الحمد لله، ܒܫ ܗܘܝܢܘ ܘܠܠܗ. ܟܬܘܟ ܪܒܬܘ ܝܥܢܝ؟ ܐܝ، ܟܬܘܝܢܘ ܪܒܬܘ، ܟܬܘܝܠܝ ܒܪܬܘ ܗܬܝ ܒܣܘܝܕ. ܘܒܨܪ ܗܢܝ ܕܙܢܐ ܠܬܡܪܬܝ ܗܢܝ ܗܘܢ. ܗܐ، ܟܬܘܟ ܝܥܢܝ ܓܒܪܬܘ ܐܝܢܐ ܩܕ ܐܙܚ ܠܝ ܩܪܝܬܘ؟ ܐܝ، ܐܝ، ܐܝ. ܟܡܐ ܒܘܬܐ ܟܬܘܐ ܬܡܪܙܐ ܗܘܚ ܣܘܪܝܘܝܐ ܐܝܢܐ ܩܕ ܐܙܘܟܘ؟ ܠܐ ܘܠܠܗ ܠܐ ܬܘܝܢܝ، ܐܪܒܥܐ ܗܘܝܢܝ، ܚܡܫܐ ܗܘܝܢܝ. ܡܩܐ. ܒܝܘܚܢ. ܘܒܡܪܕܐ ܓܪܝܒܐ. ܘܚܘܢܝܙܐ. ܘܒܪܕ ܥܡܬܐ. ܐܪܒܥܐ ܚܡܫܐ ܒܘܬܝ ܗܘܝܢܝ. ܗܢܟ ܗܘܝܢܝ. ܟܠܗ ܡܗܙܡ ܠܗ ܡܝ ܬܡܪܙܐ ܗܢܟ ܦܝܫܝ ܒܬܡܪܙܐ. ܘܝܓܐ ܐܚܢܐ ܐܣܬܙܢܘ. ܘܠܠܗ ܐܝܢܐ ܩܕ ܐܙܢܘ ܓܠܒܐ ܐܙܢܘ. ܒܨܪ ܗܘܝ ܪܒܥ ܟܠܗ ܕܥܝܪܝ. ܦܝܫܝܢܐ ܐܚܢܐ ܬܡܘ. ܡܟܣܝܡܝ ܬܘܐ ܬܡܘ؟ ܡܟܣܝܡ، ܫܘܓܠ ܡܝܩܡ ܟܕ ܥܒܕܘ ܒܠܟܝ ܓܫܡܝ ܥܒܕܘ. ܡܚܟܝ ܚܠܬܘ. ܕܒܪܝ ܗܘܐ ܘܟܣܚܝ ܗܘܐ ܟܪܡܐ ܘܚܦܪܝ ܗܘܐ ܟܪܡܐ ܘܗܣܝ ܗܘܐ. ܟܬܟܘ ܐܪܥܘܬܐ، ܟܬܟܘ. ܐܝ ܘܠܠܗ ܐܕܝ ܟܬܠܢ ܐܪܥܘܬܐ ܒܬܡܪܙܐ. ܘܠܠܗ ܐܝܢܐ ܩܕ ܐܚܢܐ ܐܙܢܘ ܟܬܘܐ ܡܝܩܡ ܥܝܬܘ. ܒܣ ܒܨܪ ܣܘܪܘܝܐ ܢܦܝܩܝ ܡܝܢܐ ܟܠܗ ܡܚܪܘܠܐ. ܡܢ ܟܬܘܐ ܫܡܐ ܕܝ ܥܝܬܘ؟ ܡܝ ܗܘܝܠܗ ܡܪ ܣܠܘܠܘ. ܡܪ ܣܠܘܠܘ. ܐܝ. ܩܫܘ ܠܐ ܬܘܐ ܬܡܘ؟ ܠܐ ܚܙܝܠܝ ܩܫܘ ܒܬܡܪܙܐ. ܒܥܝܟܐ ܟܡܨܠܝܬܘ؟ ܐܙܢܘ ܠܡܝܕܢ. ܠܡܝܕܢ. ܐܝ. ܡܝܕܢ ܟܠܗ ܣܘܪܘܝܐ ܗܘܝܢܝ، ܟܠܗ ܗܢܘ ܗܘܝܢܝ، ܐܙܢܘ ܠܬܡܐ. ܘܠܠܗ ܟܘܪܕܝ ܡܫܓܘܠܝ، ܐܝ ܩܪܝܣܐ ܟܠܗ ܟܘܪܕܝ ܡܫܓܘܠܝ. ܐܛܝܘ ܡܫܚܘܝܐ؟ ܐܛܝܘ ܡܫܚܘܝܐ. ܝܥܢܝ ܒܠܫܢܐ ܣܘܪܝܘܝܐ ܢܘܫܘ ܠܟ ܡܫܓܠ ܗܘܐ؟ ܠܘ، ܢܩܘܣܐ ܟܘܬ ܟܡܐ ܒܘܬ ܪܒܢܐ، ܠܘ ܡܙܪܝ ܗܘܐ ܡܫܓܘܠܝ ܗܘܐ ܣܘܪܝܘܝܐ. ܗܟܐ ܠܘ ܓܠ ܫܓܝܠܝ ܗܘܐ، ܫܓܝܠܝ ܗܘܐ ܓܠܘ. ܟܠܗ ܟܘܪܕܝ ܫܓܝ. ܘܠܠܗ ܠܐ ܙܥܝܢܐ ܚܒܪܘ ܟܘܪܕܝ. ܐܙܢܘ ܬܡܐ ܝܠܦܝܢܐ ܟܘܪܕܝ. ܟܒܥܬ ܫܠܘܡܐ ܡܕܐ؟ ܘܠܠܗ ܫܠܘܡܐ، ܐܝ أهلا وسهلا على عيني. ܟܡܣܠܡܝܢܐ ܥܠܝ ܘܥܠ ܚܕܘܪܐ ܘܗܢܝ. ܓܒܪܝܐ ܣܦܪ، ܡܠܟܐ ܣܦܪ. ܥܡܘ ܡܩܐ ܟܬܘܐ ܥܡܪܘܟ ܐܝܢܐ ܩܕ ܢܚܬܝܬܘ ܡܬܡܪܙܐ؟ 67، 67 ܗܘܟܐ ܡܝܬܝ. ܟܡܬܙܟܪܬ ܡܕܐ ܥܠ ܩܪܝܬܘ؟ ܘܠܠܗ ܟܬܘܐ ܟܡܐ ܒܘܬ ܣܘܪܘܝܐ، ܘܟܬܘܐ ܟܡܐ ܢܥܝܡܐ، ܓܠܒܐ ܠܐ ܬܘܐ ܢܥܝܡܐ ܒܩܪܝܬܘ. ܗܢܝ ܘܝܢܐ. ܡܬܙܟܪܬ ܐܝ ܕܪܒܘܢܐ ܐܬܝܬܘܢ ܡܬܐ ܡܪܙܐ ܠܣܘܪܝܐ؟ ܟܡܙܟܪܢ ܐܝܢܐ ܩܕ ܐܓܠܐ ܡܛܒܩܐ ܘܪܘܚܝܢܐ ܐܬܝܢܐ ܠܡܝܕܗ، ܡܝ ܡܝܕܗ ܐܬܝܢܐ ܠܢܨܝܒܝܢ. ܘܢܚܬܝܢܐ ܠܐܪܟܐ. والله ܟܡܫܓܘܠܝ ܒܝܬ ܫܝܚ ܘܝܢܝ، ܒܝܘܐ ܒܝܬ ܫܝܚ. ܗܢܝ ܡܕܝܩܝ ܘܝܢܝ ܘܡܘܚܐ ܡܗܙܡܝ. ما سفر. ܬܡܪܙܝܢܐ ܐܚܢܐ، من الأصل ܬܡܪܙܝܢܐ. ܥܡܘ، ܡܩܐ ܟܬܘܐ ܥܡܪܘܟ ܐܝܢܐ ܩܕ ܢܚܝܬ ܠܬܐ ܡܪܙܐ؟ ܐܝܢܐ ܩܕ ܐܙܢܘ ܥܡܪܝ ܟܡܐ 12 ܫܢ̈ܐ. ܐܙܢ ܡܪܟܐ ܠܬܡܘ ܠܬܘܪܟܝܐ. ܟܝܒܘܟ ܡܚܟܬ ܠܢ ܟܝܟܐ ܥܠ ܡܕܐ ܕܚܙܐ ܠܘܟ ܬܡܘ ܒܬܐ ܡܪܙܐ؟ ܬܐ ܡܪܙܐ ܐܪܥܘ ܛܘܪܘ ܝܘ. ܟܝܒܐ ܓܘܒܐ ܕܡܝܐ. ܟܝܒܐ ܒܠܘܛܝ. ܒܘ ܩܝܛܘ، ܒܘ ܣܬܘ، ܦܠܚܝ ܗܘܘ. ܦܠܚܝ ܗܘܘ ܥܠ ܬܘܪ̈ܐ. ܗܘܠ ܒܘ ܐܫܘܛ ܘܡܛܝ ܗܘܘ ܩܝܣ̈ܐ ܘܡܐ ܩܝܣ̈ܐ ܘܣܝܡܝ ܗܘܘ ܣܬܘ ܘܩܘܪܘ، ܠܝܬ ܗܘܐ ܓܒܝ ܠܘ ܡܙܘܛ ܘܠܐ ܡܝܕܝ. ܡܥܬܝ ܗܘܘ ܩܝܣ̈ܐ ܘܡܩܝܕܝ ܥܠ ܩܝܣ̈ܐ ܘܥܠ ܢܘܪܬܐ ܘܚܘܐ. ܡܬܠ ܒܘ ܩܝܛܘ ܘܙܕܐ ܟܠ ܚܨܕܝ ܗܘܘ ܢܩܠܝ ܗܘܘ ܒܫܠܐ ܥܠ ܚܡܘܪ̈ܐ. ܡܥܬܝ ܗܘܘ، ܟܬ ܗܘܐ ܟܡܝܠܐ ܢܕܪܘܬܐ ܣܡܝ ܗܘܘ، ܡܥܬܝ ܗܘܘ ܦܘܫ ܘܦܪܡܝ ܗܘܘ ܘܡܕܪܢ ܗܘܘ ܘܡܚܛܝ ܗܘܘ ܒܓܘܒܢ̈ܐ ܘܗܢܘ ܘܫܘܓܠܬܝ ܗܘܘ. ܘܨܘܒܐ ܠܝܬ ܗܘܐ، ܡܙܘܛ ܠܝܬ ܗܘܐ ܓܒܝ. ܠܝܬ ܗܘܐ كهرباء ܓܒܝ. ܚܝܛܐ. ܚܝܛܐ ܘܣܥܘܪܐ ܘܛܠܘܚܐ ܘܚܡܨܝ. ܗܢܝ ܙܪܥܝ ܗܘܘ. ܟܬܟܘ ܐܪܥܘܬܐ ܬܡܘ؟ ܟܬܢ ܐܪܥܘܬܐ ܡܝܕܐ ܟܡܝܐ ܦܕܘܢ̈ܐ، ܟܬܠܢ ܡܝܕܐ 40 ܦܕܘܢ̈ܐ. ܗܫ ܒܫܡܝܟܘܢ؟ ܒܫܡܝ ܢܢܝ، ܒܫܡ ܓܕܝ ܣܦܪܘ. ܐܝ دولة ܐܝ دولة ܡܣܥܕܘܠܢ، ܐܝ دولة ܬܘܪܟܝܐ ܡܣܥܕܘܠܢ، بجوز. ܒܣ ܐܡܐ ܐܘܚܐ صعب ܝܘ. ܐܝܙܐ ܢܘܦܩ قرار، ܐܝܙܐ ܕܘܒܠܢ، ܐܝܙܐ ܕܡܝܘܚܝ ܬܘܟܘ ܡܘܕܘ ܘܥܪܬܬܟܘ ܟܙܢܘ. ܒܣ ܐܝܣܬܐ ܝܘ ܐܙܢܘ زيارة، ܐܙܢܘ زيارة ܬܐ ܡܪܙܐ ܘܐܙܢ ܐܙܚ. ܚܙܝܠܢ ܡܦܩܪܢ ܐܢܝܬܢ، ܐܣܓܠܬ ܡܐ مثلًا. ܐܘܢܘ بالنسبة ܣܠܝܡܢ، ܟܝܘ ܒܘ ܢܦܘܣ ܡܝܬܘ. ܡܫܝܠܢ ܡܘܗܢܘ ܡܢ ܩܝܘܚܐ، ܘܡܢ ܗܢ ܘمختار ܘܩܣܡ ܠܝ، ܘܡܚܡܘܕܘ. ܐܠܐ ܓܐ مستفيد ܣܦܪܘ ܕܠܘ ܦܝܫܝ ܢܘܫ̈ܐ، ܟܠ ܡܐ ܡܝܬܢܝ ܕܡܝ ܪܥܘܬܐ ܐܠܝ ܠܘ ܦܝܫܝ ܢܘܫ̈ܐ، ܐܙܢ ܡܗܙܡܝ ܘܡܝܬܢܝ ܘܦܝܫܢ ܘܦܝܫܢܝ. منفعة ܠܝ ܘܦܝܫܢ ܘܬܠܝ. أكثر من 600، ܬܪܝ، ܬܠܘܬܐ ܐܙܢܘ ܡܦܩܪܢ ܐܝ ܕܒܪܐ، ܡܝܬܢܝ ܟܠܝ. والله ܚܘܙܝܢܐ ܚܠܝܘ ܝܘ، ܟܡܝ ܟܝܬ ܚܒܪܘ، طبعًا الشغل أولي، ܟܡܝ ܡܕܗܪ ܕܫ. ܡܕܗܪ، ܐܝ ܡܕܗܪ ܕܫ يعني، ܛܘܪܘ ܒܣ ܚܠܝܘ ܝܘ. ܐܘܚܐ ܡܠܘ يعني، ܛܘܪܘ ܒܣ ܚܠܝܘ ܝܘ. ܟܘܙܬ ܠܗ ܐܘܚܐ، يعني جاذبية ܓܘܪܫܐ ܐܘܚܐ ܟܡܝܐ ܘܗܬܝ ܐܘܚܐ ܕܝܕܢ ܘܐ، ܗܬܝ ܕܝܕܢ ܘܐ، ܐܟܪܡܝܢ ܚܙܝܠܢ، ܘܕܒܒܝܢ ܚܙܝܠܢ، ܓܕܝܢ ܐܘܚܐ، ܐܟܪܡܢ ܟܠ ܚܙܝܠܢ ܐܘܚܐ. ܠܘ ܒܝܬܘ ܡܚܪܘܐ. ܐܟܝ ܗܕܐ ܟܠ ܡܠܝ. ܐܝ ܥܝܬܘ ܡܚܪܘܐ. أول نقلة، يعني، 1920، 22، ܟܬ ܗܘܐ ܡܝܕܐ 20، 25، 30 ܒܘܬܝ. ܐܝ. ܘܒܬܪ ܢܩܝܣܝ ܘܒܬ أكثر ܡܝܕܐ ܢܚܝܬܝ ܒ 22، ܒ 23 ܢܚܝܬܝ ܗܬܝ ܓܒܝ ܚܓܘ. ܐܚܢܐ، ܐܝ، ܐܚܢܐ ܐܘܢ ܗܘܝܢܘ ܓܒܝ ܚܓܘ ܗܘܝܢܘ. ܐܘܢ ܗܘܝܢܘ ܒܩܪܝܬܐ ܟܡܝܢ ܥܠ ܪܫ. ܥܠ حدود ܬܘܪܟܝܐ ܘܣܘܪܝܐ ܝܘ. ܦܝܫܝ ܒܩܪܝܐ ܬܢܝ ܒܩܬܪܢܝ ܘܒܕܝܢܐ ܩܘܠܢܓܐ ܘܥܠ ܪܫ ܘܒܩܪܝܐ ܬܢܝ ܥܝܫܝ. ܓܪܕܝܢ. ܡܥܝܫܘ ܟܠ ܟܡܘ ܒܬܝ ܘܢܐ ܒܩܪܝܬܘ. ܕܝܪ ܐܝܘܒ ܟܡܝ ܕܝܪ غصن، ܕܝܪ ܐܝܘܒ. ܐܝܘ ܒܬܪܟܝ ܘܗܘܚܐ. ܐܚܢܐ ܐܘ ܝܘܡܐ ܕܐܙܢܘ ܟܬ ܗܘܐ ܬܡܘ ܐܪܒܥܘ ܒܘܬܝ. ܐܙܢܘ ܡܝ ܡܪܟܣ ܐܫܬܘ، ܟܬ ܗܘܐ ܒܝ ܓܘܪܝܟܐ، ܐܡܝܪܐ ܓܘܪܝܟܐ ܫܡܟܘ. ܟܡܝܢܐ ܒܝ ܝܘܣܦܟܐ ܡܪܕܟܘ. ܡܪܕܝ غريبي. ܒܪܨܘܡܝ غريبي. ܫܒܒܬ ܠܚܕ ܘܐܒܪܗܝܡ ܘܟܬܒ ܠܝ ܘܒܪܨܘܡ ܡܪܕܝ غريبي ܟܡܝܠܝ. ܘܗܢܝ ܘܝܢܝ. ܐܘ ܟܬ ܗܘܐ ܝܘܚܢܐ ܨܪܟܝ. ܗܘ ܣܥܡܝܢ ܐܙܝ ܗܘܐ. ܝܘܚܢܐ ܨܪܘ. ܝܘܚܢܐ ܟܡܝܠܐ، ܝܘܚܢܐ ܨܪܟܝ ܟܡܝܠܝ. حبيبي. ܐܡ ܟܠܘܢܝ ܟܬ ܗܘܐ ܟܡܝܢܐ ܣܬܘ ܘܩܝܛܘ طبعًا، ܗܕܝ ܗܘܐ. ܣܬܘ ܘܩܝܛܘ. ܘܣܬܘ ܐܡ أكثر ܡܝܕܝ ܣܦܪܘܬܐ ܣܝܡܐ ܛܠܘܚܐ. ܣܦܪܘܬܐ ܣܝܡܐ ܛܠܘܚܐ. ܣܝܪܝ. 50، 60 ܝܘܡܐ ܣܬܘ، 60 ܝܘܡܐ ܛܠܘܚܐ ܣܝܡܝ ܗܘܐ. ܕܘܟܝ. ܦܠܓܝ ܕܝܘܡܘ، ܦܠܓܝ ܕܝܘܡܘ ܠܐ، ܚܠܝܐ ܕܝܒܣ، ܕܝܒܣ ܠܚܡܘ. ܐܝ، ܗܠ ܕܟܘܢ والله. ܐܝ، ܡܐ ܬܪܝ ܩܛܪܡܝ ܣܡܝ ܬܘܪܟܝܐ ܟܘܚܢܘ. ܐܡ ܩܛܝܪܐ ܟܘܚܢܘ. ܗܠ ܥܕܘ. ܟܘ ܪܚܡܢܘ ܠܝ. ܐܘܚܐ، ܢܩܠܐ ܢܥܝܡܐ، ܐܘܚܐ ܢܝ، ܐܝ. ܐܝ، ܢܐ ܒܝܫܘܬܐ. ܘܒܘܩܝܬܘ ܣܡܝܘܐ ܐܡܝܐ ܠܒܢܝܐ ܕܩܛܝܪܘ، ܚܝܛܐ ܕܝܩܐ، ܚܝܛܐ ܠܒܢܝܐ ܣܡܝܘܐ. ܘܒܠܠܝܘ ܒܪܓܠ. ܐܘ ܒܣ ܠܐ ܬܘ ܟܐ ܐܒܕܢ ܟܐ، ܟܐ ܠܐ ܚܙܠܝ ܬܡܐ ܟܐ. ܘܐܠܠܗ ܒܥܝ ܣܡܝܢܐ ܪܙ ܘܩܪܩܘܪܐ ܚܪܘܝܢܐ. ܘܒܨܪܘ ܡܢ ܟܠ شخص ܕܘܬܐ ܗܘܐ ܡܚܬܕܐ ܓܒܗ ܛܘܠܐ. ܛܘܠܐ مفتوح ܗܘܐ. ܐܝܢܐ ܕܘܬܐ ܗܘܐ ܕܘܟܠ ܗܘܐ. ܡܚܬܕܐ ܩܪܩܘܪܐ ܕܒܨܪܘ، ܣܝܬ ܕܒܨܪܘ، ܚܕ ܩܪܩܘܪܐ. ܨܦܘܪܐ ܘܪܙܘ. ܘܡܢ ܕܐܘܬܐ ܗܘܐ ܠܘ ܥܐܕܘ، ܫܠܘܡܢܝܟܘ ܕܘܟܠܝ ܗܘܐ ܡܪܚܝ ܗܘܐ. ܗܢܘ ܡܟܠܘ ܗܘܐ. ܫܟܪ، ܫܟܪ ܠܝܬ ܗܘܐ. ܝܥܢܝ ضيافات ܠܝܬ ܗܘܐ ضيافات. ܡܟܠܘ ܪܙܘ ܘܒܨܪܘ ܘܡܥܝܕܝ ܘܚܕܕܐ. ܐܙܢ ܠܡܝܕܢ ܠܘ ܥܐܕܘ، ܐܘܢ ܘܦܟܘ ܐܙܢ ܠܡܝܕܢ ܠܘ ܥܐܕܘ، ܢܥܝܡܐ ܝܢܐ. ܟܬܘܢܐ ܬܘܪܟܘ ܢܥܝܡܐ ܐܙܢ ܠܡܝܕܢ، ܡܢ ܬܡܪܙܐ ܡܪܚܝܢܐ ܐܙܢ ܠܙܢ ܠܘ ܥܐܕܘ. ܟܬܘܢ أهل ܡܝܕܢ. ܐܙܢ ܠܘ ܥܐܕܘ ܟܪܚܝܢܐ ܡܝܕܢ ܟܠܗ. ܐܙܢ ܠܒܝܬܘ ܗܘܠܝ ܬܡܪܘ ܚܕ ܬܡܪܐ، ܬܡܪܘ ܗܘܠܢ. ܐܝܢܐ ܩܐ ܬܡܪܐ ܒܩܕܪܝ ܬܡܐ ܓܠܒܐ. ܐ ܬܡܪܐ ܒܬܘܪܟܝܐ ܓܠܒܐ ܩܕܪܢܝ. ܝܥܢܝ ܚܘ ܕܡܐ ܕܒܩܠܘܐ ܡܢܝܘ ܓܒܐ ܠܐ ܬܡܝܕܝ. ܐ ܬܡܪܐ ܓܠܒܐ. ܟܡܝ ܚܘܪܡܐ، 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 ܚܘܪܡܐ. ܐܢܐ ܐܬܪܟ. ܐܝ دولة ܬܘܪܟܝܐ ܗܘܠܗ ܐܡܪܘ ܒ52 عفو عام. ܐܝܢܐ ܕܙܐ ܣܘܪܝܐ ܕܙܐ ܠܬܘܪܟܝܐ مسموح. ܕܘܒܢܝ ܐ ܟܪܡܬܐ ܘܐ ܢܗܪܬܐ كامل مكمل. وفعلا ܡܕܠܢ. ܟܠ ܡܝܕܝ ܡܕܠܢ. عفو ܡܝ دولة ܐܬܝ. ܐܝ ܒܣ ܐܘ ظلم، ܡܘ ظلم ܕܘ شعب ܠܘ ܩܕܪܝܢܐ. ܐܝ. ܝܥܢܝ ܒ52 ܙܢܘ عفو عام ܘمسموح. ܚܕܘ ܙܚ ܠܚܠܒ. ܐܘܚܐ. ܐܝ. نصيحة، في حال ܐܝ دولة تركية ܕܡܣܬܩܒܠܘܠܢ استقبال كامل وثقة كاملة، ܐܢ ܥܕܘ ܒܝܠܢ، ܓܙܢܘ ܟܠܝܢܐ وتجمع ܘܒܣܝܡܘ ܘܡܥܒܪܝܢܐ ܩܘܨܪܝ ܘܒܘܬܝ ܘܗܪܟܐ ܘܟܪܡܝܕܢ ܘܕܘܪܐ ܚܕܡܝܩܡ. ܐܢܐ ܥܝܡܝܕܘ ܓܕܘܪܝ ܘܐܚܢܐ ܟܘܕܝܢܐ ܟܪܡ ܟܪܡ ܟܕܢܝ. ܐܬܪܘ ܒܣܝܡܘ ܓܠܒܐ ܘܓܠܒܐ ܒܣܝܡܘ ܐܬܪܘ. ܐܝ، جميلة ܓܠܘ شمعون، ܬܡܪܙܝܐ. ܐܝ، أصل ܬܡܪܙܝܐ. ܬܡܪܙܝܐ ܝܢܐ. ܠܘ، ܠܘ ܝܘܢܘ ܬܡܘ، ܒܣ ܐܙܝ ܙܪܠܝ ܬܡܘ ܘܚܙܐܠܝ. طبعا ܚܟܝ ܟܠܗ ܒܬܚܟܘ ܝܘܩܕܝܢܐ ܩܕ ܙܚܠܘ ܐܬܪܘ ܒܣܝܡܘ ܝܘ. ܐܠܐ ܝܥܢܝ ܒܣܝܡܘ ܐܠܐ ܐܓܕܕܝܢ ܬܡܘ ܗܘ ܚܐ ܟܘܐ ܗܢܘ ܝܠܗ. ܐܝ ܐܙܢ ܚܙܐܠܢ ܘܒܣ. ܘܓܝܪ ܒܣܡܬܘ ܝܘ. ܝܥܢܝ ܗܘ ܚܐ ܐܝ ܩܪܝܬܘ ܚܕ ܐܝ ܩܪܝܬܘ. ܐܝ ܦܐܫܝ ܠܘ ܡܓܝܪܘ على الأول. ܠܘ ܡܓܝܪܘ ܟܘܣܡܐ جامع ܘܡܥܡܪܐ ܘܩܘܨܪܐ ܘܡܝܕܘܢܐ ܐܛܝ ܪܘܚܝܐ. ميكروفون. ܥܡ ܚܕܘܕܐ ܡܦܪܓܠܢ ܥܠ ܡܩܒܠܘܢܘܬܘ ܕܟܬܢܐ ܡܣܘܪܝܐ، ܐܝܟ ܡܕܐ ܕܫܡܥܝܢܐ، ܬܡܪܙܐ ܠܣܘܪܝܐ، ܡܣܘܪܝܐ ܠܬܡܪܙܐ، ܝܥܢܝ ܗܘܝ ܠܡܙܠܘ ܡܬܝܐ ܓܠܒܐ. ܬܚܙܬܘ ܟܝ ܒܘܟ ܡܚܟܬܠܢ، ܡܢ صنعة ܣܝܡܝܬܘ ܬܡܘ، ܐ صنعة ܣܝܡܝܬܘ. ܣܝܡܝ ܘܝܢܐ. ܐܝ. ܚܙܕܝ ܘܝܢܐ ܘܕܘܪܝ ܘܝܢܐ. ܐܝ. ܒܘܣܣܘ ܕܘܪܝ ܘܝܢܐ، ܒܘܩܝܬܘ ܚܙܕܝ ܘܝܢܐ. ܘܐܘܣܝܘܐ، ܟܘܣܚܝ ܘܝܢܐ ܟܪܡܐ ܒܘ ܪܒܥ. ܘܕܘܪܝ ܘܝܢܐ ܢܐ. ܗܣܝ صنعة ܙܢ. ܡܟܣܝܡܝ ܣܡܝܢܐ ܩܚܦܪܝ ܘܣܝ ܚܬܝ ܘܟܒܐ ܡܢܗ. ܐܬܝ ܠܒܘܠܟ ܐܝܢܐ ܩܕ ܚܙܝܠܟ ܩܚܦܪܬܐ ܠܐ؟ ܐܝܢܐ ܩܕ ܐܘܢ ܣܡܠܝ ܡܢܗ. ܗܬ ܣܡܠܟ ܡܢܗ. ܐܝ، ܐܫܪ ܣܡܠܝ. ܣܠܟܬ ܣܝܡܝܬܘ؟ ܣܠܟܬ ܣܝܡܝ ܘܝܢܐ. ܘܣܝܡܝ ܘܝܢܐ ܘܚܕ ܣܠܟ ܐܚܬܝ ܘܟܟܠܘ ܡܚܙܘ ܡܥܠܩܬܘ. ܫܪܘܠܐ. ܣܝܡܝܬܘ ܫܩܝܩ ܡܕܘܢܐ، ܝܥܢܝ ܙܩܘܪܐ ܟܬܘ ܣܝܕܝܟܘܢ؟ ܐܝ، ܣܝܡܝ ܘܝܢܐ، ܡܚܙܪܝ ܘܝܢܐ، ܥܙܠܝ ܘܝܢܐ ܠܒܝܬܐ ܫܝܐ. ܐܝ. ܘܒܠܝܢܐ ܡܝܕܢ ܣܝܡܝ ܘܝܠܢܐ. ܟܬܘ ܝܠܗ ܩܘܪܐ ܡܝܕܢ. ܐܢܝ ܢܝܫܐ ܣܝܡܝ ܘܝܢܐ ܫܘܠܢ. ܐܢܝ ܢܝܫܐ ܘܓܒܢ ܣܝܡܝܢܐ ܬܒܢ ܡܢܝ ܘܐܢܝ. ܐܝ. ܗܘܬܐ ܣܝܡܝ ܘܐ. ܬܒܢ. ܣܝܡܝܢܐ ܓܒܢ ܣܬܐ. ܫܘܠ. ܗܘܐ ܘܫܘܓܠܐ ܙܢ. ܘܚܝܘܛܘ ܕܝܙܐ ܡܫܒܐ ܘܚܐ ܣܝܡܝܐ ܚܝܛܝ ܘܚܐ ܩܡܝܫܘܣܐ ܠܙܠܡܬ. ܚܘܪܐ، ܟܠܗ ܒܡܚܛܘ ܣܝܡܝܠܗ ܚܕܘ ܩܘܢܕܪܣ. ܣܝܡܝ ܘܐ ܗܢܟ ܘܨܢܥܐ ܣܝܘܐ. ܘܣܝܡܝ ܘܐ ܟܬܘܝܠܝ ܐܡܣܘ ܒܕܠܐ ܟܟܬܢܝ، ܡܚܬܘܐ ܟܬܘܢ ܒܓܘܝܐ. ܘܣܝܡܝܠܗ ܚܘܚܬܢܝ، ܟܠܗ ܒܡܚܛܘ ܚܝܛܘ ܘܠܗ، ܓܠܒܐ ܚܠܝܐ ܣܝܡܐ ܘܠܗ. ܐܡܣܝ ܢܣܡܐ. ܗܝܘ ܓܠܒܐ صنعة ܟܪܘܐ. ܘܟܒܢܝܐ ܘܐ. ܗܝܘ ܣܝܡܐ ܗܘܚܐ. ܘܒܪܦܐ ܘܐ ܟܒܢܝܐ. ܘܪܚܢܐ. ܐܢܝ ܟܒܢܝܐ ܬܘܝܢܐ. ܬܘܕܝ ܓܠܒܐ، ܥܘܕܟܬ ܠܢ ܡܩܒܠܘܢܘܬܐ ܚܒܪܘ ܕܢܚܘ، ܡܬܝܩܢܘܢ ܝܐ ܡܝܡܪܘ ܝܐ ܡܩܒܠܘܢܘܬܐ. ܡܝܡܪܘ ܚܒܪܘ ܫܡܝܪܡ، ܗܪ ܟܐ ܟܬܠܢ ܡܝܩܪܘ ܨܘܡܐ ܝܘܚܢܢ، ܟܕܐܡܪ ܡܝܡܪܘ ܡܝ ܠܗܝܩܘܬܘ ܕܠܒܐ ܥܠ ܐܩܐ ܩܪܝܘܬܘ ܕܠܦܐ ܫܦ̈ܐ ܣܘܪ̈ܝܝܐ، ܟܘܒܢܘ ܒܣܚܘܩ ܕܒܬ ܗܬ ܐܫܡܘ. ܒܣ ܚܫܒܝܢ ܐܢܐ ܠܐܩܐ ܩܪܝܘܬܘ ܕܠܦܐ ܫܦ̈ܐ ܡܘ ܥܡܝܕܢ ܓܠܒܐ. ܦܩܘܕ ܡܝܩܪܘ ܨܘܡܐ، ܡܪܘ ܡܝܡܪܐ ܕܘܟ. ܬܘܕܝ. ܐܝܘܐ، نعم. ܗܬ ܡܪܘ ܡܝܡܪܐ. ܡܟܬܒ ܙܒܢܘ ܐܘܫܘ ܒܗܘܪܘ ܕܣܘܪ̈ܝܝܐ، ܛܘܪ ܥܒܕܝܢ ܐܬܪܘ ܡܩܕܫܘ ܡܪܕܘܬܘ ܕܥܠܡܘ ܐܘܦ ܐܘܪܗܘܝܐ، ܡܘܪ ܐܦܪܝܡ ܐܘ ܒܒܘ ܕܥܕܬܘ ܝܥܩܘܒܘܝܐ، ܡܐ 1000 ܘ2000 ܫܢܝ̈ܐ ܠܝܬ ܗܘܐ ܬܡܘ ܢܘܟܪܘܝܐ. ܟܠ ܟܐܦܘ ܒܫܘܪܘ، ܟܠ ܟܐܦܘ ܒܫܘܪܘ ܕܥܕܬܘ ܘܕܝܪܗ ܘܬܠܘܬܘ ܡܓܘܫ̈ܐ ܟܣܘܗܕܝ. ܗܘܢܐ ܘܐܬܪܘ، ܗܘܢܐ ܘܐܬܪܘ ܕܝܕܢ ܘܕܒܒܢ ܘܕܕܝܪ̈ܘܝܐ. ܒܘ ܣܝܦܘ ܡܘܦܩܠܢ، ܒܘ ܣܝܦܘ ܡܘܦܩܠܢ ܘܠܘ ܩܕܝܪܝ. ܘܐܒܝܥܝ ܕܡܘܚܢ ܐܡܫܝܚܘܝܐ ܘܐܣܪܝܘܝܐ. ܒܙܝܙܚܘܝܐ ܐܘܦ ܡܕܝܘܝܐ ܘܥܝܘܪܢܘܝܐ ܠܐ ܬܝܡܝ، ܐܝܕܘ ܒܐܝܕܘ ܕܠܘ ܦܪܫܘܢܘ ܘܡܥܕܪܘܢܐ. ܥܘܗܕܘܢܘ ܠܥܠܡܢ، ܥܘܗܕܘܢܘ ܠܥܠܡܢ ܬܪܘܫܡܥܘ ܒܪܝܬܘ ܐܘܦ ܬܘܪܟܘܝܐ. ܡܘܪ ܓܒܪܝܐܝܠ ܘܟܘܠܗ ܐܬܪܘ. ܡܘܪ ܓܒܪܝܐܝܠ ܟܘܠܗ ܐܬܪܘ ܠܐ ܟܛܘܪܝܢܐ. ܣܚܘܩܘܝܐ ܐܟ ܓܒܘܪ̈ܐ ܕܝ ܐܡܬܘ ܟܬܦܝܫܝܢܐ، ܘܫܒܩܘܢܘ ܡܝܢܘܟ، ܝܐ ܝܫܘܥ ܡܘܪܢ ܡܫܝܚܘ، ܡܢ ܕܡܘܚܐ ܠܢ ܚܕܘ ܥܠܦܘܬܢ، ܘܝܠܘܟ، ܘܝܠܘܟ، ܚܕܘ ܘܬܪܬܝ ܘܬܠܘܬ ܟܡܕܥܪܝܢܐ ܘܡܢ ܬܘܒܐ ܛܪܘܐ. ܬܘܕܝ ܐܠܟܘ. ܬܘܕܝ ܓܠܒܐ ܡܝܩܪܘ ܨܘܡܐ ܝܘܚܢܢ، ܬܘܕܝ ܠܡܝܡܪܐ ܕܘܟ، ܦܩܘܕ ܚܒܪܘ ܫܡܝܪܡ، ܟܘܒܢܘ ܟܬܠܟ ܬܡܐ ܫܡܘ ܕܡܡܠܘ. ܫܪܘܠܘ، ܟܡܘ ܢܘܕܘ ܟܬܠܢ ܡܝܡܪܘ ܚܪܢܘ ܚܕ ܡܣܕܪܘ ܥܡ ܚܙܘܢ̈ܐ ܕܬܡܪܙܐ، ܕܐܡܘܪܘ ܓܘܪܓ ܫܡܥܘܢܝܘ، ܡܦܪܓܝܢܐ ܠܗ ܥܡ ܚܕܘܕ̈ܐ. ܡܝܡܪܘ ܒܣܪ. ܡܢܝܘ ܕܡܪܠܗ ܛܥܝܢܐ ܐܝ ܩܪܝܬܘ ܕܒܒܘ ܢܝܢܐ، ܐܝ ܬܡܪܙܐ ܕܠܝܬ ܚܘܬܐ، ܘܫܡܐ ܚܦܝܪ ܒܠܒܝܢܐ. ܐܚܢܐ، ܐܚܢܐ ܐܠܗ ܟܪܘܚܡܝܢܐ، ܘܠܐ ܙܠܐ ܡܐ ܗܘܢܝܢܐ. ܗܘܝܘ ܣܒܪܘ ܘܫܘܒܗܘܪܘ ܠܟܠ ܬܡܪܙܝ ܡܐ ܢܝܢܐ. ܘܐܬܝ ܠܒܘܠܝ ܐܕܠܠܝܘ، ܟܠܐ ܡܝܪܬܝ ܕܝܢܐ، ܘܝܪܐ ܘܡܝܕܢ ܕܡܝܐ، ܠܩܢ ܝܘܢܐ ܟܡܫܬܝܢܐ، ܬܫܬܝ ܥܢܝܘ ܕܝ ܟܪܐ، ܒܬܪ ܚܕܘܕܐ ܟܪܘܗܛܝܢܐ، ܘܥܡ ܡܘܪܐ ܘܚܒܪܘܢܐ، ܠܩܐ ܩܘܘܢܐ ܟܨܝܕܝܢܐ. ܘܒܘ ܣܝܦܘ ܕ15، ܡܟܠܐ ܠܢ ܐܝ ܩܪܝܬܝܕܢ، ܘܐܙܢܘ ܠܒܣܘܪܝܢܘ، ܒܝܬ ܓܘܨܘ ܕܘ ܐܬܪܝܕܢ، ܘܥܡܝܢܐ ܘܐܓܝܕܢ، ܚܡܝܐ ܐܠܘ ܘܪܘܚܡܝܕܢ، ܡܣܠܡ ܠܗ ܠܢ ܠܘ ܡܠܟܐ، ܒܚܝܕܘ ܘܓܒܘܪܝܕܢ، ܕܠܘ ܛܪܐ ܠܗ ܢܘܫܘ ܕܡܩܛܠ ܡܐ ܢܝܢܐ ܡܘ ܥܡܝܕܢ، ܘܟܬܐܝܡ ܐܘܩܛܘܠ ܥܡܘ، ܐܬܝܢܐ ܠܝ ܩܪܝܬܝܕܢ، ܠܝ ܬܡܪܙܐ ܐܚܠܝܬܘ، ܕܒܒܐ ܩܡܘ ܝܝܕܢ، ܘܣܬܝܪܝܢܐ ܟܡܘ ܐܫܢܐ، ܢܝܚܘܝܐ ܒܒܘܬܝܕܢ، ܘܒܝ ܫܬܘ ܕܬܚܩܝܒܬ، ܕ16 ܟܘܕܥܝܢܐ، ܕܡܪܦܐ ܠܢ ܒܣܓܝܘܬܘ ܐܝ ܩܪܝܬܘ ܕܒܒܘ ܢܝܢܐ، ܘܙܢܘ، ܘܙܢܘ ܠܝ ܓܘܙܪܬܘ ܒܣܘܪܝܐ ܝܬܝܒܝܢܐ، ܘܗܘܠ ܠܘܥܕܘ، ܗܘܠ ܠܘܥܕܘ ܐܚܢܐ ܬܡܘ، ܘܠܐܘܪܝܬܝ ܡܛܝܢܐ. ܘܐܕܝܘܡ ܐܚܢܐ ܠܗܝܩܐ ܠܝ ܩܪܝܬܝܕܢ ܕܘܥܪܝܢܐ، ܬܝܡܝܢܐ ܐܫܗܪܝܕܢ، ܘܒܢܕܪܘܬܘ ܕܪܘܩܕܝܢܐ، ܘܩܘܠܐ ܕܕܗܘܠܐ ܘܙܪܢܐ، ܟܠ ܡܝܕܢ ܟܡܫܡܥܝܢܐ، ܥܠ ܚܘܒܘ، ܥܠ ܚܘܒܘ ܕܡܘܪ ܣܠܘܪܘ، ܘܝܢ ܕܐܬܠܘ ܐܝ ܡܝܢܐ، ܥܠ ܚܘܒܘ ܕܡܘܪ ܣܠܘܪܘ، ܘܐܢ ܕܐܬܠܘ ܐܡܝܢܐ. ܟܬܠܢ تلفون، ܕܘܡܝܢܐ ܒܘ تلفونܝܕܢ، ܚܙܝܢܐ ܡܢ ܟܝܬ ܥܡܝܢܐ. ألو؟ ܒܫܝܢܐ ܠܬܚܪܙܬܝܕܢ ܕܘܪܐ ܝܘܡܘܬܘ. ܫܠܘܡܐ ܥܠܝܟܘ. ܒܫܝܢܘ، ܡܬܝܩܢܘܢܘ ܚܠܬܘ ܚܢܝܐ ܥܡܝܢܐ ܠܐ ܬܝܘܟܐ؟ ܐܝ، ܚܠܬܘ ܚܢܝܐ، ܡܘܟܣܝ ܚܢܝܘ. ܒܫܝܢܘ. ܐܝ ܕܪܒܘ ܗܬ؟ ܬܘܕܝ. ܗܬ ܡܝ ܬܡܪܙܝ ܗܬ ܚܠܬܘ؟ ܡܘܟܣܝ ܚܢܐ ܬܡܪܙܝܢܘ، ܐܝ ܒܪ ܥܝܣܝܐ ܕܬܝܢܘ. ܒܫܝܢܘ. ܡܟ ܒܕ ܡܬܠܢ ܥܠ ܐܝ ܬܡܪܙܐ، ܡܫܟܠ ܩܪܝܬܘ ܗܘܐ ܬܡܪܙܐ؟ ܬܡܪܙܐ ܩܪܝܬܘ ܒܣܡܬܘܐ. ܘܡܙܘܢܘ ܢܦܝܩܝܢܐ ܡܝܢܐ، ܐܝܦܐ ܗܢܝ ܒܠܟܝ 60 ܫܢ̈ܐ ܢܦܝܩܘܢܐ ܡܝܢܐ. ܗܢܝ 60 ܫܢ̈ܐ؟ ܐܝ، ܟܝܒܐ 60 ܫܢ̈ܐ ܒܠܟܝ ܙܘܕ ܣܬܐ. ܟܘܬܝܘ ܠܒܘܠܟ؟ ܐܝ، ܐܠܗ ܟܘܬܝܘ ܠܒܘܠܝ. ܡܢܕܝ ܬܡܪܙܐ ܟܘܬܝܘ ܠܒܘܠܟ؟ ܐܢܝ ܚܘܕ ܡܕܡܘܢܘ. ܡܢܕܝ ܕܐ ܒܣܝܡܘ ܗܘܐ. ܟܬܘܐ ܣܘܐܠ ܥܙܐ ܐܝܒܐ ܘܟܪܡܐ ܘܕܘܪܝ ܘܝܢܐ ܘܐܝܢܐ ܩܠܝܐ والله، ܬܬܥܡܘܬܝܢ ܟܕ ܚܘܕ ܠܐ ܬܘܐ، ܩܕ ܗܢܕܢ ܟܬܘܐ. ܒܣ. ܐܢܝܫܐ ܡܢ ܣܝܡܝ ܗܘܐ ܒܩܪܝܬܘ؟ ܐܝܢܐ؟ ܐܢܝܫܐ ܡܢ ܣܝܡܝܬܘ ܗܘܐ ܒܩܪܝܬܘ؟ ܥܠܝܡܘܬܘ، ܡܢ ܣܝܡܝ ܗܘܐ؟ ܣܝܡܝ ܗܘܐ، ܙܢ ܗܘܐ، ܐܡܛܢ ܗܘܐ ܩܝܣܐ، ܘܢܩܠܝܐ ܡܝܡܐ ܓܘܒܘܢܐ ܒܕܘܠܐ، ܘܣܝܡܝ ܝܢܐ ܦܢܝܪܐ، ܕܚܝܛܝ ܗܘܐ ܝܢܐ ܐܓܘܠܐ، ܟܬܘܐ ܣܘܐܠ ܡܝܥܝ ܗܘܐ، ܛܘܪܘ ܗܘܐ، ܟܠ ܡܕܐ ܣܝܡܝ ܗܘܐ ܝܢܐ. ܗܘܟܐ. ܐܝ. ܕܒܠܟ ܡܕܐ ܚܪܘܝܐ ܕܒܥܕ ܕܡܬ ܠܐ ܬܡܪܙܝܐ؟ ܟܡ ܫܝܠܘܢܐ ܒܟܝܦ ܕܐ ܬܡܪܙܝܐ ܟܠܗ. ܘܕܐ ܢܥܝܡܐ ܕܚܘܢܝ ܘܬܢܝ ܟܢܐ ܒܩܡܫܠܘ. ܘܕܘ تلفزيون ܐܠܗܘ ܛܘܪܠܟܘ ܫܡܝܪܢ ܐܠܗܘ موفق ܚܘܝܕܐ. ܬܘܕܝ. ܗܝ ܡܢ ܐܥܕܘ ܟܝܘܬܘܢ ܗܡܫܚܘ ܟܘ ܡܫܓܘܠܘܢܘ. ܐܠܗܘ ܣܡܠܟ ܣܠܡܐ ܚܠܡܘܢܘ. ܬܘܕܝ. مدرسة ܣܘܪܝܝܬܐ ܟܘܡܪ ܡܫܓܠܡܘܢ مدرسة ܣܘܪܝܝܬܐ والله ܗܘܢܐ ܒܬܡܪܙܐ ܠܐ ܚܙܝܠܝ. ܬܡܪܙܐ ܡܝܢܐ ܩܕ ܐܘܢܘ ܚܙܝܠܝ ܬܡܪܙܐ ܐܝܢܐ ܩܐ ܠܐ ܬܘܐ. ܘܐܘ ܒܒܘ ܕܝܡܝ ܩܫܘ ܕܢܚܘ ܗܘܐ. ܐܘ ܒܒܘ ܕܝܡܝ ܗܘܐ ܩܫܘ ܕܢܚܘ. ܫܪܘܠܘ. ܘܩܫܘ ܬܡܪܙܐ ܘܩܗܘܐ ܩܫܘ ܕܢܚܘ. ܡܝܢܐ ܩܠܝܘ ܠܐ ܗܘܝ ܩܫܐ ܒܬܡܪܙܐ. ܡܫܢܐ ܠܗ ܒܣܘܪܝܢܐ ܘܟܡܝ ܒܘ ܦܪܡܢ ܗܝ ܠܘ ܝܘܝܢܘ. ܐܝܢܐ ܩܝܐ ܡܩܐ ܣܘܪܝܘܝܐ ܟܬܘ ܬܡܘ ܟܡܐ ܒܘܬܐ ܐܝܢܐ ܩܕ ܟܬܘ ܐܝܢܐ ܩܠܐ ܥܘܠܝ ܕܟܬܘ ܐܝܢܘ ܢܥܡܬܐ ܟܬܘ 20 ܒܘܬܐ 30 ܒܘܬܐ ܣܘܪܝܘܝܐ. ܐܝܢܐ ܩܕ ܗܘܝ ܘܗܢܐ ܚܓܘ ܒܪܒܪܝܐ ܚܕܘ تعقيبات. ܐܐ ܬܡܪܙܐ ناحيتي ܠܘ ܒܪܚܬ. ناحيتي ܦܫ ܐܫܬܐ ܫܒܥܐ ܒܘܬܐ. ܓܝܪ ܡܢܝ ܠܘ ܦܫ. ܐܘܟܝ. ܬܘܕܝ ܓܠܒܐ ܚܠܬܘ ܡܘܟܣܝܐ ܠܘ ܬܠܦܘܢܝܕܟ، ܦܨܚܝܢܐ ܓܠܒܐ ܠܟܬ. ܬܘܕܝ ܓܠܒܐ. ܫܝܠܘܢܐ ܒܟܝܦ ܕܢܘܫܢ ܕܟܘܥܝܠܝ ܒܩܡܫܠܘ ܢܥܝܡܐ ܕܚܘܢܘܢܝ ܓܘܪܝܐ ܘܥܝܣܐ ܘܡܠܟܐ ܘܬܚܘܬܝ ܘܟܠ ܨܒܪܝ ܘܗܢܟ ܘܟܠ ܚܘܣܬܐ. ܬܘܕܝ. ܘܕܒܥܬ ܡܫܠܡܝܢܝ ܘܡܕܐ ܕܒܥܬ ܕܡܠܐ. ܬܘܕܝ ܓܠܒܐ ܟܬܝܢܐ ܠܝܕܟ ܐܚܢܐ ܣܬܘ ܬܘܕܝ ܠܘ ܬܠܦܘܢܝܕܟ ܘܠܐ ܠܝܘ ܛܘܒܘ. ܟܡܝ ܬܡܪܙܐ ܟܡܐ ܡܢܘ ܗܘܝ ܒܝܗ. ܡܝܕܢ ܗܘܐ، ܘܓܢܘ ܒܣܚܩ ܗܘܐ، ܘܓܢܘ ܒܣܘܪܝܢܘ مقابل ܕܝܗܢ ܗܘܐ، ܘܐܙܚ ܒܨܪܢ ܗܘܐ، ܘܐܓܪܝܬܐ ܗܘܐ، ܘܕܠܒܐ ܩܨܪܐ ܗܘܐ، ܐܢܝ ܗܘܝܪ ܘܣܪܐ ܒܣܘܪܝܢܘ ܟܠܗ ܕܗܘܝܪ ܕܝܩܪܝ ܗܘ ܟܘܙܥܢܐ ܐܘܢܘ. ܬܘܕܝ ܓܠܒܐ. ܬܘܕܝ ܥܠ ܚܘܣܬܐ ܘܐܠܗܘ ܡܕܡܟܘ ܘܦܝܫܬܘ ܒܫܠܘܡܐ. ܬܘܕܝ ܓܠܒܐ ܚܠܬܘ ܡܘܟܣܝܐ. ܒܫܝܢܘ. ܟܬܠܢ ܡܩܒܠܘܢܘܬܐ ܥܡ ܚܒܪܘ ܕܢܚܘ؟ ܚܘܬ ܚܒܪܘ ܕܢܚܘ. ܫܡܘܢܝ ܡܟܘ ܣܦܪܘ، ܫܡܘܢܝ ܟܘܡܢܘ عايش ܒܬܡܪܙܐ، ܗܠ ܥܡܪܟ 12 ܫܢ̈ܐ. ܥܘܕܘ ܡܚܟܬ ܠܢ ܐܝ ܕܪܒܘ عايشܐ 12 ܫܢ̈ܐ ܒܬܡܪܙܐ، ܒܚܘܬ. ܥܝܫܘܢܘ ܐܝ ܕܪܒܘ ܚܘܕܐ ܟܟܟܐ ܕܝܩܪܝܬܘ ܟܘܠܗ. ܙܘܝܢܐ ܥܠ ܓܘܪܘܢܐ ܡܫܬܥܝ ܘܝܢܐ ܒܝܓܘ ܟܟܡܝܠܐ ܗܘܐ. ܘܙܘܝܢܐ ܠܘ ܟܪܡܐ، ܥܡ ܒܒܘܢܝܢܐ، ܐܝܡܝܢܐ، ܘܣܝܡܝ ܗܘܐ ܥܢܘܐ، ܐܦܫܘܬܐ. ܐܦܫܘܬܐ. ܘܕܝܒܣ، ܡܚܬܝ ܗܘܐ ܟܘܪܟܐ، ܣܝܡܝ ܗܘܐ ܕܝܒܣ، ܡܣܥܕܝ ܗܘܐ ܝܢܐ ܒܨܠ ܟܕ ܥܢܘܐ، ܡܡܛܝ ܗܘܐ ܝܢܐ ܩܡ ܐܝܕܝܗ. ܘܗܘܟܐ ܩܪܝܬܘ ܗܘܟܐ ܗܘܐ. ܥܘܕܘ ܗܬ، ܐܕܝܘܡ ܡܫܓܘܠܝܢܐ ܥܠ ܬܡܪܙܐ، ܗܘܟܐ ܐܝ ܕܪܒܘ ܪܓܫܠܟ ܡܢ ܐܝ ܕܪܒܘ ܡܐܬܪ ܠܗ ܥܠܟ؟ ܐܘ ܓܠܒܐ ܡܐܬܪ ܠܗ ܥܠܝ. ܡܐܬܪ ܠܗ ܥܠܟ. ܐܝ، طبيعي. ܡܟ ܒܥܕ ܕܡܬ ܠܐ ܬܡܪܙܝܐ. ܟܘܒܢ ܫܠܘܡܘ ܠܟܠܗ، ܠܡܫܝܚܘܝܐ ܕܬܡܪܙܐ ܟܠܗ. ܘܡܟ ܡܫܓܘܠܝܢܐ ܥܠ ܬܡܪܙܐ، ܘܟܡܫܟܪܢܟܘ ܕܐܕܝܘܡ ܓܠܒܐ ܦܨܝܬܘܢ ܚܙܝܠܝ ܘܚܣܝܝܕܢ، ܡܫܓܠܐ ܓܠܒܐ ܘܐܡܝ ܘܐܚܘܢܘܢܝ ܘܐܒܪܕ ܥܡܝ. ܗܢܝ ܕܢܦܝܩܝ ܟܠܗ ܒܐܘ ܪܦܘܪܛܐܙ. ܐܝ ܥܝܠܝܕܢ ܘܝܢܐ، ܒܣܝܛܘܢܐ ܓܠܒܐ، ܬܘܕܝ ܐܠܟܘ. ܘܓܠܒܐ ܒܣܝܡܐ ܗܘܐ، يعطيكن العافية، ܬܘܕܝ ܐܠܝܟܘ. ܬܘܕܝ ܚܬܐ ܫܡܘܢܝ، ܬܘܕܝ ܓܠܒܐ ܐܠܟ ܣܢܐ، ܚܘܪܫܡܝ ܪܦܩܘܬ. ܟܬܠܢ ܬܠܦܘܢ ܚܪܢܐ ܟܡܝܕܝܢܐ ܠܗ ܡܝܩܪܐ ܐܒܪܗܝܡ ܒܪܣܘܡ، ܒܫܝܢܐ ܠܝܬܐ ܚܪܣܬܝܕܢ ܕܪܐ ܝܘܡܬܐ. ܡܝܩܪܐ ܐܒܪܗܝܡ؟ ܥܠܝܟܘܢ، ܐܒܪܗܝܡ ܡܪܚܐ ܗܘ ܒܪܘ ܕܡܘܚܣܝ ܒܪܣܘܡܐ ܕܒܝܘܣܦ، ܟܐܡܪ ܐܬܟܘ. ܒܫܝܢܐ، أهلا وسهلا. ܚܠܘ ܐܒܪܗܝܡ، ܟܡܝܬ ܟܕܥܬ ܥܠ ܐܝܩܪܝܬܐ ܕܬܡܪܙܐ ܚܐ ܡܐ ܚܪܘܝܐ ܕܐܬܬ ܢܦܝܩܬ ܡܬܡܐ؟ ܒ75 ܢܦܩܢܘ ܡܝܢܐ، ܘܚܪܘܝܐ ܒܒܝ ܢܦܩ ܒܬܡܢܝܬ. ܗܘܟܐ. ܐܝ. ܡܐ ܟܒܥܕܡܬ ܥܠ ܬܡܪܙܐ ܕܦܐܫ ܢܩܘܨܐ؟ ܬܡܪܙܐ ܐܘܡܕ ܕܡܚܟܠܐ ܐܥܠܐ ܓܠܒܐ ܡܝܢܐ ܦܘܕܘܐ ܘܓܠܒܐ ܡܝܢܐ ܛܪܝܣܘܐ، ܗܡܐ ܐܝ ܣܘܪܝܘܝܐ ܬܐ ܠܝ ܠܐ ܚܪܬ ܒܘܚܣ ܒܠܟܐ ܠܐ ܟܕܥܢܐ ܛܘ ܣܘܪܝܘܝܐ ܡܫܓܢܘ. ܓܠܒܐ ܛܘܐ. ܡܘ ܐܣܬܘܕܝܘ ܡܝ ܣܘܪܝܘܝܐ ܠܕܥܝܐ ܡܫܓܘܠܝ. ܐܚܢܐ ܐܘ ܣܘܪܝܘܝܐ، ܐܢܐ ܥܝܡܝܕܢ ܗܘܕܠܘ ܢܦܩܝܐ ܒܝܢܐ ܟܘܪܡܢܓܝ ܠܕܥܝܐ ܡܫܓܘܠܝ ܒܣܘܪܝܘܝܐ، ܐܢܐ ܥܝܡܝܕܢ ܩܡܝܬܐ ܝܠܦܝܐ ܣܘܪܝܘܝܐ. ܗܬܐ ܟܝ ܒܕܘܡܢܐ ܩܡܝܬܐ. ܫܪܘܠܝܐ ܡܚܒܠܐ ܟܠܝܟܘܢ ܟܕܥܝܬܘ ܣܘܪܝܘܝܐ ܛܘ. ܫܦܝܪܘ ܗܘܟܐ ܟܘܡܫܓܘܠܝܢܐ ܗܪܟܐ ܘܗܪܟܐ. ܝܥܢܝ ܠܐ ܓܠܒܐ ܛܘ، ܒܣ ܟܘܡܕܒܪܝܢܐ ܪܘܚܢ. ܫܪܘܠܐ. ܥܠ ܬܡܪܙܐ ܟܬܠܝ ܟܡܐ ܩܛܝܢܘܬܐ، ܝܥܢܝ ܩܘܕܢܐ ܡܫܓܢܐ ܥܠ ܬܡܪܙܐ. ܗܬ ܡܩܐ ܟܒܥܬ ܩܝ، ܣܡܝܢܐ ܒܙܪ. ܐܝܢܐ ܩܠܐ ܕܡܘܪܥܘ ܕܘܡܢܐ ܝܪܝܟܬܐ ܓܠܒܐ. ܠܐ، ܡܘ ܡܪܥܘ ܠܡܬ ܡܪ ܡܝܦܘܬ ܚܕ ܬܪܬܝ ܩܛܝܢܘܬܐ ܛܘܐ ܟܕܘܐ. ܬܪܬܝ ܩܛܝܢܘܬܐ ܗܝܐ ܬܡܪܙܐ ܒܪܝ ܚܪܘܬܐ ܗܘܐ. ܡܥܪܘܢ 10 ܒܘܬܐ ܣܘܪܝܘܝܐ، ܐ ܩܡܘܝܐ ܕܣܠܝܡܢ، ܬܡܐ ܟܘܒܝܢܢ ܫܠܘܡܐ ܕܘ ܐܣܬܘܕܝܘ ܟܠܗ، ܘܕܒܝ ܐܒܪܕ ܥܡܘܢܝ ܙܐ ܒܡܪܚܐ ܟܠܗ ܬܡܐ ܟܘܒܝܢܢ ܫܠܘܡܐ، ܘܠܐ ܣܘܪܝܘܝܐ ܟܠܗ ܚܐܨܪܐ ܬܡܐ، ܘܠܐ ܣܘܪܝܘܝܐ ܕܝܪܥܘ ܟܠܗ ܟܘܒܝܢܢ ܫܠܘܡܐ. ܒܣ ܬܡܪܙܐ 10 ܒܘܬܐ ܐܥܪܘܢ ܡܫܕܪܐ ܠܐ ܡܕܠܘ ܢܘܫܐ ܡܫ ܒܘܒܐ ܕܡܚܬܝ ܐܝܕܘ ܐܥܠܐ ܥܒܝܪܝ ܠܗ. ܒܬܪ ܐܚܢܐ ܐܣܚܘܩܘܝܐ ܕܡܝܢܐ، ܡܐ ܒܣܚܩ 1750، ܘܩܡܘܝܐ ܕܢ ܕܢܚܘ ܥܒܠܐ ܠܬܡܪܙܐ. ܘܗܘܝܢܐ ܬܪܝ ܩܒܝܠܐ ܕܡܝܢܐ، ܡܝܐ ܐܡܝܟܘܟܝܐ، ܡܝܐ ܐܣܚܘܩܘܝܐ ܒܬܡܪܙܐ ܘܝܢܐ. ܒܬܪ ܗܢܘ ܕܐܥܕܘ ܕܟܬܝܘ ܐܝܒܐ ܘܩܡܘܝܬܐ ܫܝܚܟܘ ܡܪܐ ܚܐ ܝܬܘܡܐ ܕܘܓܠܐ ܠܬܘܐ ܝܬܘܡܐ ܙܠܡ ܫܝܚ ܗܘܐ، ܡܝܕܢ ܥܠ ܚܣܕܝ ܥܝܬܘ ܕܡܝܕܢ ܗܘܐ ܗܘܐ. ܗܘ ܕܡܘܦܩܐ ܡܡܝܕܢ ܝܘ. ܡܘܦܩܐ ܡܡܝܕܢ ܟܬܘܐ ܠܗ ܬܪܝ ܐܒܢܐ ܓܠܒܐ ܓܠܓܝܐ ܕܣܝܡܝ ܗܘܐ. ܩܡ ܩܫܘ ܙܝܬܘܢ ܩܪܐ ܠܗ ܒܝ ܥܝܬܘ ܐܘܡܪܐ ܠܗܘܢ ܒܪܟ ܥܠܝܟܘ ܐܕܝܘܡܐ، ܡܕܢܦܝܩܘܬܘ ܡܝ ܥܝܬܘ ܒܪܝ ܕܙܘܟܘ ܠܝ ܫܪܒܐ ܕܡܝܬܐ، ܡܘܕܘ ܠܐ ܣܝܦܘ ܩܝܪܐ ܘܡܚܠܩ ܠܗ ܒܝܢ ܐܝܠܢ ܘܠܬܡܪܙܐ. ܩܡ ܢܦܝܩܝ ܡܝ ܥܝܬܘ ܘܡܕܐ ܠܐ ܣܝܦܘ ܩܝܪܐ ܐܡܪܘ ܘܗ ܘܗ ܣܒܝ ܥܘܕܘ ܫܪܒܐ ܡܐ ܗܘܝ ܥܠܝܟܘ ܡܝ ܚܕܝܫ ܚܠܘ ܡܛܥܡ ܠܢ ܫܪܒܐ. ܡܕܐ ܠܐ ܣܝܦܘ ܩܝܪܐ ܡܚܠܩܢܐ ܒܝܢ ܬܡܪܙܐ ܘܠܡܝܕܢ، ܬܡܐ ܡܫܕܠܐ ܐܒܪܘ ܡܕܝܒܐ ܠܒܝ ܙܟܪܐ ܟܘܝܘ، ܠܘ ܛܘܐ ܐܕܝܘܡ ܠܘ ܓܪܒܝܘ ܕܝ ܩܪܝܬܘ ܟܘܝܘ، ܩܪܝܬܘ ܠܬܡܪܙܐ، ܐܙܐ ܗܘ ܐܒܪܘ ܐܬܢܐ ܒܝ ܙܟܪܐ ܡܒܠܐ ܣܝܦܘ ܩܝܪܐ ܠܒܝ ܙܟܪܐ ܦܐܫ ܡܘܚܕܪ ܒܝ ܙܟܪܐ. ܝܥܢܝ ܐܘ ܣܘܝܐ ܦܐܫ ܬܡܐ ܒܬܡܪܙܐ. ܦܐܫ 4 ܫܢ̈ܐ ܒܕܝܪܐ، ܘܡܕܝܪܐ ܐܝܕܝ ܐܣܘܪܐ ܬܡܪܙܐ ܢܩܠܝܘ ܒܬܪ ܡܘ ܦܪܡܢ ܗܫ ܟܬܘܐ ܙܘܚܬܘ، ܐܙܗܢ ܐܡܛܠܐ ܠܬܡܪܙܐ ܕܝ ܣܡܚܬܐ ܒܚܣܕܝ ܥܝܬܘ. ܐܝ ܥܝܬܘ ܬܡܪܙܐ ܐܒܘ ܣܠܘܪܘ، ܐܝ ܦܝܨܠܬܐ ܠܗ ܕܡܪܝ ܝܥܩܘܒ ܕܡܝܕܢ ܚܕܘ ܦܝܨܠܬܐ ܗܘܐ. ܒܡܝܕܢ ܙܐ ܗܘܝܐ ܒܚܣܕܝ ܥܝܬܘ، ܒܬܡܪܙܐ ܙܐ ܒܚܣܕܝ ܥܝܬܘ ܗܘܝܐ. ܝܥܢܝ ܐܢܘ ܫܢܨܝܕܐ ܕܐܝܡܐ ܕܗܘܝܐ ܒܚܣܕܝ ܥܝܬܘ. ܠܘ ܗܐ، ܕܘܟܬܐ ܥܠܘܝܐ ܙܠܡ ܟܬܘܐ ܠܗ ܗܢܘ، ܟܬܘܐ ܠܗ ܚܟܡ ܫܪܝܪܘ ܗܢܝ ܗܘܐ. ܡܝܩܪܐ ܐܒܪܗܝܡ، ܝܥܢܝ ܡܘ ܐܘ ܣܘܝܐ ܦܐܫ ܒܩܪܝܬܘ ܘܙܝܕ ܒܩܪܝܬܘ، ܡܕܐ ܚܢܢܐ ܕܒܥܬ ܕܡܬ ܠܝܢ ܐܘ ܙܒܢܘ ܟܡܐ ܠܟ ܓܠܒܐ ܡܘܚܐ. ܐܝ، ܠܘ ܡܘܕܝ ܠܟܘ ܡܢܘ ܗܘܠܢ ܙܒܢܘ ܟܡܐ ܩܛܢܝܘܬܐ ܟܡܐ ܬܪܬܝ ܩܛܢܝܘܬܐ ܠܘ ܟܣܝܢܘ ܠܪܘ ܠܟܕܘ ܥܢܘ ܬܪܬܝ ܩܛܢܝܘܬܐ ܠܒܝ ܡܚܟܝܢܘ ܬܡܝ ܒܝ ܥܠ ܬܡܪܙܐ. ܡܕܐ ܚܪܢܐ ܦܐܫ ܢܩܘܨܐ ܝܕܝܥܘ ܝܢ ܐܘ ܫܝܚ ܦܐܫ ܒܩܪܝܬܘ ܘܙܝܕ، ܡܕܐ ܚܪܢܐ؟ ܝܥܢܝ ܙܝܕܝ، ܐܘ ܡܕܐ ܕܩܡܘܝܕܢ ܡܚܟܠܐ، 60 ܒܘܬܐ ܣܘܪܘܝܐ ܟܬܘܐ ܒܐ، ܒܣ ܒܚܪܝܬܐ ܗܢܐ ܙܝܕܝ ܘܕܝܪܢ ܐܝܢܐ ܕܙܝܘ، ܗܡܐ ܒܘ ܦܪܡܢ، ܒܘ ܦܪܡܢ ܗܢ ܡܢ ܠܒܣܘܪܝܢܘ ܙܝܢ، ܗܢ ܡܢ ܠܐܚܘܐ ܙܝܢ، ܓܕܝ ܗܘܝܐ ܒܟܒܢܣ. ܡܕܘܡܢܚ، ܗܢ ܠܙܚ ܙܐ، ܗܢ ܗܫ ܬܡܪܙܝܐ ܟܝܬܘ ܒܙܚ، ܘܠܥܕܘܣܬܐ ܟܘ ܥܝܫܝ ܒܙܚ ܒܙܒܢܘ، ܩܫܘ ܨܘܡܐ ܬܡܪܙܝ ܒܙܚ، ܚܙܐ ܠܝ ܢܘܫ̈ܐ ܗܣܟܘܝܐ ܡܚܟܠܗ ܠܘ ܐܢܘ ܟܘ ܡܘܨܦܢܘ، ܐܘ ܩܫܘ ܕܐܙܚ ܗܘܐ ܟܬܒܐ ܒܗ ܡܚܐ ܕܐܙܚ ܒܚܬܘ ܡܘܚܐ ܠܗ ܒܟܝܦܘ، ܢܘܫ̈ܐ ܠܟ ܙܒܛܐ ܠܗ ܒܐܝܕܗ، ܬܡܪܙܝ ܗܘܐ ܩܫܘ ܨܘܒܐ. ܐܘ ܥܕܘ ܕܟܬܝܘ ܐܝܢ ܪܓܝܒܐ، ܢܣܡܐ ܐܝ ܣܛܝܦܘ، ܒܒܒܐ ܣܛܝܦܘ، ܟܘܝܘ ܥܕܘ ܚܝܘܬܘ، ܟܘܝܘ ܥܕܘ ܒܐܙܚ. ܓܒܢܐ ܒܢܝܕܐ ܡܥܡܪܐ، ܟܘ ܚܘܙܘܬܐ ܒܘ ܬܠܦܙܘܢ ܡܥܡܪܐ ܒܘܬܐ ܫܦܝܪܐ ܒܐܙܚ. ܐܘܟܝ. ܗܢܝ ܬܡܪܙܝܐ ܗܘܝܢܐ، ܝܥܢܝ، ܬܡܪܙܐ ܐܕܝܘܡ ܠܘ ܗܘܐ ܟܝܬܘ 700 ܒܘܬܐ ܬܡܪܙܝܐ ܣܘܪܝܘܝܐ ܒܒܪܝܬܘ. ܐܠܘ ܡܘܙܕܝ. ܚܘܠܘ ܟܬܠܘܟ ܚܢܟܐ ܡܝܕܐ ܐܘ ܚܕ ܕܟܘܬܠ ܒܘܠܘܟ ܕܣܝܡܝ ܒܬܡܪܙܐ ܕܟܘܬܠ ܒܘܠܝܟܘ. ܠܘ، ܠܘ ܟܘ ܒܬܠܝ، ܐܚܘܢܐ ܕܢܚܘ، ܠܘ ܟܘ ܒܬܠܝ ܙܒܢܐ ܕܡܫܓܢܘ ܥܠ ܬܡܪܙܐ ܟܡܐ ܕܚܢܟܐ، ܡ ܚܢܟܐ ܟܣܡܢܘ. ܝܐ ܚܢܟܐ ܬܡܪܙܐ ܒܠܘܥܐ ܡܘܠܬܘܐ. ܡܫܬܥܝ ܗܘܝܢܐ. ܐܝ. ܘܒܘ ܟܫܘ ܡܫܬܥܝ ܗܘܝܢܐ، ܗܬܐ ܗܘܐ ܚܢܟܐ ܕܝ ܗܢܐ ܝܠܗ، ܝܥܢܝ، ܐܘܢܘ، ܬܘܕܝ ܓܠܒܐ ܚܠܘ ܐܒܪܗܝܡ. ܒܕܐ ܠܝ ܒܒܢܝܐ ܕܒܘܬܐ ܗܘܣܬܐ ܕܒܘܬܐ ܗܘܝܢܘ ܕܝ ܕܘܟܬܘ ܟܠܗ، ܝܥܢܝ، ܠܘ ܬܡܪܙܐ ܬܢܐ. ܐܝ. ܐܘܟܝ. ܗܘܣܬܐ ܕܒܘܬܐ ܗܘܝܢܘ، ܕܩܛܘܪܐ ܘܕܫܝܥܘ ܘܟܠ ܡܝܕܐ، ܝܥܢܝ، ܣܡܝܢܘ. ܬܡܪܙܐ ܒܚܡ 70 ܢܦܩܢܘ ܡܢ ܬܡܪܙܐ. ܐܘܟܝ. ܬܘܕܝ ܓܠܒܐ ܠܘ ܬܠܦܘܢܝܕܘܟ. ܘܓܠܒܐ ܫܠܘܡܐ ܠܐ ܕܥܡܘܢܝܕܝ ܘܠܐ ܬܡܪܙܐ ܕܟܢܐ ܒܘ ܣܬܘܕܝܘ ܟܠܗ ܘܠܐ ܬܡܪܙܐ ܕܒܪܝܬܘ ܟܠܗ. ܘܫܠܘܡܐ ܠܐ ܣܚܘܩܘ ܕܝܪܥܘ ܟܠܗ، ܠܐ ܣܚܘܩܘ ܐܣܬܐ ܟܡܟܘ ܕܟܢܐ ܣܚܘܩܘ ܓܪܡܐ ܓܘ ܦܝܢܓܫ. ܫܡܐ ܕܐܘܪܩܘ ܫܟܦܬܐ، ܠܐ ܟܘ ܒܠܘܟ ܫܠܘܡܐ ܓܠܒܐ. ܬܘܕܝ. ܬܘܕܝ ܓܠܒܐ ܠܘ ܬܠܦܘܢܝܕܘܟ. ܝܩܪܘ ܓܐܟ ܓܘܪܓ، ܡܐ ܡܫܡܥܬ ܠܢ ܙܡܪܬܘ ܚܪܬܘ؟ ܐܡܢ ܩܘ ܫܟܦܬܟܘܢ ܐܩܐ ܚܪܬܘ. ܚܝܠܐ ܘܦܪܝܫܐ، ܦܬܚ ܠܘܟ ܡܘܝܐ ܘܥܪܝܡܘ، ܢܗܪܐ ܡܚܝܠܐ ܘܦܪܝܫܐ، ܡܠܟܝ ܢܦܘ ܩܝܡܢܐ، ܘܠܦܠܝܓܘܬܘܢ ܓܪܝܫܐ. ܟܡܠܟܝ ܢܦܘ ܩܝܡܢܐ، ܘܠܦܠܝܓܘܬܘܢ ܓܪܝܫܐ. ܒܫܪܪܐ ܠܓܡܝܫܪܪ، ܠܐܘܡܬܝ ܕܢ ܩܘܝܘܡܐ. ܒܫܪܪܐ ܠܓܡܝܫܪܪ، ܠܐܘܡܬܝ ܕܢ ܩܘܝܘܡܐ. ܠܐ ܕܥܪܝ ܐܢ ܢܗܪܢܟ، ܕܗܦܟܝ ܒܨܘܒܐ ܕܘ ܝܡܐ. ܠܐ ܕܥܪܝ ܐܢ ܢܗܪܢܟ، ܕܗܦܟܝ ܒܨܘܒܐ ܕܘ ܝܡܐ. ܠܓܕܥܪܝܢܐ ܟܡܝܕܥܝܬ، ܕܠܐ ܠܚܡܐ ܗܘܢܝܢܐ. ܠܓܕܥܪܝܢܐ ܟܡܝܕܥܝܬ، ܕܠܐ ܠܚܡܐ ܗܘܢܝܢܐ. ܙܒܢܐ ܕܪܓܫܐ ܛܗܡܝܐ، ܙܒܢܐ ܫܦܠܐ ܕܚܝܢܐ. ܙܒܢܐ ܕܪܓܫܐ ܛܗܡܝܐ، ܙܒܢܐ ܫܦܠܐ ܕܚܝܢܐ. ܙܒܢܐ ܩܫܝܐ ܡܢ ܣܡܠܐ، ܒܘ ܥܡܢܐ ܕܦܪܫܠܘܟ. ܙܒܢܐ ܩܫܝܐ ܡܢ ܣܡܠܐ، ܒܘ ܥܡܢܐ ܕܦܪܫܠܘܟ. ܘܚܝ̈ܐ ܫܦܠܐ ܒܪܐܠܘܟ، ܡܝ ܚܐܪܘܬܐ ܕܓܢܘܠܘܟ. ܘܚܝ̈ܐ ܫܦܠܐ ܒܪܐܠܘܟ، ܡܝ ܚܐܪܘܬܐ ܕܓܢܘܠܘܟ. ܘܚܝ̈ܐ ܫܦܠܐ ܒܪܐܠܘܟ، ܡܝ ܚܐܪܘܬܐ ܕܓܢܘܠܘܟ. ܘܚܝ̈ܐ ܫܦܠܐ. ܬܘܕܝ ܣܓܝ ܡܝܩܪܘ ܓܐܟ، ܬܘܕܝ ܕܝ ܙܡܪܬܬܐ ܣܬܐ. ܟܘܡܢܘ ܚܘܪܫܡܪ ܥܕܘ ܒܘܕܝܢܐ، ܡܫܝܠܢܐ ܠܝ ܚܠܬܘ ܚܣܢܘ، ܒܠܟܐ ܡܚܝܘ ܥܓܙܬܘ ܣܬܢܐ. ܚܠܬܘ ܚܣܢܘ، ܐܗ ܫܗܪܐ، ܡܢ ܫܗܪܐ ܗܘܝܐ ܠܟܘ ܒܩܪܝܬܘ ܒܬܡܪܙܐ؟ ܫܗܪܐ ܐܚܢܐ ܠܘ ܗܘܝܠܢ. ܙܢ ܗܘܐ ܠܡܪܝ ܓܒܪܝ. ܙܝܟ ܗܘܐ ܠܡܪܝ ܓܒܪܝ. ܐܝ. ܐܝ. ܬܡܐ ܣܝܡܝ ܗܘܐ ܫܗܪܘ، ܙܢ ܗܘܐ. ܟܠ ܫܗܪܬܘ ܢܩܠܐ ܣܝܡܝ. ܐܝ، ܪܚܩܬܘ ܗܘܐ ܡܢ ܡܪܝ ܓܒܪܝ، ܡܢ ܩܡ ܡܠܟܘܬܘ ܗܘܐ ܬܡܐ؟ ܐܫܘܪ ܡܠܟܝ ܗܘܐ ܝܢܐ، ܩܝܡܝ ܝܢܐ ܨܦܪܝܬܘ 10 ܡܛܝ ܝܢܐ ܒܪܝ ܡܦܠܓܐ ܕܝܘܡ. ܝܥܢܝ ܡܠܟܘܬ، ܘܢܩܠܐ ܓܗܠ ܗܘܐ ܝܢܐ ܡܠܟܝ ܗܘܐ ܚܘܕ ܝܗܢܘ. ܠܐ ܬܝܚܐ، ܠܐ ܬܘ ܦܪܘܒܠܡ ܡܠܟܐ. ܠܐ، ܬܘ ܬܥܒܘ. ܒܣ ܙܢ ܗܘܐ ܥܠܝܡܘ، ܬܘ ܥܠܝܡܐ ܟܠܗ، ܐܘ؟ ܙܢ ܗܘܐ ܟܠܢ ܙܢ ܗܘܐ. ܙܢ ܗܘܐ ܓܠܒܐ. ܒܣ ܠܘ ܩܪܝܬܘ ܠܘ ܡܪܦܝܢܐ ܠܐ ܙܢ ܗܘܐ، ܫܒܒ ܙܢ ܗܘܐ ܘܓܗܠܬ ܙܢ ܗܘܐ. ܫܪܘܠܐ. ܡܢ ܡܟܠܘܢܐ ܣܝܡܝܬܘ ܬܡܐ ܚܠܬܘ ܚܣܢܐ؟ ܡܟܠܘܢܐ ܝܕܝܥܐ؟ ܐܢܐ ܝܕܝܥܐ ܒܪܓܠ ܗܘܐ ܘܣܝܡܝ ܗܘܐ ܛܪܫܟܬ ܓܠܒܐ، ܒܓܢܬ ܙܚܦ ܗܘܐ ܝܢܐ. ܣܝܡܝ ܗܘܐ ܛܪܫܟܬ ܘܪܙܘ ܘܒܪܓܠ ܘܢܘܚܪܝܐ ܨܦܘܪ ܘܢܘܚܪܝܐ ܥܙܘ، ܐܝܢܐ ܣܘܡܘ ܝܠܗ ܡܘܒܝܘ ܝܠܗ ܒܚܪܕܝܕܐ ܣܘܐ ܢܘܚܪܝ ܗܘܐ، ܢܘܚܪܝܐ ܐܪܘܢܐ، ܢܘܚܪܝܐ ܓܠܒܐ ܣܘܐܠܬ. ܣܝܡܝ ܗܘܐ ܡܟܠܘܢܐ. ܒܨܪܐ ܡܚܬܝܐ ܕܣܬ ܐܪܒܥܘ ܬܢܟܐ ܬܥܠܝܢ ܘܪܘܚܐ ܘܚܪܒܐ. ܡܚܬܝܐ ܩܝܣܐ ܬܚܬ ܟܠ ܡܒܘܫܠ ܗܘܐ. ܚܠܬܘ ܡܩܐ ܟܬܘܐ ܠܟܘ ܥܘܢ̈ܐ ܕܡܝܢܐ ܐܣܪܝ ܬܡܐ، ܥܘܢ̈ܐ ܘܥܝܙ̈ܐ ܟܬܘܐ ܠܟܘ ܡܩܐ؟ ܐܚܢܐ ܟܬܘܐ ܠܢ ܩܕܪ 20 ܥܝܙ̈ܐ. 20 ܥܘܢ̈ܐ. ܘܚܡܫ ܥܘܢ̈ܐ ܓܠܒܐ ܝܠܗ. ܟܠ ܒܝܬܘ ܟܬܘܐ ܠܗ ܩܐ ܝܥܢܝ. ܚܡܫܐ ܘܐܫܬܘ ܟܬܘܐ ܠܢ ܬܪܝ ܬܘܪ̈ܘܣܐ ܐܚܢܐ. ܗܘܚܐ ܣܘܐ ܘܬܪܝ ܬܘܪ̈ܐ ܕܘܪܝ ܗܘܐ ܝܢܐ ܘܕܘܪܐ ܦܝܢܐ ܡܓܒܘܪ. ܝܥܢܝ ܡܝܩܡ ܥܬܝܪܘܬܐ ܙܢܓܢܐ ܡܚܡ ܟܡܐ ܥܘܢ̈ܐ ܟܡܐ ܥܝܙ̈ܐ ܟܬܘܐ. ܐܝ ܗܐ ܣܝܘܐ ܡܢ ܕܚܪܢܘ ܠܐ ܬܘܐ. ܘܣܡܝܐ ܟܪܡܝܙܢ ܐܦܐ ܘܕܘܪܝ ܗܘܐ ܝܢܐ ܘܡܬܠܝ. ܐܘܟܝ. ܟܬܠܢ ܬܠܦܘܢ ܥܕܘ، ܟܬܥܡܝܢܐ ܐܪܕܟܠܘ ܐܠܝܣ ܓܠܘ ܫܡܥܘܢ ܒܫܝܢܘ، ܪܝܬܐ ܚܪܣܬܝܕܢ ܕܘܪܐ ܝܘܡܘܬܘ. ܫܠܘܡܘ ܡܕܦܘܢܘ ܫܡܝܪܡ، ܫܠܘܡܘ ܠܟܠܝܟܘ. ܒܫܝܢܘ. ܒܫܝܢܘ. ܘܠܚܕܝܪ̈ܐ ܟܠܗ، ܘܠجماعة، خاصة ܠجماعة ܐܝܕܢ ܕܬܡܪܙܐ موجودين ܬܡܘ. ܦܟܘܬ ܡܘܟܐ ܒܥܕܡܬ ܥܠ ܬܡܪܙܐ، ܡܕܐ ܐܓܪܬܘ ܟܬܠܘܟ ܠܐ ܬܡܪܙܝܐ، ܠܐ ܥܡܘܪܐ ܕܬܡܪܙܐ. ܐܝ ܡܢ ܐܘܢܘ ܢܦܩܢܘ ܡܢ ܬܡܪܙܐ، ܝܥܢܝ ܢܥܝܡܘ ܘܝܢܘ ܓܠܒܐ، ܐܘܢܘ ܗܘܝܢܘ ܒܬܡܪܙܐ، ܘܒܬܪ ܢܦܩ ܠܗܘܢ ܒܬܡܪܙܐ، ܐܘܢܐ ܢܥܝܡܘ ܝܢܘ. ܡܬܡܐ ܡܚܙܢ، طبعا، ܐܚܢܐ ܬܡܪܙܐ ܐܬܝ ܠܢ غلبة ܙܒܢܘ، يعني، ܩܛܠܘ ܥܠܝ ܩܕܝܬܬܢ، ܚܘܕ ܩܪܝܘܬܐ ܕܛܘܪ ܥܒܕܝܢ ܟܠܝܗܝ. ܘܐܚܢܐ ܬܡܪܙܐ كمان ܗܘܝ عدة ܩܛܠܝ، ܒܣ ܐܘ ܩܛܠܘ ܪܒܬܘ ܓܒܝܢܐ ܡܕܐ ܕܫܡܢܘ، ܒܫܬܘ ܕ14 ܐܝܢܐ ܩܕ ܗܘܝ ܐܘ فرمان ܪܒܘ علينا. طبعا ܗܢܝ ܟܠ ܡܕܐ، ܐܒܘܗܝܬܢ، ܐܢ ܐܒܘܗܝܬܢ ܫܓܝܠܝ ܐܠܝܢܐ، ܘܗܢܝ ܟܠܗ ܦܝܫܝ ܚܘܕ أفلام، ܚܘܕ ܟܠܗ ܦܝܫܝ ܕܡܚܝܢܐ. ܗܢ ܐܘ ܡܕܢ ܗܢܝ ܠܘܟܬܘ ܥܝܢܐ ܠܗ، طبعا ܐܘ ܡܕܢܘܣܐ ܟܡܝܢܐ ܠܢ ܥܝܡܝܕܢ ܡܢ ܗܘܝ ܐܒܝܢܐ ܐܚܢܐ ܐܣܪܘܝܐ ܛܘܪ ܥܒܕܝܢ. طبعا ܐܣܗܕܢܝ ܗܢܝ ܡܕܐ ܟܣܝܡܘܬܘ، خاصة ܡܘ تلفزيون، TV ܡܕܐ ܟܣܝܡܘܬܘ، ܗܢܘ ܡܕܐ غلبة ܪܒܘܝܘ، ܗܢܘ ܐܚܢܐ ܟܡܝܢܐ ܒܘ عربي ܟܡܝ مراية ܪܒܬܘܝܘ، ܟܡܚܘܬܘ ܠܥܠܡܘ ܟܠܗ، خاصة ܥܡ ܐܣܗܕܐ ܟܡܘܬܘ، ܟܠܢ ܐܣܗܕܐ ܚܙܝ ܡܢ ܗܘܝ ܒܣܪܝܬܢ ܒܘ ܥܠܡܘ، وخاصة ܛܘܪ ܥܒܕܝܢ. ܐܘܢܘ ܢܥܝܡܘ، ܐܕܐ ܐܬܝ ܠܒܘܠܝ ܗܘܚܐ ܟܡܘ ܪܥܫܐ ܟܘܡܢܘ، ܟܘܒܥܢܘ كمان ܕܘܡܢܘ، ܬܪܝ ܬܠܬܐ ܒܘܬܝ، إذا ܕܘܒܬ ܠܝ وقت، دقيقة. طبعا ܐܘܢܘ ܢܥܝܡܘ ܢܦܩܢܘ ودائما ܟܡܕܟܪܢܘ ܬܡܪܙܐ. ܟܘܒܥܢܘ ܕܘܡܢܘ ܢܥܝܡܘ ܛܪܝܠܝ ܐܣܪܝ، ܘܗܠ ܐܘܥܕܘ ܠܘ ܕܥܪܢܘ، ܠܗܝܩܢܘ ܣܓܝ ܬܡܪܙܐ، ܕܢܘܫܩܢܘ ܐܪܥܘ ܘܥܦܪܘ، ܘܟܠ ܙܒܢܘ ܕܘܣܐ ܠܗܘܢܝ، ܟܡܕܟܪܢܘ ܢܥܡܘܬܝ ܐܝܒܟ. ܚܘܒܘ ܫܦܝܘ ܠܟ ܒܠܒܝ، ܘܥܝܢܝ ܟܡܕܡܥܘ ܐܥܠܟ. ܒܥܝܢܘ ܠܘ ܚܙܝܠܝ ܠܟ، ܘܒܠܒܝ ܠܥܘܠܡ ܐܥܡܟ. ܐܘܢܘ ܐܒܪܟ ܬܡܪܙܐ ܘܟܦܝܫܬ ܐܝܒܟ ܗܘܢܘ ܠܥܠܡܘ. ܘܬܘܕܝ ܠܟ ܘغلبة، غلبة. ܘܡܘ تلفزيون ܘܟܡܣܠܡܢܘ ܥܠ ܟܠ جماعة ܒܣܘܪܝܐ، ܘܟܝܬܘ غلبة ܐܕܐ ܟܘܬܢܘ ܠܐܝܕܐ ܕܚܠܬܝ ܚܣܢܘ، ܕܗܝܐ ܠܘܟܕܥܘ ܠܗ ܐܘܢܘ ܒܫܡܥܘܢܐ ܓܘܠܘ ܟܡܝܠܝ، ܟܘܬܢܘ ܠܐܝܕܐ، ܘܟܡܣܠܡܐ ܥܠ ܟܠ ܬܡܪܙܝܐ ܒܒܪܝܬܘ، ܟܝܬܘ غلبة ܢܘܫܐ ܐܚܢܐ ܠܘܟܕܥܝܢ ܚܕܘܕܐ، ܗܪܟܐ ܐܕܐ ܐܕܝܥܝܢܐ غلبة عائلات، يعني، عائلات غلبة ܐܕܝܥܘܢܘ ܐܕܐ ܫܡܝܐ ܐܕܐ من خلال ܕܘ تلفزيوناتܟܘ. ܘܗܢܘ غلبة ܡܕܐ ܫܦܝܪܘ ܘغلبة ܡܕܐ ܪܒܘ ܟܣܝܡܘܬܘ ܠܗ. ܬܘܕܝ غلبة. ܬܘܕܝ ܐܠܝܟܘ تلفزيون، ܡܘ تلفزيوناتܟܘ، ܘܠܐ ܦܠܘܚܐ ܟܥܘܕܝ ܥܡܝܟܘ. ܬܘܕܝ ܣܓܝ، ܟܘܡܢܘ ܬܒܝܕܘܟ ܡܛܝ ܘܐܚܢܐ ܣܝܢܐ ܐܘܢܝ ܫܝܕܢ ܗܢܘܝܘ، ܐܬܡܪܙܝܐ ܕܠܚܕܘܕܐ، ܕܡܫܝܠܝ ܥܠ ܚܕܘܕܐ، ܕܡܫܝܠܝ ܥܠ ܝܘܡܬܘ ܢܥܡܬܘ، ܕܡܫܝܠܢܐ ܟܠܢ ܥܠ ܚܕܘܕܐ. ܬܘܕܝ. ܬܘܕܝ ܥܘܕܬ. ܫܝܢܘ. ܚܘܪܕܢ ܚܘܟܬܠܢ ܡܩܒܠܘܢ ܘܬܘܚܪܬܘ ܒܣܘܪܝܐ، ܡܦܪܓܝܢܐ ܠܗ ܥܡ ܚܕܘܕܐ، ܒܬܪ ܕܥܪܝܢܐ ܢܩܚܬܘ ܕܪܟܐ ܦܚܘܕܘܢ. ܐܢܐ ܐܫܡܝ يوسف عبد الأحد سفر. ܐܙܝܢܘ ܠܬܡܪܙܐ ܒܫܬܘ 51. ܦܝܫܢܘ ܬܪܝ ܫܢ̈ܐ ܥܡ ܥܡܝ ܘܐܕܢܘ أحوال ܕܝܩܪܝܬܘ ܒܬܡܪܙܐ. ܒ51 ܐܙܢܘ ܦܝܫܝܢܐ ܬܪܝ ܫܢ̈ܐ. ܐܢܐ، طبعا، ܬܡܘ ܟܝܬ ܡܠܟܝܢ. يعني، ܟܕܡܐ ܕܝܩܪܝܬܘ كامل ܕܝܕܐ سابقا ܣܘܪܝܘܝܐ حصرا. ܐܬܝ ظروف سيئة علي، ܐܝ ܕܪܒܘ، يعني، هو تعدى، ܡܚܪܝ ܗܘܐ ܐܟܪܡܬܐ، ܐܟܠܝ ܗܘܐ ܡܠܬܐ، ܓܢܒܝ ܗܘܐ ܐܘ ܣܘܠܬܐ. ܚܙܠܗ ܚܛܝܘ ܥܣܐ ܫܝܚܝܘ. ܐܡܪܘܢܘ ܗܘܠܝ ܗܡܐ ܟܝܟܐ ܡܐ ܚܕܘܪܐ ܕܥܐ ܩܪܕܬܟܘ، ܐܘܢܘ ܟܡܚܡܝܢܢܟܘ. ܩܐܡ ܛܠܗ. ܐܫܡܗ الشيخ عبد الله، علي الشيخ عبد الله. ܗܘ ܢܐ ܒܟܠ عقار بحدود ܥܪܘܢ ܫܩܦܐ، ܕܐܕ ܡܚܡܐ يعني. ܘܒܚܕܘܕ ܙܝܢܘܪܚ ܫܩܦܐ، ܘܒܚܕܘܕ ܡܝܕܢ ܫܩܦܐ، ܘܒܚܕܘܕ ܙܢܪܚ ܫܩܦܐ، يعني. ܗܘܝܘ ܟܠ مربع ܡܕܝܕܐ، يعني، ܗܘ ܠܗ ܦܪܟܝܐ ܕܐܕ ܡܚܡܐ ܩܪܝܬܘ. ܗܢܘ طبعا ܗܘܝ ܠܗ عائلة، ܘܡܝ عائلة ܠعائلة ܗܘܝ 10 ܘ15 ܒܘܬܐ. ܐܝܢܐ ܩܠܐ ܕܗܘܝ سفربرلك، ܗܘܝ تعدى، ܝܥܢܝ ܐܘ ܥܡܝܕܢ ܕܟܬܘܐ ܒܬܡܪܙܐ ܟܠܗ ܡܗܙܡܐ ܐܙܗܢ ܒܣܘܪܝܢܘ. ܣܡܐ ܣܘܪ، طبعا ܠܘ ܒܣ ܬܡܪܙܐ، ܟܠ ܐܩܪܝܘܬܐ، ܟܡܐ ܕ10، 15 ܩܪܝܘܬܐ، ܡܚܡܝܠܢ ܪܘܚܝܢܐ، ܟܘܕ ܡܪܠܗ ܥܡ ܚܕܘܕܐ، ܐܚܢܐ ܘܐܣܪܝܢܘܐ ܘܡܕܗܘܐ، ܘܐܝܢܐ ܩܝܘ ܡܠܟܐ ܚܢܐ ܘܚܘܢܘ ܕܫܡܥܘܢܐ ܚܢܐ ܚܝܕܘ ܗܝ مسؤول ܗܘܐ. ܘܟܠ ܩܪܝܬܘ ܟܬܘܐ ܚܕ مسؤول ܥܠܗ، ܐܘܬܐ ܗܘܐ ܠܗ ܘܪܩܬܘ ܐܘ ܡܡܛܢ ܗܘܐ ܡܕܐ ܟܡܘܙܥܝ ܗܘܐ ܥܠܘ ܥܡܬܐ ܟܠܗ. ܗܘܠ ܕܚܠܨ ܐܝ ܗܢܘ ܕسفربرلك ܐܡܘ ܗܘܝ ܕܘܢܝܐ بخير ܟܘܕ ܟܡܝ. ܕܥܝܪܝ، ܒܬܪ ܩܛܝܪ ܚܕ ܡܝܚܠܝܠ ܐܘܢܒܫܝ، ܡܐ ܚܬܐ ܒܩܛܘܠܐ ܕܬܡܪܙܝܐ. ܡܗܙܡܠܢ ܐܬܢ ܡܘܩܕܐ ܩܪܝܬܘ، ܘܐܚܢܐ ܡܗܙܡܠܢ ܐܬܝܢܐ ܠܣܘܪܝܐ. ܒܘ ܕܪܒܘ ܡܚܠܐ ܥܡܝ ܡܘܫܐ حاكم ܗܘܐ ܝܥܢܝ. ܘܝܥܢܝ ܕܡܐ ܕܚܫܝܘ ܘمتكلم ܒܘ زمانܐ ܘܡܫܓܠ ܗܘܐ إنجليزي ܘمعلم ܘܟܠ ܡܕܐ. ܐܬܐ ܠܣܘܪܝܐ، ܥܡܝ ܠܘ ܩܕܪܝ ܡܚܠܨܝ ܠܗ، ܛܪܠܗ ܒܩܪܝܬܘ، ܐܬܢ ܐܘ عسكر ܙܒܛܗ، ܡܒܠܗ ܠܡܝܕܢ، ܩܛܠܗ، ܡܟܡܠܗ ܥܠܗ ܡܚܬܝ ܗܘܐ ܫܝܫܐ ܒܘ ܓܪܚܝܕܗ، ܗܘܠ ܩܛܠܗ. ܦܝܫܝܢܐ ܗܪܟܐ ܒܣܘܪܝܐ، ܐܬܝܢܐ ܡܕܐ 50 ܒܘܬܐ ܥܡ ܚܕܘܕܐ. ܡܝ ܬܡܪܙܐ. ܡܥܡܪܠܢ ܩܪܝܬܘ ܟܠ ܐܬܡܪܙܐ ܥܡ ܚܕܘܕܐ. ܕܘܡܢܘ ܚܕ عائلة ܬܣܬܐ. ܒܓܘܪܝ ܚܕܘ، ܒܥܝܣܐ ܚܢܐ، ܒܡܪܘܓܐ ܡܘܣܐ، ܡܟܝܣܐ ܦܪܘ، ܡܠܟܐ ܥܢܬܪ، ܒܥܝܣܐ ܥܢܬܪ، ܒܫܡܥܘܢܐ ܓܘܠܘ، ܗܢܝ عائلات ܡܥܡܪܠܢ ܩܪܝܬܘ ܪܘܚܝܢܐ، أيام ܕفرنسيين. ܗܘܠ ܕܗܘܝ عفو. ܕܗܘܝ عفو ܡܝ ܬܘܪܟܝܐ إنه ܗܢܝ ܕܡܗܙܡܠܢ مطلوبين ܐܢ ܫܡܘܢܐ ܠܢ على أساس ܬܡܪܙܝ ܩܛܠܗ ܚܪܒܘ. ܐܬܝ عفو ܕܥܝܪܝ. قسم ܡܝܢܢ ܕܥܝܪܝ ܘقسم ܠܙܝܢ. ܘقسم ܕܐܙܢ بالنسبة ܥܡܝ ܟܦܘܐ ܠܗ 10 ܒܘܬܐ، ܒܫܡܥܘܢܐ ܓܘܠܘ، ܘܒܨܘܡܐ ܪܡܘ، ܘܒܡܟܝܣܐ ܦܪܘ، ܘܒܫܡܥܘܢܐ ܓܘܠܘ، ܝܥܢܝ ܡܕܐ 15 ܒܘܬܐ ܘܚܕ. ܕܥܝܪܝ ܠܬܡܘ. ܕܝܣܐ ܗܘܝ ظلم ܘܐܟܘܪܡܫ طبعا تعدى علي ܘܡܢܢ ܗܘܐ. ܘالشباب ܠܘ ܥܝܫܝ ܥܡܝ، ܕܝܣܐ ܕܥܝܪܝ ܠܣܘܪܝܐ، ܐܘܢܘ ܦܝܫܢܘ ܒܣ 2 ܫܢ̈ܐ. ܐܬܝܢܐ ܒܬܪ ܐܬܢ ܥܡܝ ܣܬܝ ܗܪܟܐ. ܐܢܐ ܩܐ ܡܕ ܐܬܢ ܗܪܟܐ، قسم ܗܘܢ ܒܩܪܝܘܬܘ، قسم سافر ܠܐܘܪܘܦܐ، ܘقسم ܦܝܫܝ ܒܩܡܫܠܘ، حتى قسم ܟܝܬ ܒܝܪܘܬ. ܘܡܩܣܡܝ. ܐܢܐ ܐܪܥܘܬܐ ܕܝܕܢ ܙܪܥܝ ܗܘܝܢܢ طبعا. ܙܪܥܝ ܗܘܝܢܢ ܣܥܘܪ̈ܐ، ܘܙܪܥܝ ܗܘܝܢܢ ܛܠܘܚ̈ܐ، ܘܙܪܥܝ ܗܘܝܢܢ ܚܘܡܨ̈ܐ، ܘܟܬܘܐ ܠܢ ܟܪܡܐ ܥܢܒ̈ܐ، ܘܬܐܢ̈ܐ، ܠܘܙܝܐ ܡܢ ܟܡܝܠܐ ܒܣܘܪܝܘܝܐ والله ܠܐ ܟܘܕܢܐ. المهم ܟܬܘܐ ܡܝܕܘܢ̈ܐ ܓܠܒܐ ܙܪܥܝ ܗܘܝܢܐ. قسم ܡܝܢܗ ܐܬܝܢܐ ܡܢܫܦܝ ܗܘܝܢܢ، ܘܐܥܢܘܐ ܣܝܡܝ ܗܘܝܢܐ ܡܢܢ ܒܝܫܘܬܐ، ܘܣܝܡܝ ܗܘܝܢܐ ܕܝܒܣ. ܘܡܢܫܦܝ ܗܘܝܢܐ ܐܚܪ̈ܢܐ، ܗܢܘ ܘܡܪܒܝ ܗܘܝܢܐ ܣܘܠ أكثر ܡܝܕܐ. ܟܬܘܐ ܕܟܘܬܐ مغارات ܡܝ ܗܘܝܢܐ ܠܗ، ܟܘܕ مغارات ܗܢܘ ܒܘ ܩܝܬܘ ܡܚܬܝ ܗܘܝܢܐ ܐܘ ܣܘܠܢܐ، ܗܘ ܗܢܘ تحت جبال مغارات ܝܥܢܝ. ܡܝ ܗܘܐ ܬܡܘ ܫܡܗ ܡܝܢܐ ܗܘܚܐ بلغة عامية ܡܝ ܗܘܐ ܫܟܦܬܬ. ܐܡܠܟܝܢ، ܐܪܝܫܐ ܕܐܡܠܟܝܢ، ܣܦܪܘ ܐܡܝ ܗܘܝܠܗ. ܘܐܡܝ ܗܘܝܠܗ ܫܡܥܘܢܐ ܓܘܠܘ. ܘܐܡܝ ܗܘܝܠܗ ܐܡܠܟܝ ܪܒܐ طبعا. ܘܐܡܝ ܗܘܝܢܐ ܒܥܝܣܐ ܚܢܐ. ܘܒܓܘܪܝܐ ܚܕܘ. ܒܡܪܘܓܐ ܡܘܣܐ ܠܘ، ܡܪܘܓܐ ܡܘܣܐ. ܘܒܥܝܣܐ ܥܢܬܪ. ܐܢܐ ܐܪܥܘܬܐ ܕܝܕܢ ܐܝܢܐ ܟܕ ܐܙܢܘ ܠܬܘܪܟܝܐ، ܡܕ ܐܬܝ عفو ܐܚܢܐ ܟܠ ܚܕ ܐܙܡ ܥܠܝܐ ܐܪܥܝܕܗ ܡܣܬܥܠܡ ܠܗ. حتى ܐܬܝܢܐ ܡܛܝܠܢ ܐܩܘܫܢܐ ܕܣܢ ܬܢܝܓܡ ܡܢ ܢܨܝܒܢ. ܘܡܣܓܠܢ ܒܫܡܝܢܐ ܘܐܬܝܢܐ. ܐܘܥܕܘ ܬܡܘ ܟܡܝ متروكة. ܝܥܢܝ ܗܘܝ أملاك دولة. لكن ܡܢ ܟܝ ܬܡܘ ܗܝ ܟܘܚܐ ܠܗ، ܛܝܐ ܦܐܫ ܟܡܘ ܒܘܬܐ ܗܢ ܟܡܚܘܠܗ. قسم ܡܢܗ ܐܟܪܡܐ ܠܐ ܗܘܝ عليه، ܝܥܢܝ، شغله، ويمكن ܢܫܝܦܝ ܐܘܥܕܘ. ܐܫܩܕ ܐܙܝܘܐ ܘܚܫܝܘܐ ܒܪܝܕܝ. ܐܟܬܘ ܠܐ والله. ܠܘ ܗܓܐ ܐܡܪ والله ܗܡܐ يرثى له، ܠܝܬ ܡܝܕܝ. ܬܡܘ ܥܝܫܐ ܡܝܐ ܠܬܘܐ، كهرباء ܠܬܘܐ، ܒܘ زمان ܕܚܙܐ ܠܢ ܗܐ. ܡܝܐ ܒܒܝ ܟܬܘܐ ܒܝܪܐ، ܡܘ صخر أيام رومانيين، ܚܘܕ ܫܟܦܬܐ ܬܘܚܐ ܒܝܪܥܘ، ܚܘܕ ܕܘܥܕܘ قبو، ܘܡܡ ܡܝܐ ܕܘ ܡܬܪܘ، ܡܪܘܚܝ ܗܘܐ ܐܠܗ ܡܝܐ ܐܝܢܐ ܩܕ ܐܬܝ ܗܘܐ ܒܘ ܫܬܘ ܡܬܪܘ، ܐܬܝ ܗܘܐ ܡܘܠܢ ܗܘܐ ܐܓܘܒܢܝ. ܐܓܘܒܢܝ ܡܡܠܢ ܗܘܐ ܡܝܐ، ܣܘܚܪܝܐ ܦܝܡܗ، ܒܘ ܩܝܬܘ ܫܘܬܢ ܗܘܐ ܡܝܢܐ، ܐܠܗ ܘܠܘ ܫܘܐܠܬܗ. ܟܬܘܐ ܪܘܡܘ، ܟܡܝܢܐ ܠܗ ܪܘܡܘ، ܠܟܘܕܢܘ ܒܘ ܣܘܪܝܘ أكيد ܪܘܡܘ. ܗܘ كمان، أهل ܕܝܩܪܝܬܘ ܟܠܗ جماعي، ܣܡܗ ܐܘ ܪܘܡܘ، ܘܡܚܙܢ ܗܘܐ ܡܝܐ ܐܝܒܗ، ܠܘ ܣܘܐܠ ܒܣ. ܠܘ ܣܘܐܠ، ܩܡܘ ܠܝܬܘ. ܗܢܘ، طبعا ܠܘ ܡܟܦܐ ܗܘܐ الكامل، ܗܢܘ، ܐܝܢܐ ܩܕ خلص ܗܘܐ، ܐܫܢ̈ܐ ܕܠܘ ܐܬܐ ܗܘܐ ܡܬܪܘ غلبة، ܠܘ ܡܡܠܢ ܗܘܐ ܐܓܘܒܐ. لأنه ܦܝܫܝ ܗܘܐ ܢܘܩܘܨܘ ܠܘ ܡܟܦܢ ܗܘܐ. حتى ܙܢ ܗܘܐ ܫܩܠܝ ܗܘܐ ܡܝܐ ܒܙܘܙ̈ܐ يعني. طبعا ܠܘ ܟܠ ܩܪܝܬܘ، ܗܢܐ ܡܢܗ ܟܬܘܐ ܡܝܐ ܙܘܝܕܐ، ܐܚܢܢ ܟܬܘܐ 12 ܒܝܪ̈ܐ. يعني ܐܙܚ، ܐܝ ܩܡܝܐ ܬܡܐ ܗܘܐ. ܘܡܕܘ ܩܪܝܬܘ كامل ܡܫܝܚܘܝܐ ܝܢܐ، ܠܝܬܘܐ ܒܝܬܘܬܝܐ ܐܝܒܗ. ܒܝܢܘܬܝܢܐ مسافة 500 متر ܒܣ. يعني، ܐܝ، 500، يعني كيلومتر. ܐܚܢܢ ܐܝܢܐ ܩܕ ܗܘܝܐ شكاوي ܡܝܕܐ ܓܙܘܐ ܝܢܐ ܠܘ قراقول. ܗܢܘ قراقول تابع ܐܠܢ. ܐܝܢܐ ܩܕ ܡܘܪܐ ܗܘܐ ܙܕ ܓܙܢ ܗܘܐ ܠܒܣܘܪܝܢܘ مدير، ܡܝܘܐ مدير. ܐܝܢܐ ܗܪܟܐ ܟܡܝܢܐ ܠܗ مدير ناحية. ܠܘ قضاء قايمقامية ܙܢ ܗܘܐ ܠܐܙܚ. ܘܠܝ ولاية ܠܡܪܕܝܢ. ܘܢܥܝܡܐ مدرسة ܠܬܘܐ ܓܒܝܢܐ. ܟܬܘܐ مدرسة ܒܡܝܕܢ، يعني ܒ105 ܠܙܢ ܗܘܐ ܠܝ مدرسة. أميين كامل. ܐܡܐ محافظ ܝܢ ܥܠܝ ܠܘܓܝܕܢ ܘܙܘܢ ܗܘܐ ܠܝ ܥܕܬܝܕܢ، يعني صومه مستحيل، يومه ܒܛܠܘܢܗ صومه مستحيل بشر مخالف. ܥܡ ܚܕܘܕܐ ܡܨܢܬ ܠܢ ܥܠ ܐܝ ܡܩܒܠܘܢܘܬܐ ܚܪܝܬܐ ܣܬܕ ܟܬܝܘ ܡܬܪܘ ܕܣܘܪܝܐ. ܟܬܘܐ ܠܢ ܬܠܦܘܢܐ ܣܬܢܐ، ܡܬܝܩܢܘܢ ܬܠܦܘܢ ܣܘܪܝܐ، ܐܚܬܐ ܕܠܐ ܩܕܪܝ ܕܡܛܝܢܢ ܐܘ ܟܬܢܐ ܩܕ ܟܢܘܦ ܩܛܪܘ ܕܝܠܘܢ ܢܘܝܬ ܣܘܪܝܐ ܣܬܢܐ. ܡܪܟܐ ܟܡܩܕܡܝܢܐ ܐܫܠܘܡܝܕܢ ܠܐܢ ܠܬܡܝܘ ܒܚܒܝܬܘ ܥܡ ܚܕܘܕܐ ܟܡܦܪܓܝ، ܩܕܪܝܢܐ ܢܩܠܝܢܐ ܐܡ ܡܩܒܠܘܢܘܬܬܐ، ܚܙܝܢܐ ܢܩܐ ܚܪܝܬܘ ܒܠܟܐ ܩܕܪܝܢܐ بشكل ܚܠܝܢܘ ܩܕܪܝܢܐ ܢܩܠܝܢܐ ܪܢܝܬܐ ܣܬܢܐ ܠܓܘ ܕܝ ܬܚܪܙܬܘ. ܟܘܡܢ ܘܩܘܠܬܐ ܣܝܡܬܝ يعني. ܐܘ ܚܝܘ. ܚܠܬܘ ܚܣܢܘ ܡܕܐ ܚܪܘܝܐ ܕܒܥܕ ܕܡܬ ܠܢ. ܐܫܠܘܡܝ ܕܚܝܠܐ ܡܕܐ ܚܪܘܝܐ ܠܐ ܬܡܪܙܝܐ ܟܒܥܕ ܕܡܬ. ܟܘܒܘܢ ܫܠܘܡܝ ܠܚܣܝܐ ܟܠܗ. ܐܝ. ܘܠܐ ܩܫܐ ܘܠܐ ܚܣܝܐ ܘܠܐ ܡܫܝܚܘܝܐ ܕܒܪܝܬܘ ܟܠܗ. ܟܘܒܢ ܫܠܘܡܝ ܘܟܘܒܘܢ ܐܠܚܘܙ ܫܠܘܡܝ. وأهلا وسهلا، ܗܘܟܘ ܠܢ ܐܝ ܦܪܨܬܐ. ܘܬܘܕܝ ܐܒܟܘ، ܟܘܣܝܡܘܬܘ ܡܕܐ ܛܘܢܘ، ܘܓܠܒܐ ܒܣܝܡܘ. ܘܫܠܘܡܝ ܟܘܒܘܢܘ ܐܝܡܘ ܕܫܡܘܢܝ، ܡܢ ܛܥܢ ܫܡܐ. ܫܠܘܡܐ ܠܦܪܨܘܦܐ ܕܟܠܗ ܕܟܕܥܬ، ܚܠܝ ܣܘܪܝܐ ܟܠܗ ܟܘܒܢ ܫܠܘܡܝ. ܒܫܝܢܐ، ܬܘܕܝ ܙܝܢܘ، ܘܫܡܐ ܕܝܡܟ ܡܢ ܫܡܘܢܝ. ܒܫܝܢܐ، ܬܘܕܝ ܓܠܒܐ ܚܠܬܘ ܚܣܢܘ ܐܟܬܪ ܡܫܬܪܟ ܠܟ ܒܐܝ ܬܚܪܙܬܬܐ. ܟܠܗ ܟܢܐ ܒܗܘܠܢܕܐ ܟܘܒܢ ܫܠܘܡܝ، ܘܚܘܢܝ ܠܚܕܘ ܟܪܝ ܒܐܠܡܢܝܐ ܟܘܒܢ ܫܠܘܡܝ، ܘܚܘܣܝ ܦܪܝܕܐ، ܟܠܗ ܟܘܒܢ ܫܠܘܡܝ، ܘܢܥܝܡܐ ܕܚܘܣܝ ܟܢܐ ܒܪܟܝܩܐ. ܡܬܘ ܠܟܠ. ܒܫܝܢܐ، ܬܘܕܝ ܓܠܒܐ. ܫܠܘܡܝ ܠܡܫܝܚܘܝܐ ܟܠܗ. ܐܘܟܝ. ܐܚܢܢ ܣܬܟ ܡܝܢܐ ܬܘܕܝ ܓܠܒܐ ܡܫܬܘܬܦܟܘܢ ܐܝ ܬܚܪܙܬܬܐ، ܐܘܣܝܘ ܡܠܦܘܢܘ ܚܣܢܝܢܘ، ܬܘܕܝ ܚܠܬܘ ܚܣܢܘ، ܘܥܢܝ ܙܡܢܘܣܐ ܬܘܕܝܘܬܐ ܘܙܡܘܪܝܕܐ، ܘܬܘܕܝ ܠܘ ܥܡܝܕܢ ܕܟܬܘܐ ܝܬܝ، ܘܗܪܟܐ ܟܡܘܢܘ، ܐܢܐ ܩܐ ܟܒܚܘܢ ܡܢܬܘܢ ܩܘܫܟܦܐ ܠܪܘܚܝܟܘܢ ܕܒܥܝܬܘ. ܕܟܘܣܐ ܡܫܚܠܦܐ ܕܐܬܝܬܘ. ܬܘܕܝ ܓܠܒܐ، ܚܘܪܘ ܕܢܚܐ. ܡܫܪܘܪܘ، ܟܘܡܢܘ ܡܦܬ ܠܢ ܫܗܪܘ ܬܚܪܙܬܘ ܒܣܡܬܘ ܥܡ ܚܕܘܕܐ، ܐܕܝܘܡ ܡܡܚܐ ܠܢ ܬܪܝ ܩܪܝܘܬܘ ܘܠܘ ܪܚܘܩܐ ܡܢ ܚܕܘܕܐ، ܒܣ ܗܢܝ ܐܘ ܚܠܩܘ ܘܩܕܪ ܕܘ ܥܡܝܕܢ ܩܕܪܝܢܐ ܕܡܩܪܒܝܢܢ ܠܚܕܘܕܐ ܡܦܪܓܘܢܐ ܡܝܩܪܐ، ܒܫܪܘܪܘ ܡܕܐ ܡܦܨܚܘܢܘ ܐܘ ܢܘܚܬ ܟܘܡܢܘ ܐܫܡܘ ܟܘܕܥܢܐ ܥܠ ܐܘ ܠܫܢܘ ܣܘܪܝܘܝܘ، ܫܡܥܢܘ ܥܠ ܡܠܚܣܘ، ܒܣ ܠܐ ܫܡܥܢܐ ܟܕ ܠܫܢܘ. ܐܕܝܘܡ ܐܝܢܐ ܩܕ ܫܡܥܢܐ ܟܕ ܒܪܝܬܘ ܗܘܝܘ ܕܝܕܝ، ܘܟܡܢ ܗܘܝܘ ܕܟܠ ܚܘܣܬܢ̈ܐ. ܝܥܢܝ ܟܝܒܢ ܒܘܢܘ ܩܘܣܡ ܝܘܬܪܝܢܐ، مستفيدين، ܐܟ ܕܝܢܐ ܩܕ ܟܡܝ ܡܡܐ ܝܠܗ ܫܘܩܘ، ܐܘ ܡܐ ܝܠܗ ܚܬܐ ܕܢܦܝܩܝ ܟܠܗ، ܟܘܡܢܘ ܗܢܝ ܝܢܐ ܕܟܡܙܢܓܢܝ ܠܢ، ܕܟܕܘܒܠ ܠܢ ܐܝ ܬܫܥܝܬܝܕܢ، ܕܝ ܥܬܝܕܘܬܝܕܢ ܣܬܢܐ، ܠܐ ܬܝܘ ܒܣ ܐܘܪܢܝܝܕܢ ܐܘ إنه ܒܣ ܡܚܟܝܢܐ ܥܠ ܩܪܝܘܬܐ، ܟܕ ܟܬܢܐ ܩܪܝܘܬܐ. ܐܚܢܢ ܡܚܟܝܢܐ ܥܠ قدر، ܥܠ ܚܠܩܘ ܕܥܡܘ ܕܥܝܫ ܠܗ، ܕܗܘܐ ܠܗ ܝܘ ܗܪܓܘ درس، ܒܣ ܕܝܘܠܦ ܡܝܢܐ درس ܝܢܐ ܕܠܐ ܛܘܥܐ ܐܘ ܡܝܕܢܐ، ܐܘ ܥܡܘ ܕܠܐ ܛܘܥܐ، ܠܘ ܟܡܝܢܐ ܕܠܐ ܛܘܥܐ ܡܘܝܐ ܟܝܢ ܒܠܒܗ. ܒܣ ܐܝܢܐ ܩܕ ܠܐ ܛܘܥܐ ܬܫܥܝܬܝܕܗ ܟܠ ܚܕ ܡܝܢܢ ܕܘܡܪ ܠܗ ܠܘ ܗܘܐ ܒܪܝܕܗ ܠܝ ܒܪܬܝܕܗ، ܟܘܡܢ ܐܝܢܐ ܩܝܘ ܗܘܝܢܐ ܥܡܘ ܕܩܘܕܪܝܢܐ ܚܘܠܩܝܢܐ ܐܢܐ ܩܐ ܐܕܘܪܐ ܕܓܕܘܬܢ، ܘغير ܡܐ ܐܘܣܐ ܒܪܝܕܢ ܗܢܐ ܝܘܡܐ ܕܟܘܬܐ ܡܝܢܢ، ܟܕ ܟܡܝܢܐ ܩܘܢܐ ܩܐ ܐܘܣܐ ܒܪܝܕܢ، ܩܕ ܡܝܢܐ ܟܠ ܡܕܐ ܠܝ ܥܠܝܡܘܬܘ، ܥܡ ܫܡܥܘ ܩܝܬܘ، ܘܟܡܝܢܐ ܐܢܐ ܩܐ ܥܡ ܚܕܘܕܐ ܡܓܪܒܝܢܐ، ܟܘܡܢܘ ܚܘܪܘ ܫܡܝܪܡ، ܟܘܡܢܘ ܡܟܒܠܐ ܕܒܬܪܝ ܣܝܢܐ ܦܩܘܕ. ܡܬܝܩܢܘ ܡܪܦܘܢܐ ܚܣܢܝ ܟܪܝܘܟ ܒܕܡܬ ܡܕܐ؟ ܘܒܕ ܟܘܡܢܘ ܕܘܡܪܢܘ ܠܗ ܐܘ ܟܝܘ مكتب ܙܒܢܘܝܘ ܕܩܛܝܠܐ ܠܢ ܐܝ ܦܠܝܓܘܬܘ ܗܘܐ. ܡܩܕ ܦܠܝܓܝܢܐ ܗܘܝܢܐ نحيلة، ܗܘܝܠܗ ضعيفة ܙܢ. ܓܕܘܥܪܢܘ ܥܠ ܐܘ مسألة ܕܝ ܠܫܢܘ، ܡܩܕ ܓܪܚܡܢܘ ܐܘ ܠܫܢܘ، ܡܩܕ ܓܪܚܡܝܢܐ ܐܘ ܠܫܢܘ، ܟܘܒܥ ܠܐ ܛܘܥܝܢܐ ܡܪܚܡܝܢܐ ܐܘ ܠܫܢܘ، ܠܐܢ ܚܘܢܝܕܢ ܕܓܡܝܩܪܝ ܐܘ ܠܫܢܘ ܓܪܚܡܝ ܠܗ، ܟܝܬ ܩܪܝܘܬܐ ܒܢ ܐܠܦܝܘ، ܨܕܬ، ܦܝܪܘܙܐ، ܐܕܘܟܘܬܢܟ، ܠܐ ܓܡܒܕܠܝ ܐܝ ܣܘܪܝܘܬܘ ܒܝ ܒܪܝܬܘ ܟܘܠܗ، ܘܠܐ ܟܘܕܥܝ ܠܫܢܘ. ܗܩܐ ܓܪܚܡܝ ܠܫܢܘ، ܟܝܒܢ ܣܡܝܢܐ fund ܠܘ ܠܫܢܘ، ܘܡܘܠܦܝܢܐ ܬܡܘ، ܘܡܪܚܡܝܢܐ ܠܗ. ܬܘܕܝ ܓܠܒܐ ܠܟܠܝܟܘܢ ܡܫܬܘܬܦܟܘܢ ܠܝ ܬܚܪܙܬܝܕܢ، ܝܠܦܝܢܐ ܥܠ ܠܫܢܘ، ܠܘ ܥܠ ܠܫܢܘ، ܥܠ ܠܥܙܘ ܕܘ ܠܫܢܘ ܝܕܢ، ܠܐ ܬܝܘ ܠܫܢܘ ܦܪܝܫܘ ܡܠܚܣܘ، ܘܠܥܙܘ ܕܘ ܠܫܢܘ ܣܘܪܝܘܝܘ، ܕܦܐܫ ܒܠܚܘܕ ܚܡܫܘ ܦܪ̈ܨܘܦܐ ܕܟܡܫܓܠܝ ܠܗ ܥܕܘ. ܝܥܢܝ ܗܪܟܐ ܐܕܥܝܢܐ ܠܗ ܥܡ مكتب ܙܒܢܘ ܕܝ ܩܪܝܬܘ، ܥܝܢܝ ܙܒܢܘ ܣܬܢܐ ܥܠ ܬܡܪܙܐ، ܟܒܥܘܢ ܕܡܘܕܥܢܟܘܢ ܒܬܪ 15 ܝܘܡܐ، ܝܥܢܝ 17 ܒܝܪܚܘ ܕ5، ܓܕܘܝܘ ܥܠ ܐܝ ܡܕܝܢܬܐ ܕܢܨܝܒܢ ܐܝ ܬܚܪܙܬܝܕܢ. 31 ܒܝܪܚܘ ܕ5، ܓܕܘܝܘ ܐܝ ܩܪܝܬܘ ܕܘ ܣܕܪܝ، ܗܕ ܠܓܢ ܐܝ ܩܪܝܬܘ ܕܘ ܣܕܪܝ، ܐܚܢܢ ܓܕܙܢܘ ܠܐܠܡܢܝܐ ܠܝ ܡܕܝܢܬܘ ܕܓܘܬܪܣܠܘ. ܒܬܪ 14 ܒܝܪܚܘ ܕ6 ܓܕܘܝܘ ܐܝ ܡܕܝܢܬܘ ܕܐܘܪܗܘܝ ܙܒܘܬܘ ܕܝ ܬܚܪܙܬܝܕܢ. ܘܒܬܪ ܡܢܗ 28 ܒܝܪܚܘ ܕ6 ܓܕܘܝܘ ܟܥܒܝܐ ܓܕܪܫܝܢܐ ܐܥܠܐ، ܗܝ ܣܬܐ ܕܟܬܝܘ ܚܕܘ ܡܩܪܝܘܬܘ ܕܕܝܪܒܟܪ، ܕܐܘܡܝܕ. ܟܡܬܝܩܢܘܢ ܗܝ ܣܬܢܐ ܟܕ ܡܠܚܣܘ ܚܕܘܪ ܕܐܘܡܝܕ ܝܘ. ܗܘܢܐ ܩܐ ܚܪܬܐ ܕܚܙܝܢܐ ܠܚܕܘܕܐ، ܟܡܝܢܟܘܢ ܦܘܫܘ ܒܫܠܘܡܘ ܘܟܬܪܝܢܐ ܠܟܘܢ ܥܡ ܐܝ ܙܡܪܬܘ ܚܪܝܬܘ ܕܘ ܙܡܘܪܝܕܢ. ܕܕܠܐ ܠܝܘ ܓܐܟ ܓܘܪܓ. ܦܩܘܕܘܢ ܡܝܩܪܐ ܓܐܟ. ܬܘܕܝ ܡܠܦܘܢܐ، ܬܘܕܝ ܓܠܒܐ. ܐܟ ܢܘܗܪܟ ܠܝܬܘ ܒܢܘܬܘ ܘܡܪܬ ܕܫܦܪܦܘܬܘ، ܐܠܟ ܗܘܢ ܐܘܪܕܝ ܘܓܢܝ ܘܙܡܝܪܘܬܘ. ܐܟ ܢܘܗܪܟ ܠܝܬܘ ܒܢܘܬܘ ܘܡܪܬ ܕܫܦܪܦܘܬܘ، ܐܠܟ ܗܘܢ ܐܘܪܕܝ ܘܓܢܝ ܘܙܡܝܪܘܬܘ. ܐܠܟ ܗܘܢ، ܐܠܟ ܗܘܢ، ܘܪܕܝ ܘܓܢܝ ܘܙܡܝܪܘܬܘ، ܘܪܕܝ ܘܓܢܝ ܘܙܡܝܪܘܬܘ. ܠܚܘܒܟ ܙܡܪܝ ܐܛܝܪܝ ܘܣܦܪܝ ܘܐܝܠܘܢܝ، ܥܝܢܘܬܟ ܕܗܒܘ ܒܦܪܣܝ ܚܘܒܘ ܘܪܝܚܘܢܝ. ܠܚܘܒܟ ܙܡܪܝ ܐܛܝܪܝ ܘܣܦܪܝ ܘܐܝܠܘܢܝ، ܥܝܢܘ ܥܝܢܘܬܟ ܕܗܒܘ ܒܦܪܣܐ ܚܘܒܐ ܘܪܝܚܘܢܐ. ܐܠܟ ܗܘܢ، ܐܠܟ ܗܘܢ، ܘܪܕܐ ܘܓܢܝ ܘܙܡܝܪܬܐ، ܘܪܕܐ ܘܓܢܝ ܘܙܡܝܪܬܐ. ܗܘܬ ܐܠܝ ܐܘܚܠܝܬܘ، ܪܘܚܢܘ ܚܠܝܘ ܒܒܪܝܬܘ، ܫܡܥ ܠܘ ܠܒܘ ܕܟܘ ܩܘܪܐ ܕܠܘ ܡܢܟ ܠܝܬܘ ܦܨܚܘ. ܗܘܬ ܐܠܝ ܐܘܚܠܝܬܘ، ܪܘܚܢܘ ܚܠܝܘ ܒܒܪܝܬܘ، ܫܡܥ ܠܘ ܠܒܘ ܕܟܘ ܩܘܪܐ ܕܠܘ ܡܢܟ ܠܝܬܘ ܦܨܚܘ. ܐܠܟ ܗܘܢ، ܐܠܟ ܗܘܢ، ܘܪܕܐ ܘܓܢܝ ܘܙܡܝܪܬܐ، ܘܪܕܐ ܘܓܢܝ ܘܙܡܝܪܬܐ. ܚܘܒܟ ܗܘܝ ܡܬܘܡܘܝܘ، ܒܬܪܟ ܠܬܠܝ ܗܕܘܝܘ، ܒܫܦܪܘ ܕܠܒܟ ܒܣܝܡܘ، ܟܦܝܫܘ ܐܝ ܚܘܒܘ ܪܒܬܘ. ܚܘܒܟ ܗܘܝ ܡܬܘܡܘܝܘ، ܒܬܪܟ ܠܬܠܝ ܗܕܘܝܘ، ܒܫܦܪܘ ܕܠܒܟ ܒܣܝܡܘ، ܟܦܝܫܘ ܐܝ ܚܘܒܘ ܪܒܬܘ. ܐܠܟ ܗܘܢ، ܐܠܟ ܗܘܢ، ܘܪܕܐ ܘܓܢܝ ܘܙܡܝܪܬܐ، ܘܪܕܐ ܘܓܢܝ ܘܙܡܝܪܬܐ.